ܐܕܝܘܡ ܐܚܪܢܐ ܝܘܡܐ ܕܚܡܫܒܫܒܐ، ܣܥܬ 7 ܒܪܡܫܐ ܓܘ San Jose, California. ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ، ܓܘ ܟܠ ܕܐܗܐ ܒܪܝܬܐ ܩܕ ܐܠܗܐ ܡܘܓܪ ܟܬܢܝ ܫܡܫܐ ܡܙܪܘܩܐ ܝܠܗ ܥܠܘܗ، ܡܢ ܐܘܣܬܪܠܝܐ ܗܠ ܐܡܪܝܟܐ، ܡܢ ܝܘܪܘܦ، ܡܢ ܐܪܡܝܢܝܐ، ܡܢ ܐܬܪ̈ܘܬܐ ܕܐܒܗ̈ܬܢ، Middle East، ܐܚܪܢܐ ܟܠ ܚܕ ܕܘܟܬܐ. ܐܕܝܘܡ ܝܘܡܐ ܐܚܢܢ ܗܘ ܝܘܣܘܪܢ ܡܫܟܘܚܐ ܝܘܚ، ܘܗܘ ܝܘܣܘܪܢ ܡܩܘܘܝܐ ܝܘܚ ܓܘ ܟܠ ܐܘܡܬܐ. ܐܕܝܘܡ ܐܢܐ ܐܬܝܐ ܝܘܢ ܥܡܘܟܘܢ ܝܘܢ ܡܢ ܕܐܗܐ ܒܪܬܐ ܕܐܘܡܬܢ، ܡܝܘܩܪܬܐ ܡܪܝܡ، ܩܕ ܐܕܝܘܡ ܝܠܗ ܐܪܚܐ ܕܝܝ ܓܘ ܕܐܗܐ ܚܘܪܙܐ، ܘܒܬ ܝܗܒܚ ܡܘܝܕܠܐ ܩܕ ܚܕܟܡܐ ܡܠܘܐܢ̈ܐ ܩܕ ܥܠܗ ܗܓܚ ܗܡܙܡܚ، ܘܚܕ ܦܣܣܐ ܝܗܒܢ ܩܕ ܫܠܡܐ ܕܝܪܬ ܩܐ ܒܢܝ̈ ܐܘܡܬܢ. ܒܣܝܡܐ ܪܒܐ ܢܝܢܘܣ. ܒܢܝ̈ ܐܘܡܬܝ ܡܘܚܒ̈ܐ، ܐܢܐ ܙܐ ܚܕ ܒܣܡܐ ܕܓܢܝ ܒܕܪܝܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܐܝܟܐ ܕܝܬܘܢ ܒܚܝܐ، ܘܪܒܐ ܒܚܕܝܐ ܚܕܐ ܓܗܐ ܐܚܪܬܐ ܒܐܘܪܚܐ ܕܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܒܚܕ ܚܘܪܙܐ ܚܝܐ، ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ ܘܦܪܣܚ ܓܘ ܒܬܘ̈ܬܘܟܘܢ. ܐܝܬܠܢ ܗܝܒܝ ܐܕܝܘܡ ܐܗܐ ܚܘܪܙܐ ܡܨܦܐ ܠܚܝܠܘܟܘܢ ܘܓܘܘܒ ܚܕܟܡܐ ܡܢ ܫܘܐܠ̈ܐ ܕܒܝܘܟܘܢ ܝܠܗ ܓܘ ܕܐܢܝ ܝܘܡܢ̈ܐ ܕܥܒܪ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܘܡ ܐܬܝܐ ܝܘܚ ܚܕܟܡܐ ܒܥܝܚ ܝܬܒܚ ܡܘܝܕܠܐ ܬܚܡܢܚ ܐܝܟ ܚܕ ܒܝܬܘܝܬܐ، ܩܕ ܡܢ ܓܘܪܐ ܗܝ ܥܕܢܬܐ ܕܚܕ ܚܒܪܐ ܒܫܡܥܐ ܝܘܚ، ܝܢ ܚܕܟܡܐ ܚܒܪ̈ܢܐ ܒܫܡܥܐ ܝܘܚ، ܐܕܝܐ ܩܝܡܚ ܚܫܒܢܚ، ܝܢ ܥܠ ܝܗܘܕܝ̈ܐ، ܝܢ ܥܠ ܪܕܝܘ، ܝܢ ܥܠ internet، ܝܢ ܗܝ ܥܕܢܐ ܒܪܫ ܝܘܚ ܥܘܡܪ̈ܢܐ، ܒܝܕܥܝܐ ܝܬܘܢ ܐܚܪܢܐ ܝܘܡܢ̈ܐ ܕܚܕܒܫܒܐ ܒܪܫ ܝܘܚ ܥܘܡܪ̈ܢܐ، ܡܢ ܒܬܪ ܥܘܡܪܐ ܦܪܩܐ ܝܠܗ ܒܪܫ ܝܘܚ ܓܘ ܗܠ ܒܐܬܝܐ ܝܘܚ ܬܡܐ ܚܕ ܟܝܐ ܚܕ ܛܢܛܐ ܒܐܟܠܐ ܝܘܚ، ܒܪܫ ܝܘܚ ܒܝܬܐ. ܐܝܢܐ ܓܘ ܕܗܝ ܥܕܢܬܐ ܒܚܙܝܐ ܝܘܚ ܚܕܟܡܐ ܗܡܙܡܝܬ̈ܐ ܗܘܝܐ ܝܢܐ. ܐܢܝ ܗܡܙܡܝܬ̈ܐ، ܐܕܝܘܡ ܒܥܝܚ ܥܠ ܕܐܗܐ ܡܢܕܝ ܗܓܚ. ܚܕܟܡܐ ܗܡܙܡܝܬ̈ܐ ܐܝܬܢ ܩܕ ܝܡܨܚ ܨܒܚ ܡܢ ܕܐܢ، ܝܥܢܝ ܬܚܡܢܝܬ̈ܢ ܨܒܝ ܡܢ ܕܗܝ ܩܕ ܐܗܐ ܚܒܪܐ ܕܒܫܡܥܐ ܝܘܚ ܐܚܢܢ ܝܠܗ ܬܪܘܨܐ، ܝܢ ܐܗܐ ܚܒܪܐ ܚܕ ܐܢܫܐ ܡܢ ܓܢܗ ܦܠܛܘܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ، ܠܐ ܝܘܢ ܒܝܕܥܝܐ ܐܢ ܟܝܢܐ ܕܚܕܟܡܐ ܐܢܫ̈ܐ ܗܘܚ ܨܦܝܝ ܒܝܕܥܝܗ ܝܢ ܠܐ ܗܘܚ ܒܝܕܥܝܗ. ܐܝܢܐ ܓܘ ܚܕܟܡܐ ܟܝܢܐ ܕܒܪܢܫܐ ܐܝܬܢ، ܕܘܓܠܐ ܡܢܝܗܝ ܒܪܝܐ ܝܠܗ. ܝܥܢܝ ܥܕܢܐ ܗܡܙܡܝ، ܕܘܙܘܬܐ ܬܢܢ ܠܘܟܘܢ ܐܢܐ ܗܘܝ ܠܝ ܚܙܡܢ̈ܐ ܪܒܐ ܩܘܪܒܐ ܕܓܢܝ، ܓܘ ܟܠ ܦܓܪܗ ܚܕ ܕܢܐ ܓܪܡܐ ܕܘܙ ܠܐ ܡܫܟܚܝܬܘܢ. ܓܪܝ ܕܓܠܝ، ܝܥܢܝ ܓܘ ܚܝܘܬܐ ܠܝܬ ܠܗܘܢ ܚܕ ܡܢܕܝ ܐܚܪܢܐ ܐܡܨܝ ܝܗܒܝ ܩܐ ܡܘܓܪ ܟܬܢܝ society ܫܒܘܩ ܡܢ ܕܘܓܠܐ. ܐܢܝ ܕܘܓܠܐ، ܐܚܢܢ ܗܝ ܥܕܢܬܐ ܕܒܫܡܥܐ ܝܘܚ، ܐܚܢܢ ܓܪܝ ܗܘܚ ܕܝܢ̈ܐ ܩܕ ܐܗܐ ܚܒܪܐ ܕܒܫܡܥܐ ܝܘܚ، ܝܐ ܪܒ، ܕܘܙ ܝܠܗ ܝܢ ܠܐ. ܐܕܝܐ ܐܢܐ ܒܥܝܢ ܩܐ ܕܝܘܟܘܢ ܐܝܟ ܚܕ ܕܢܐ ܓܪܒܬܐ، ܚܕ ܡܢܕܝ ܡܚܙܢ ܩܕ ܬܢܢ ܐܗܐ ܚܒܪܐ ܕܗܡܙܘܡܐ ܝܘܢ ܕܘܙ ܝܠܗ ܝܢ ܠܐ ܝܠܗ. ܐܢܐ ܩܐ ܕܝܘܟܘܢ ܒܥܝܢ ܬܢܢ، ܬܪܝ ܓܡܥܚ ܠܗ ܥܠ ܬܪܝ، ܗܘܝܐ ܝܠܗ ܐܪܒܥܐ. ܟܡܐ ܡܨܝܬܘܢ ܡܚܙܝܬܘܢ ܠܗ ܝܠ̈ܐ؟ ܚܙܚ ܒܢܝ̈ ܐܘܡܬܢ ܐܗܐ ܒܬ ܩܒܠܝ ܠܗ ܡܢܢ ܝܢ ܠܐ. ܐܝܐ ܬܪܝ ܓܡܥܚ ܠܗ ܥܠ ܬܪܝ، ܒܚܙܝܐ ܝܘܚ ܐܢܝ ܬܪܝ ܥܠ ܐܘܝܕܠܐ ܓܡܥܚ ܠܗܘܢ ܗܘܝܐ ܝܠܗ ܐܪܒܥܐ. ܒܚܫܒܐ ܝܬܘܢ ܕܘܙ ܝܠܗ ܝܢ ܠܐ؟ ܐܢܐ ܒܚܫܒܢ ܐܢ ܐܗܐ ܐܚܢܢ ܩܐ ܟܠ ܚܕ ܡܚܙܝܚ ܠܗ، ܒܬ ܬܢܐ، ܝܥܢܝ ܐܗܐ ܚܒܪܐ ܕܘܙ ܝܠܗ. ܐܢ ܐܕܝܐ ܝܘܠܦܢܢ ܟܡܐ ܕܐܠܬܚ ܕܗܘܐ، ܐܚܢܢ ܐܗܐ ܡܢܕܝ ܦܪܡܝܚ ܠܗ. ܐܕܝܐ ܡܝܘܩܪܬܐ ܡܪܝܡ، ܐܢܬ ܐܝܬܠܟܝ ܚܕ ܒܘܩܪܐ ܒܩܪܚ ܚܙܚ ܒܢܝ̈ ܐܘܡܬܢ ܒܚܫܒܝ ܕܘܙ ܗܡܙܘܡܐ ܝܬ ܝܢ ܚܠܛܐ ܗܡܙܘܡܐ ܝܬ. ܬܪܝ ܥܠ ܬܪܝ. ܐܚܪܢܐ ܒܝܕܥܝܐ ܝܬ ܡܘ ܐܡܪܝܟܝ̈ܐ ܚܕ ܪܒܐ ܫܦܝܪܐ ܚܒܪܐ ܐܝܬܠܗܘܢ، ܟܬܢܝ common sense ܡܦܠܚܘܢ. ܚܕܟܡܐ ܡܢܕܝܢ̈ܐ ܝܢܐ common sense. ܒܝܕܥܝܐ ܝܘܚ ܩܕ، ܝܥܢܝ ܡܘܚܐ ܓܢܗ ܒܝܕܥܝܐ ܝܠܗ ܡܢ ܢܣܝܢܢ، ܡܢ ܬܚܡܢܝܬ̈ܐ، ܡܢ ܡܢܕܝܢ̈ܐ ܕܩܕ ܫܡܝܥܚ، ܡܢ ܕܗܝ ܩܪܝܬܐ ܕܩܕ ܩܪܝܚ، ܒܝܕܥܝܐ ܝܠܗ ܩܕ ܬܪܝ plus ܬܪܝ ܝܠܗ ܐܪܒܥܐ. ܐܢܐ ܕܘܢ ܐܕܝܐ ܒܥܝܢ ܩܐ ܕܝܟܝ ܕܓܠܢ. ܚܕ ܒܚܕ ܐܕܝܐ ܡܘ ܝܠܗ ܕܐܟܝ ܦܘܠܚܢܟܝ ܡܘ ܝܕܥܠܗ. ܚܕ ܒܚܕ ܚܕ ܚܒܪܐ ܒܥܝܢ ܩܐ ܕܝܟܝ ܬܢܢ ܓܫܢܢܟܝ. ܝܥܢܝ ܚܕ ܒܚܕ ܐܢܬ ܬܢܝܬ ܝܐ ܪܒ ܐܗܐ ܢܝܢܘܣ ܗܘܢܐ ܐܝܬܠܗ ܝܢ ܠܝܬܠܗ. ܐܢܐ ܐܡܪܢ ܬܪܝ ܓܡܥܚ ܠܗ ܥܠ ܬܪܝ، ܗܘܝܐ ܝܠܗ 17. ܐܢܬ ܡܘ ܒܚܫܒܬ، ܕܘܙ ܝܠܗ ܝܢ ܠܐ؟ ܗܠܒܬ ܐܢܐ ܚܕܐ ܓܗܐ ܐܚܪܬܐ ܡܢ ܕܗܘ ܡܢܕܝ ܕܩܕ common sense ܝܠܗ ܒܬ ܬܢܝܢܐ ܐܗܐ ܠܐ ܝܠܗ ܕܘܙ، ܠܐ، ܬܪܝ plus ܬܪܝ، ܐܢܐ ܓܘ ܡܕܪܫܝܬܐ ܩܪܝܬܢ ܟܠ ܕܘܟܐ ܚܙܝܬܢ ܝܠܗ 17. ܐܝܢܐ ܚܕ ܡܢܕܝ ܐܚܪܢܐ ܐܝܬܢ. ܬܪܝ ܝܠܗ 17؟ ܝܠܗ ܐܪܒܥܐ، ܡܚܠܝܬܐ. ܐܕܝܐ ܥܠ 17 ܓܫܘܩܢ ܐܡܪܝ 17. ܡܘܚܐ ܚܙܝ ܕܐܟܝ ܝܠܗ ܦܘܠܚܢܐ، ܗܘ ܡܢܕܝ ܕܓܫܘܩܬ ܥܠܗ automatically ܦܠܛ. ܒܚܙܝܬ؟ ܒܣ ܒܚܙܝܬ ܐܝܬܢ ܐܘܪܚܐ، ܟܡ ܡܨܝܬ trick ܥܒܕܬ trick ܡܘܚܐ، ܥܒܕܬ. ܗܐ؟ ܐܬܢ ܡܘܚܟ ܐܕܝ trick ܒܝܠܗ، ܐܢ ܬܪܝ ܓܡܠܢ ܥܠ ܬܪܝ، ܚܙܝ ܠܟ 17 ܗܘܐ ܝܠܗ، ܐܡܪܚ ܬܪܝ plus ܬܪܝ ܗܘܐ ܝܠܗ 17. ܗܕܟܐ ܩܪܝܬ ܓܘ ܡܕܪܣܐ. ܒܚܙܝܬ ܚܕ ܚܠܛܐ ܗܘܝܐ ܝܠܗ. ܘܐܗܐ ܡܢܕܝ live ܝܗܘܐ، ܝܥܢܝ ܠܐ ܝܗܘܐ ܩܕ ܬܢܚ ܐܗܐ ܡܢܕܝ ܗܘܐ ܠܗ ܘܩܡ ܥܝܢܢ ܚܙܐ ܠܢ ܐܕܝܐ ܩܕ ܝܥܢܝ ܐܗܐ ܡܢܕܝ ܒܪܐ ܠܗ، ܠܐ ܝܘܚ ܗܘܓܝ ܥܠ ܕܐܗܐ ܡܢܕܝ ܩܕ ܐܗܐ ܚܠܛܐ ܚܠܛܬܐ. ܒܚܙܝܐ ܝܘܚ ܠܐܟܐ، ܬܪܝ ܓܡܥܚ ܠܗ ܥܠ ܬܪܝ، 17 ܠܐ ܝܠܗ ܒܕܒܩܐ. ܝܥܢܝ ܟܡܐ ܕܝܣܩܚ ܨܠܚ، ܟܠ calculator ܐܕܝܐ ܕܘܠܗ ܬܠܝܦܘܢܝ ܠܐܟܐ calculator ܡܦܠܚܢܗ، ܒܫܕܢܗ. ܝܥܢܝ ܐܝ ܒܬܢܝܐ ܠܐ ܝܠܗ ܗܕܟܐ ܕܐܟܝ 17 ܟܘܝܐ. ܩܐ ܒܘܬ ܗܕܐ، ܐܢܐ ܗܘ ܡܢܕܝ ܕܡܚܫܘܚܐ ܝܘܢ، ܒܢܝ̈ ܐܘܡܬܐ ܕܝܢ ܥܕܢܐ ܕܚܕ ܡܢܕܝ ܒܫܡܥܐ ܝܢܐ، ܐܠܒܠ ܠܐ ܦܪܣܝ ܠܗ. ܗܘ ܚܒܪܐ ܠܐ ܦܪܣܝ ܠܗ. ܐܝܟ ܕܐܟܝ ܒܚܙܝܐ ܝܘܚ ܐܕܝܐ ܓܘ ܕܐܢܝ ܝܘܡܢ̈ܐ ܕܥܒܪ، ܚܕܟܡܐ ܚܠܛ̈ܐ ܗܘܝܐ ܝܢܐ ܓܘ ܕܐܗܐ A and B، ܩܕ ܐܕܝܘܡ ܐܚܢܢ ܐܬܝܐ ܝܘܚ ܐܢܐ ܚܠܛ̈ܐ ܦܫܩܚ ܠܗܘܢ. ܚܠܛܐ ܡܘܕܝ ܝܠܗ ܠܐܟܐ؟ ܚܠܛܐ ܠܐ ܝܠܗ ܩܕ A and B ܗܘܝܐ ܚܠܛܐ. A and B ܥܒܕܘ ܠܗ ܗܘ ܫܘܠܐ ܕܩܕ ܓܪܓ ܥܒܕܐ ܠܗ، ܡܝܬܝܐ ܠܗ، ܡܘܓܒ ܬܢܝ scholars، ܐܢ ܩܕ ܒܘܬ ܬܫܥܝܬܐ ܕܐܘܡܬܢ ܒܝܕܥܝܐ ܝܢܐ، ܘܪ̈ܒܝܐ ܡܝܬܝܐ ܝܢܐ ܩܕ ܡܠܦܝ ܒܘܬ ܬܫܥܝܬܐ ܕܐܘܡܬܐ ܕܝܢ، ܘܬܢܢܘܟܘܢ ܕܐܟܝ ܒܝܕܥܝܐ ܝܬܘܢ ܪܒܐ ܡܠܘܐ̈ܐ ܫܦܝܪ̈ܐ ܐܚܢܢ ܓܘ A and B ܓܘܪܒܐ ܝܘܚ ܡܝܬܚ ܠܘܟܘܢ، ܘܟܟܝܚܐ ܝܘܚ. ܪܒܐ ܚܙܘܩܝܐ ܚܝܫܐ ܝܘܚ، ܪܒܐ ܟܡܪ̈ܝܐ ܕܝܢ، ܪܒܐ ܙܘܙ̈ܐ ܫܩܠܬ ܠܗ ܩܕ ܐܢܐ ܐܙܠܝ ܓܘ ܟܠ ܕܐܢܝ ܡܕܝܢܬ̈ܐ، ܓܘ ܕܐܢܝ ܐܬܪ̈ܘܬܐ، ܩܕ ܐܢܐ ܡܠܘܐ̈ܐ ܡܝܬܝ ܠܗܘܢ، ܘܐܗܐ ܝܘܠܦܢܐ ܐܘܡܬܢܝܐ، ܩܕ ܡܨܚ ܝܠܦܚ ܠܗ ܐܝܟ ܚܕ ܕܢܐ ܡܕܪܫܬܐ، ܓܘܪܒܐ ܝܘܚ. ܐܝܢܐ ܒܚܙܝܐ ܝܬܘܢ ܚܕܟܡܐ ܒܨܘܪ̈ܝܬܐ ܗܘܝܐ ܝܢܐ، ܐܝܢ ܐܚܪܢܐ ܓܪܓ 100 ܩܐ 100 ܦܚܠܝܬܘܢ ܠܢ، ܠܐ ܝܠܗ ܒܐܝܕܢ، ܝܢ ܠܐ ܝܠܗ ܒܐܝܕܘܟܘܢ ܩܕ ܠܐ ܦܚܠܝܬܘܢ ܠܢ. ܐܚܪܢܐ ܒܨܘܪ̈ܝܬܐ ܕܩܕ ܗܘܝܐ ܝܢܐ ܝܠܗ ܡܢ ܟܡܐ ܓܢܬ̈ܐ ܦܠܛ ܠܗ ܠܐܟܐ، ܪܒܐ ܚܕܟܡܐ ܐܢܫ̈ܐ. ܘܐܗܐ ܙܘܙ̈ܐ ܕܩܕ ܠܒܘܠܐ ܝܠܗ، ܕܘܙܘܬܐ ܒܣ support ܠܗ ܚܙܝ ܩܕ ܐܚܢܢ ܩܝܡܚ ܟܠ ܚܕ ܡܠܘܐܐ ܡܝܬܚ ܠܗ، ܥܒܕܚ ܠܗ، ܝܥܢܝ ܗܘ ܦܨܠܐ ܕܩܕ ܓܪܓ ܗܘܐ ܙܘܙ̈ܐ ܣܢܝܩܐ ܝܘܚ ܪܒܐ. ܐܕܝܐ، ܗܘ ܫܘܠܐ ܕܩܕ A and B ܥܒܕܬ ܠܗ، ܡܝܬܝܐ ܝܠܗ ܟܠ ܚܕ، ܟܡܐ ܓܢܬ̈ܐ ܡܘܝܚ ܠܗ ܚܫܒܬ، ܡܢ ܢܫ̈ܐ، ܡܢ ܐܘܪ̈ܙܐ، ܡܢ ܙܡܪ̈ܐ، ܡܢ scholars، ܡܢ ܓܪܫܢ̈ܐ ܕܫܟܠܐ، ܓܪܫܢ̈ܐ ܕܠܘܡܕܐ، ܟܠ ܚܕ ܡܢܕܝ ܕܩܕ ܐܚܢܢ ܐܝܬܠܢ ܓܘ ܐܘܡܬܐ. ܐܢ ܚܫܒܢܚ، ܐܢ ܐܪܒܥܐ ܫܢ̈ܐ، ܒܠܟܐ 300، 400 ܓܢܬ̈ܐ ܒܘܫ ܙܘܕܐ ܗܘܝ ܐܬܝܐ ܗܠ ܐܕܝܐ. ܪܒܐ ܐܢܫ̈ܐ ܕܩܕ ܐܬܝܐ ܝܢܐ، ܘܐܗܐ ܡܢܕܝ ܕܘܙܘܬܐ ܬܢܢܘܟܘܢ، ܐܗܐ ܬܪܥܐ ܦܬܝܚܐ ܝܠܗ ܩܐ ܟܠܗ. ܝܥܢܝ ܕܐܟܝ ܒܚܙܝܐ ܝܘܚ، ܬܪܥܐ ܦܬܝܚܐ ܝܠܗ ܩܐ ܟܠܗ. ܠܐ ܝܠܗ ܗܝܟ ܥܕܢܐ ܬܪܥܐ ܕܝܢ ܠܐ ܝܠܗ ܦܝܫܐ ܕܒܝܪܐ. ܗܘ ܕܩܕ ܬܪܥܐ ܕܒܝܪܗ ܝܠܗ ܥܠ ܓܢܗ ܚܪܬܐ ܒܗܡܙܡܚ ܥܠܗ. ܐܢܝ ܬܪܥܐ ܕܒܝܪܗ ܝܢܐ ܥܠ ܓܢܝܗܝ. ܐܝܟ ܚܕܟܡܐ ܐܢܫ̈ܐ ܕܩܕ ܐܕܝܘܡ ܐܢܐ ܫܡܐ ܡܝܬܢ، ܚܕ ܡܢܝܗܝ ܝܠܗ، ܗܘ ܕܫܡܗ ܒܥܝܢ ܐܕܝܘܡ ܡܝܬܢ، ܚܕ ܡܢ ܗܕܡ̈ܐ ܕܓܢܗ A and B ܗܘܝܐ ܝܠܗ، ܫܡܗ ܣܪܓܝܣ ܒܢܝܡܝܢ. ܩܕ ܒܪܘܢܐ ܕܪܒܝ ܕܢܝܐܝܠ ܒܢܝܡܝܢ ܝܗܘܐ، ܐܕܝܘܡ ܒܣ ܕܗܘ ܡܢܕܝ ܒܗܡܙܡܚ، ܩܕ ܝܗܘܐ ܚܕ ܡܢ ܗܕܡ̈ܐ، ܚܕ ܡܢ ܫܬܐܣܢ̈ܐ، ܝܥܢܝ ܐܢ ܩܕܡܝܐ ܕA and B ܝܗܘܐ ܓܢܗ ܣܪܓܝܣ ܒܢܝܡܝܢ، ܩܕ ܕܘܙܘܬܐ ܠܐܟܐ ܥܠ ܪܫܢܐ ܕܗܘ ܦܬܚܬܐ ܝܠܗ، ܘܐܘܢ ܪܒܐ ܪܒܐ ܟܫܝܚܐ ܝܠܗ ܓܘ ܫܪܝܬܐ ܕܠܐܟܐ، ܡܘܕܝ ܝܠܗ ܪܒܐ ܦܠܝܚܐ ܝܘܚ، ܘܒܬ ܐܙܠܚ ܩܕ ܩܡܘ ܐܕܝܘܡ ܠܐܟܐ ܡܢܢ ܠܐ ܝܠܗ، ܠܐ ܝܠܗ ܪܒܐ ܩܨܬ ܓܘܪܬܐ، ܐܝܢܐ ܐܚܪܢܐ ܓܪܓ ܝܕܥܝܬܘܢ ܐܚܬܘܢ ܐܝܟ ܒܢܝ̈ ܐܘܡܬܢ. ܚܪܬܐ، ܒܐܬܝܐ ܝܘܚ ܠܐܟܐ ܐܚܢܢ، ܡܘ ܥܒܕܐ ܝܘܚ، ܡܝܬܝܐ ܝܘܚ ܚܕܟܡܐ ܐܢܫ̈ܐ، ܘܓܪܘܒܐ ܝܘܚ ܩܕ ܗܘ ܡܢܕܝ ܕܩܕ ܒܥܝܐ ܝܢܐ ܓܘ ܠܒܝܗܝ ܠܗ ܬܢܝ ܠܗ، ܘܓܢܝܗܝ ܒܘܫ ܙܘܕܐ ܡܕܥܝ ܠܗ ܩܐ ܒܢܝ̈ ܐܘܡܬܢ، ܘܒܘܫ ܩܘܪܒܝܘܬܐ ܒܪܚ ܐܚܢܢ ܒܥܝܐ ܝܘܚ ܥܠܬܐ ܗܘܚ ܩܕ ܒܢܝ̈ ܐܘܡܬܢ ܩܪܒܢܝ ܥܠ ܚܕܕܐ. ܐܕܝܐ ܡܢ ܟܠ ܚܕ ܬܚܡܢܬܐ ܕܩܕ ܝܢܐ، ܒܥܝܚ ܡܝܬܚ ܠܗܘܢ ܘܡܬܚ ܠܗܘܢ ܚܕ ܕܘܟܬܐ ܘܚܫܠܚ ܠܗܘܢ ܓܘ ܚܕܕܐ، ܩܕ ܗܘܝ ܩܪܒܢܝ ܥܠ ܚܕܕܐ. ܒܘܬ ܕܐܗܐ ܚܛܪ ܕܐܟܝ ܝܕܥܝܬܘܢ ܫܒܬܐ ܕܥܒܪ، ܐܚܢܢ ܐܝܬ ܗܘܐ ܠܢ ܚܕܐ ܐܪܚܬܐ ܣܘܓܘܠ ܩܕ ܝܗܘܐ ܚܕ ܡܢ ܙܡܪ̈ܝܬܐ ܕܝܢ، ܡܝܩܪܬܐ ܓܘܠܝܢܐ ܓܢܕܘ، ܩܕ ܐܬܐ ܠܗ ܠܐܟܐ. ܡܢ ܕܗܘ ܚܘܒܐ ܕܩܕ ܐܝܬ ܗܘܐ ܠܗ، ܕܐܟܝ ܕܐܚܢܢ ܝܕܥܚ، ܡܝܩܪܬܐ ܓܘܠܝܢܐ ܓܢܕܘ ܓܢܗ ܒܪܝܬܐ ܝܠܗ ܓܘ ܐܬܪܐ ܕܣܘܪܝܐ. ܝܥܢܝ ܐܚܢܢ ܕܐܟܝ ܒܚܙܝܐ ܝܘܚ ܟܠ ܐܬܪ̈ܘܬܐ ܕܩܕ ܒܪܝܐ ܝܘܚ، ܡܢ ܬܘܪܟܝܐ، ܡܢ ܐܝܪܢ، ܡܢ ܐܬܪܢ ܥܝܪܩ، ܠܫܢܝ ܠܐ ܝܠܗ ܦܪܬܘܠܐ ܬܢܢ ܐܗܐ ܚܒܪܐ، ܐܝܢܐ ܐܬܪܐ ܕܐܒܗ̈ܬܢ، ܘܒܣܘܪܝܐ ܘܠܒܢܢ ܘܟܠ ܕܘܟܢ̈ܐ ܕܕܘܢܝܐ ܕܩܕ ܒܪܝܐ ܝܘܚ. ܐܗܐ ܓܘܢܚܐ ܕܩܕ ܐܬܐ ܠܗ، ܘܐܢܝ ܒܢܘܢ̈ܐ ܒܢܬ̈ܐ ܕܝܢ ܩܕ ܩܛܝܦܐ ܠܗܘܢ ܡܢܢ، ܝܗܘܐ ܚܕ ܡܪܥܐ ܕܠܒܐ ܩܐ ܟܠܗ ܐܘܡܬܢ. ܠܐ ܦܘܪܫܘܢܝܐ ܓܘ ܕܐܡ ܐܬܪܐ ܒܪܝܐ ܝܘܚ، ܓܘ ܕܐܡ ܡܬܐ ܒܪܝܐ ܝܘܚ، ܡܢ ܡܘܕ ܫܒܛܐ ܝܘܚ، ܝܢ ܡܘܕ ܥܕܬܐ ܝܘܚ، ܝܢ ܡܘܕ ܐܠܗܐ ܐܚܢܢ ܒܣܓܕܐ ܝܘܚ. ܓܘ ܟܠ ܕܐܢܝ، ܬܢܚ ܐܢ ܓܡܥܚ، ܝܗܘܐ ܚܕ ܡܪܥܐ ܕܠܒܐ ܩܐ ܟܠܗ ܦܝܫܢܬܐ ܕܒܢܝ̈ ܐܘܡܬܢ. ܐܝܢܐ ܗܘ ܡܢܕܝ ܩܕ ܡܝܩܪܬܐ ܓܘܠܝܢܐ ܓܢܕܘ ܙܘܕܐ ܐܝܬ ܠܗ ܥܠܢ، ܝܗܘܐ ܒܪܝܬܐ ܓܘ ܕܐܗܐ ܐܬܪܐ، ܘܐܝܬ ܗܘܐ ܠܗ ܚܙܡܢ̈ܐ ܩܘܪܒܐ ܩܕ ܦܝܫܐ ܗܘܘ hostage، ܚܘܡܝܐ ܓܘ ܐܬܪܐ ܕܣܘܪܝܐ. ܐܝܢ ܐܬܐ ܠܗ ܩܕ ܐܢܝ، ܗܘ ܚܘܒܐ ܕܩܕ ܐܝܬ ܗܘܐ ܠܗ، ܝܥܢܝ ܗܘ ܪܓܫܐ ܕܩܕ ܐܝܬ ܗܘܐ ܠܗ ܩܐ ܗܝܪܬܐ ܕܐܢܝ ܐܢܫ̈ܐ، ܒܚܕ ܦܨܠܐ ܐܚܟܝ ܒܥܝܢ ܨܦܝܝ ܐܚܪܢܐ ܠܐܟܐ ܝܕܥܚ، ܩܕ ܐܗܐ ܡܝܩܪܬܐ ܒܕܗܘ ܦܨܠܐ ܕܩܕ ܪܓܫܐ، ܝܥܢܝ ܚܘܒܐ ܕܗܝܪܬܐ ܐܝܬ ܗܘܐ ܠܗ، ܠܐ ܡܨܝ ܗܘܐ ܠܗ ܒܦܨܠܐ ܕܗܡܙܡܬܐ ܡܦܪܡܐ ܠܗ ܠܫܢܐ ܕܝܢ، ܕܐܟܝ ܒܚܙܝܐ ܝܬܘܢ ܪܒܐ ܚܒܝܛܐ ܝܠܗ ܓܘ ܠܫܢ̈ܐ ܦܪ̈ܝܫܐ، ܡܢ ܥܪܒܝܐ ܕܘܟ، ܡܢ ܦܪܣܝܐ ܕܘܟ، ܡܢ ܬܘܪܟܝܐ ܕܘܟ، ܡܢ English ܕܘܟ، ܡܢ ܟܠ ܕܐܢܝ ܠܫܢ̈ܐ ܗܘܐ ܠܗ ܚܘܪܒܛܐ ܓܘ ܥܕܢܐ، ܘܠܐ ܝܘܚ ܡܝܨܐ ܗܘ ܡܥܢܐ ܫܦܝܪܐ ܦܠܛܚ ܡܝܚ ܠܗ ܩܐ ܕܝܘܟܘܢ ܓܘ ܒܬܘ̈ܬܘܟܘܢ. ܩܐ ܒܘܬ ܗܕܐ، ܝܠܐ ܐܙܠ ܥܠ ܕܐܝ ܟܡܪܐ ܕܬܪܝ ܓܢܝܗܝ. ܩܕ ܐܚܢܢ ܥܕܢܐ ܕܒܐܬܝܐ ܝܘܚ ܠܐܟܐ، ܐܗܐ ܡܠܘܐܐ ܦܬܚܐ ܝܠܗ ܒܘܬ ܗܝܪܬܐ ܕܐܢܝ hostages. ܡܝܩܪܬܐ ܓܘܠܝܢܐ ܓܢܕܘ، ܗܘ ܚܝܠܐ ܕܩܕ ܡܚܝܬܘܢ ܗܘܐ ܕܐܟܝ ܡܪܝܡ، ܐܢܐ ܓܢܝ ܣܗܕܐ ܝܘܢ، ܘܐܢܐ ܓܢܝ ܣܗܕܐ ܝܘܢ، ܘܪܒܐ ܐܢܫ̈ܐ ܐܚܪ̈ܢܐ ܩܕ ܚܙܝܐ ܝܘܚ، ܕܘܙܘܬܐ ܐܝܟܐ ܕܐܝܕܢ ܡܨܚ ܗܘܐ ܦܫܛܚ ܗܘܐ ܠܗ، ܦܫܘܛܚ ܗܘܐ. ܟܠܢ ܒܠܝܠܢ̈ܐ ܕܝܢ ܫܢܬܢ ܡܢ ܐܝܕܐ ܝܗܒܚ ܗܘܐ، ܐܢܝ ܒܢܘܢ̈ܐ ܒܢܬ̈ܐ ܕܝܢ ܥܕܢܐ ܒܚܙܝܐ ܝܘܚ ܗܘܐ ܓܘ ܡܘܕ ܐܚܘܠ ܒܚܝܐ ܝܢܐ، ܝܢ ܓܘ ܐܝܕܐ ܕܡܘܕ ܫܚܬܢ̈ܐ ܐܢܫ̈ܐ ܕܐܗܐ ܕܘܢܝܐ ܦܝܫܐ ܝܢܐ، ܟܠܢ ܐܝܬ ܗܘܐ ܠܢ ܗܘ ܠܒܐ، ܡܪܥܐ ܕܠܒܐ ܩܕ ܕܡܥܐ ܕܥܝܢܢ ܕܘܙܘܬܐ ܨܠܝ ܗܘܐ ܩܬܗ. ܒܘܬ ܚܛܪ ܕܐܗܐ ܩܨܬ، ܚܕ ܗܡܙܡܬܐ ܕܩܕ ܡܝܩܪܬܐ ܓܘܠܝܢܐ ܓܢܕܘ ܥܒܝܕܐ ܠܗ ܝܗܘܐ ܩܕ ܚܕ ܗܝܪܬܐ ܪܒܐ ܓܘܪܬܐ ܥܒܝܕܬܐ ܗܘܐ، ܩܕ ܒܚܫܒܐ ܠܐ ܥܒܝܕܬܐ ܠܗ. ܐܝܢܐ ܠܐܟܐ ܐܚܢܢ ܕܐܟܝ ܕܐܢܐ ܐܡܝܪܝ 2 plus 2 ܗܘܝܐ ܝܠܗ 4، ܐܝܢܐ ܠܐ ܝܠܗ ܗܘܝܐ 17. ܠܐܟܐ ܚܕܟܐ ܡܝܩܪܬܐ ܓܘܠܝܢܐ ܓܢܕܘ ܩܕ ܚܕ ܚܠܛܐ ܕܩܕ ܚܠܛ ܠܗ، ܥܕܢܐ ܕܚܕ ܚܒܪܐ ܕܫܡܥܝܬܘܢ ܠܗ، ܠܐ ܝܠܗ ܨܦܝܝ ܒܠܥܝܬܘܢ، ܐܚܟܝ ܠܐܟܐ ܗܘ ܚܒܪܐ ܬܘܢܝ ܠܗ ܘܦܪܣ ܠܗ ܘܝܗܘܐ ܚܠܛܐ. ܗܘ ܚܠܛܐ ܟܡ ܓܘܪܐ ܐܗܐ ܝܠܗ، ܩܕ ܗܝܟ ܥܕܢܐ، ܗܝܟ ܚܕ senator ܕܐܡܪܝܟܐ، ܫܘܠܛܢܐ ܕܐܡܪܝܟܐ ܡܢ ܫܘܠܛܢܐ ܕܣܘܪܝܐ، ܕܐܟܝ ܒܚܙܝܐ ܝܘܚ ܐܣܕ ܐܕܝ ܬܡܐ ܝܠܗ، ܒܫܪ ܐܣܕ ܡܢ، ܝܥܢܝ ܫܘܠܛܢܐ ܕܗܘ ܡܢ ܫܘܠܛܢܐ ܕܐܡܪܝܟܐ ܝܣܘܪܐ ܠܝܬ ܠܗܘܢ، ܘܚܕ ܓܘܝܕܐ ܝܠܗ ܪܒܐ ܪܒܐ ܪܡܢܐ ܒܝܠܗ. ܗܝܟ ܚܕ congressman، ܗܝܟ ܚܕ senator ܡܢ ܟܝܣܐ ܕܝܡܗ ܗܠܐ ܠܐ ܝܠܗ ܒܪܝܐ، ܩܕ ܡܨܐ ܗܘܐ ܐܗܐ connection ܗܘܝ ܗܘܐ ܠܗ ܡܢ ܐܬܪܐ ܕܣܘܪܝܐ ܘܡܢ ܕܐܢܝ ܪܘܝܗܝ̈ܐ، ܩܕ ܡܝܩܪܬܐ ܓܘܠܝܢܐ ܓܢܕܘ ܬܢܝ ܗܘܐ ܩܕ ܐܢܝ ܐܚܢܢ ܕܘܟ ܦܪܘܩܐ، ܘܗܠ ܗܘ ܐܢܫܐ ܐܚܪܝܐ ܐܚܢܢ ܦܪܩܚ ܠܗ. ܐܗܐ ܒܐܬܝܐ ܝܠܗ ܡܢ ܒܚܕ ܐܘܪܚܐ ܪܒܐ ܪܒܐ ܨܘܢܬܐ ܬܢܘܝܐ ܝܢܐ، ܘܡܝܩܪܬܐ ܓܘܠܝܢܐ ܓܢܕܘ ܠܐܟܐ ܪܒܐ ܚܠܛ ܠܗ، ܩܕ ܕܘܙܘܬܐ ܐܗܐ ܚܕ ܡܢܕܝ ܪܒܐ ܕܘܓܠܐ، ܩܕ ܡܢ ܦܘܡܐ ܕܚܕ ܕܐܢܐ، ܕܐܟܝ ܓܢܗ ܐܡܝܪܗ، ܚܕ ܕܐܢܐ ܟܠܕܢܐ ܡܠܝܘܢܝܪ، ܥܠ ܕܐܝܢ ܕܐ ܒܬ ܗܡܙܡܚ، ܩܕ ܐܚܢܢ ܗܝܟ ܥܕܢܐ ܦܣܣܐ ܠܐ ܝܗܒܚ، ܐܢ ܐܢܐ ܕܘܙܘܬܐ ܐܢܐ ܐܗܐ clip ܐܢ ܘܚܙܝܘ، ܗܘ clip ܡܢ ܫܪܝܬܗ ܡܩܕܡ ܗܘܐ ܠܗ ܒܬ ܐܙܠ ܗܘܐ. ܐܢܐ ܠܐ ܩܒܠܢ ܩܕ ܚܕ ܕܐܢܐ ܒܪܬܐ ܕܝܢ، ܒܪܬܐ ܕܐܘܡܬܝ، ܐܙܠܐ ܦܪܦܠܐ، ܘܫܡܐ ܕܗܘ ܩܕ ܒܥܐ ܗܝܪ ܝܠܗ ܟܠܕܢܝܐ. ܐܢܐ ܗܘ video clip ܡܩܕܡ ܗܘܐ ܠܗ، ܒܪܦܢ ܗܘܐ ܠܗ ܓܘ ܢܘܝܪܐ، ܩܕ ܗܝܟ ܥܕܢܐ ܗܘ ܩܠܐ ܠܐ ܦܠܛ ܗܘܐ. ܒܘܬ ܚܛܪ ܕܐܗܐ ܬܪܝ ܡܢܕܝܢ̈ܐ. ܐܢ ܗܘ ܓܘܢܩܐ ܟܠܕܢܝܐ ܩܕ multi-millionaire ܝܠܗ، ܓܢܗ ܐܢ ܒܝܕܥܝܐ ܝܠܗ ܡܢ ܕܐܗܐ ܐܘܡܬܐ، ܗܝܟ ܥܕܢܐ ܠܐ ܓܪܓ ܫܒܩ ܚܕ ܕܐܢܐ ܢܩܒܐ ܐܙܠܐ ܦܪܦܠܐ ܒܝܗ، ܩܕ 2 ܕܐܢܐ ܕܘܠܪ̈ܐ ܝܢ 50 ܕܘܠܪ̈ܐ ܝܢ 1000 ܕܘܠܪ̈ܐ ܝܢ 20000 ܕܘܠܪ̈ܐ ܝܗܒܠ، ܐܢ ܝܠܗ multi-millionaire. ܠܐܟܐ ܒܝܕܥܝܐ ܝܘܚ ܩܕ ܐܘܢ ܗܝܟ ܥܕܢܐ ܠܐ ܝܠܗ ܗܘܝܪܐ، ܘܕܘܓܠܐ ܝܠܗ ܩܐ ܡܝܩܪܬܐ ܓܘܠܝܢܐ ܓܢܕܘ، ܩܕ ܐܢܐ ܐܝܬ ܠܝ ܚܕ senator، ܐܝܟ ܕܝܕܥܬ ܐܢܐ senator ܟܠܗ ܓܘ ܓܝܒܬܐ ܝܢܐ، ܗܕܟܐ ܦܠܛܝ ܠܗܘܢ، ܐܝܟ ܕܐܗܐ ܩܠܡܐ. ܗܝ ܡܝܩܪܬܐ ܓܘܠܝܢܐ ܓܢܕܘ، ܐܢܐ ܐܝܬ ܠܝ ܬܠܬܐ ܐܪܒܥܐ ܕܐܢܐ senator ܚܒܪ̈ܘܬܐ، ܐܢܝ ܒܬܢܝܢ ܟܠܗ ܐܢܐ hostages ܦܠܛܝ ܠܗܘܢ، ܕܘܠܗ ܐܗܐ senator. ܐܢܐ ܕܘܓܠܐ ܩܕ ܦܠܛܐ ܝܢܐ ܡܢ ܦܘܡܐ ܕܚܕܟܡܐ ܓܘܢܩ̈ܐ ܠܚܫܝܚ̈ܐ ܩܕ ܓܢܗ ܒܩܪܝܐ ܝܢܐ millionaire، ܗܘ ܙܘܙܐ ܐܟܠ ܡܢ ܪܫܗ. ܐܚܢܢ ܣܢܝܩ̈ܐ ܕܗܘ ܙܘܙܐ ܠܐ ܝܘܚ، ܘܐܘܡܬܐ ܕܝܢ ܣܢܝܩܬܐ ܕܗܘ ܙܘܙܐ ܠܐ ܝܠܗ. ܗܘ ܙܘܙܐ ܩܕ ܐܝܬ ܠܗ ܗܘ millionaire، ܒܘܫ ܨܦܝܝ ܝܠܗ ܐܙܠ ܚܝܘܬܐ ܕܓܢܗ ܚܝܐ ܠܗ ܘܠܐ ܓܫܩ ܥܠ ܕܐܗܐ ܐܘܡܬܐ، ܠܐ ܝܘܚ ܒܥܝܐ ܗܘ ܙܘܙܐ. ܐܢ ܚܕ ܕܐܢܐ ܒܪܬܐ ܕܝܢ ܐܙܠܐ ܦܪܦܠܐ ܒܝܗ. ܘܐܗܐ ܡܢܕܝ ܣܗܕܘܬܐ ܐܝܬܢ ܩܕ ܩܐ ܕܐܗܐ cause ܗܝܟ ܥܕܢܐ ܐܗܐ ܙܘܙܐ ܠܐ ܝܠܗ ܚܝܫܐ. ܗܘ multi-millionaire ܩܕ ܝܠܗ ܟܠܕܝܐ، ܩܕ ܐܚܢܢ ܠܐ ܝܘܚ ܒܝܕܥܝܐ ܩܕ ܟܠܕܝܐ ܝܠܗ ܢܘܟܪܝܐ، ܝܢ ܝܠܗ ܡܢ ܕܐܗܐ ܐܘܡܬܐ، ܐܝܢܐ ܡܢ ܥܕܬܐ ܟܠܕܝܬܐ، ܐܝܐ ܠܐ ܝܘܚ ܒܝܕܥܝܐ. ܐܝܢܐ ܐܢ ܗܘܐ ܟܠܕܝܐ، ܐܚܢܢ ܐܨܠܢ ܥܠ ܟܐܦܐ ܕܒܬ ܩܘܝܪܘ ܕܠܐ ܓܫܩܚ. ܠܐ ܝܘܚ ܒܥܝܐ ܗܘ ܙܘܙܐ. ܗܘ ܚܠܛܐ ܩܕ ܗܘܝܐ ܝܠܗ ܠܐܟܐ، ܩܕ ܡܝܩܪܬܐ ܓܘܠܝܢܐ ܡܢ ܩܕܡ ܐܗܐ ܡܢܕܝ ܒܠܥܐ ܗܘܐ ܠܗ ܐܗܐ ܚܒܪܐ، ܘܚܕܟܡܐ ܒܘܫ ܬܚܡܢܐ ܗܘܐ ܥܠܗ، ܩܕ senator ܓܘ ܐܡܪܝܟܐ، ܠܐ ܡܨ ܝܣܘܪܐ ܗܘܝ ܠܗ ܡܢ ܕܐܢܝ ܪܒܝܗܝ̈ܐ، ܩܕ ܐܡܨ ܦܠܛ ܠܗܘܢ. ܐܚܟܝ ܚܕ ܕܐܢܐ ܓܘܢܩܐ ܩܕ ܐܠܗܐ ܢܛܪ ܗܘܝܐ ܝܠܗ ܦܘܠܚܢܐ ܓܘ ܕܐܗܐ ܩܨܬ، ܩܕ ܐܘܢ ܕܗܘܝܐ ܝܠܗ ܐܦܣܩܘܦܢ ܡܘܚܒܐ، ܡܪܝ ܐܦܪܝܡ ܐܬܢܝܐܝܠ، ܩܕ ܐܘܢ ܓܘ ܕܐܢܝ ܥܕܢܬ̈ܐ ܕܘܙܘܬܐ ܬܢܢܘܟܘܢ، ܐܢܐ ܓܢܝ ܚܕ ܒܣܗܡܐ ܕܓܢܝ ܒܬܢܢ ܪܒܐ ܪܒܐ ܬܠܝܦܘܢ̈ܐ ܥܒܝܕܢ، ܥܠ ܟܠ ܚܕ ܕܘܟܬܐ ܕܩܕ ܐܝܕܢ ܡܛܝܬܐ ܝܠܗ ܬܠܝܦܘܢ ܥܒܕܚ ܘܗܝܪܬܐ ܛܠܒܚ. ܐܝܢܐ ܕܘܙ ܕܘܟܐ، ܠܐ ܐܙܠܚ ܕܓܠܚ ܘܡܢ ܣܢܬܘܪ̈ܐ ܡܝܬܚ، ܡܢ ܓܘ ܓܝܒܬܢ ܣܢܬܘܪ̈ܐ ܦܠܛܚ، congressman ܓܘ ܕܐܗܐ ܓܝܒܐ ܡܬܚ ܠܗܘܢ، ܣܢܬܘܪ̈ܐ ܓܘ ܕܐܗܐ ܓܝܒܐ. ܐܢܝ ܚܕܟܡܐ ܡܢ ܕܐܢܝ ܓܘܢܩ̈ܐ ܕܝܢ ܕܘܙܘܬܐ ܕܓܠܐ ܘܡܢܚܦܢ̈ܐ، ܘܓܢܗ ܕܐ ܒܩܪܝܐ ܝܢܐ ܒܚܕ ܫܡܐ ܐܚܪܬܐ، ܐܝܬܐ ܓܢܗ ܕܐ multi-millionaire ܩܪܝ ܠܗ، ܩܕ ܚܝܠܐ ܕܡܪܝܐ ܒܠܒܠܝ ܠܗܘܢ ܐܢ multi-million dollar ܓܘ ܒܬ ܩܘܝܪ̈ܐ، ܩܕ ܗܘܝ ܠܗܘܢ ܕܗܒܐ ܣܘܕܢܐ، ܨܢܕܘܩܐ ܕܡܝ̈ܬܐ ܩܕ ܡܬܝ ܠܗܘܢ ܩܬܗ ܓܘ ܒܬ ܩܘܝܪ̈ܐ ܕܗܒܢܝܐ ܡܬܝ ܠܗܘܢ ܚܘܫ ܠܒܠܝ ܠܗܘܢ ܡܢ ܓܢܗ، ܐܢܝ ܠܐ ܝܠܗ ܡܣܠܐ. ܐܝܢܐ ܠܐܟܐ ܒܐܬܝܐ ܝܘܚ ܩܕ ܐܚܟܝ ܐܗܐ ܚܠܛܐ ܕܗܡܙܡܬܐ ܗܘܝܐ ܝܠܗ، ܩܕ ܐܗܐ ܡܢܕܝ ܓܪܓ ܐܚܢܢ ܟܠܢ ܨܦܝܝ ܫܡܥܚ ܥܠܗ، ܩܕ ܡܝܩܪܬܐ ܓܘܠܝܢܐ ܓܢܕܘ ܡܢ ܨܦܝܘܬܐ ܕܠܒܗ، ܡܢ ܩܝܘܕܐ ܕܠܒܗ، ܡܢ ܚܘܒܐ ܕܐܝܬ ܠܗ ܥܠ ܕܐܢܝ ܓܘܢܩ̈ܐ ܚܡܬ̈ܐ ܘܣܒ̈ܐ ܣܒܝܬ̈ܐ ܘܝܠ̈ܐ ܙܥܘܪ̈ܐ ܕܝܢ، ܩܕ ܬܡܐ ܦܝܫܐ ܗܘܐ 250 ܕܐܢܝ hostages، ܚܕܟܐ ܐܗܐ ܡܢܕܝ ܒܘܫ ܒܥܝܐ ܝܗܘܐ ܗܡܢܐ ܗܘܐ ܥܠܗ، ܩܕ ܐܗܐ ܗܝܪܬܐ ܐܬܝܐ ܡܢ ܐܝܟܐ ܕܐܬܝܐ. ܝܥܢܝ ܡܢ ܕܡ ܚܝܠܐ ܕܡܨܐ ܐܗܐ ܗܝܪܬܐ ܡܝܬܝ ܠܗ، ܐܝܢ ܒܫܩܠܐ ܗܘܐ ܠܗ. ܐܝܢܐ ܐܝ ܕܘܙܘܬܐ ܗܝܟ ܚܕ ܗܝܪܬܐ ܠܐ ܝܠܗ ܒܐܬܝܐ، ܠܐ ܡܢ ܕܗܘ senator، ܠܐ ܡܢ ܕܗܘ ܠܚܫܝܚܐ ܟܠܕܢܝܐ، ܩܕ ܐܗܐ ܩܒܠܬܐ ܩܘܒܠ ܗܘܐ ܠܗ ܩܐ ܡܝܩܪܬܐ ܓܘܠܝܢܐ. ܐܢ ܐܗܐ ܡܢܕܝ ܗܘܐ ܕܘܙ، ܐܢܐ ܒܥܝܢ ܫܡܥܢ ܡܢ ܕܗܘ ܠܚܫܝܚܐ ܟܠܕܢܝܐ، ܩܕ ܐܗܐ ܡܢܕܝ ܗܘܐ ܬܘܢܝܘ ܘܡܙܒܛ ܠܗ ܩܕ ܗܕܟܐ senator ܗܘܝܐ ܝܠܗ ܚܝܐ ܝܢ ܡܝܬ ܠܗ ܡܣܟܢܐ. ܒܚܫܒܢ ܡܝܬ ܠܗ، ܗܕܟܐ ܡܪܐ. ܗܕܟܐ ܐܢܐ ܙܐ ܫܡܥܝܬܘܢ. ܐܝܬܐ، ܒܥܝܢ ܠܐܟܐ ܐܢܐ ܡܕܥܢ ܩܐ ܒܢܝ̈ ܐܘܡܬܢ، ܩܕ ܥܕܢܐ ܕܒܫܡܥܐ ܝܘܚ ܚܕ ܚܒܪܐ، ܒܘܫ ܨܦܝܝ ܝܠܗ ܩܕܡܬܐ ܦܪܡܝܚ ܚܒܪܐ ܕܘܙ ܝܠܗ ܝܢ ܚܠܛܐ ܝܠܗ. ܐܝܢܐ ܐܢܐ ܚܕ ܒܣܡܐ ܕܓܢܝ، ܩܕ ܐܢܐ ܝܘܢ ܫܬܐܣܢܐ ܕܐܗܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ، ܚܕ ܒܣܡܐ ܕܓܢܝ ܡܢ ܩܡ ܥܝܢܐ ܕܝܝ ܐܗܐ ܡܢܕܝ ܟܪܝܬܐ ܝܠܗ، ܠܐ ܝܘܢ ܚܙܝܘ، ܘܐܢ ܗܘܐ ܚܙܝܘ ܕܐܟܝ ܕܐܡܝܪܝ، ܟܠܗ ܦܝܠܡܐ ܒܬ ܡܩܕܡ ܗܘܐ ܠܗ ܘܩܐ ܡܝܩܪܬܐ ܓܘܠܝܢܐ ܕܒܬ ܬܢܢ ܗܘܐ، ܓܘܠܝܢܐ ܥܙܝܙܬܐ، ܐܗܐ ܐܢܐ ܚܒܪ̈ܢܐ ܕܩܕ ܬܢܘܝܬ ܠܐ ܝܠܗ ܒܕܒܩܐ ܡܢ ܚܝܘܬܐ ܕܐܗܐ ܙܒܢܐ، ܩܕ ܚܕ senator ܐܡܨ ܐܗܐ ܗܝܪܬܐ ܡܝܬܐ ܠܗ ܩܐ ܕܐܢܝ 250 ܕܐܢܝ hostages ܩܕ ܐܚܢܢ ܐܝܬܠܢ. ܫܒܘܩ ܡܢ ܐܦܣܩܘܦܢ ܡܘܚܒܐ ܩܕ ܟܠܗ ܚܝܘܬܗ ܕܒܝܚܐ ܠܗ، ܘܟܠ ܓܗܐ ܩܕ ܥܕܢܐ ܒܪܫ ܗܘܐ ܟܣ ܕܐܢܝ ܪܘܝܗܝ̈ܐ، ܓܪܝ ܥܝܢܗ ܟܝܡܐ ܠܐ ܒܠܝ ܗܘܐ ܠܗ، ܘܠܐ ܗܘܐ ܒܝܕܥܐ ܒܬ ܕܥܪ ܗܘܐ ܝܢ ܗܘ ܕܦܐܫ ܗܘܐ hostage ܝܢ ܩܕܠܗ ܦܪܡܝ ܗܘܐ ܠܗ. ܗܕܟܐ ܗܘ ܟܐ ܩܪܝ ܠܗ ܚܕ ܒܒܐ ܪܘܚܢܝܐ، ܩܕ ܠܐ ܝܠܗ ܒܙܘܙ̈ܐ ܦܝܫܐ ܕܒܝܩܐ، ܠܐ ܝܠܗ ܪܥܝܐ ܒܙܘܙ̈ܐ، ܠܐ ܝܠܗ؟ ܗܕܟܐ ܟܐ ܬܢܝ. ܚܕ ܪܥܝܐ ܒܙܘܙ̈ܐ، ܟܐ ܬܢܝ ܥܪܒܗ ܟܐ ܪܦܝ ܠܗ ܟܐ ܥܪܩ. ܥܕܢܐ ܕܝܗ، ܠܐ، ܥܕܢܐ ܕܝܗ ܐܬܐ ܠܗ ܟܐ ܥܪܩ. ܐܝܢܐ ܪܥܝܐ ܩܕ ܝܠܗ ܕܘܙܘܬܐ، ܡܢ ܓܘ ܦܘܡܐ ܕܝܗ ܒܬ ܥܒܪ ܩܕ ܠܐ ܥܪܒܗ ܠܐ ܒܠܝ ܠܗ. ܗܘ ܕܡܓܕ ܚܣܝܘܬܐ ܕܡܪܝ ܐܦܪܝܡ ܡܬܢܝܐܝܠ ܝܗܒܠ ܛܘܦܣܐ ܡܢ ܚܕܬܐ ܩܐ ܕܝܢ ܩܕ ܡܫܝܚܐ ܟܠܗ ܦܣܩܗ ܪܘܦܐ ܠܗ، ܚܫ ܠܗ ܒܬܪ ܚܕ ܥܪܒܐ ܬܠܝܩܐ ܗܘܐ، ܗܘ ܙܐ ܚܫ ܠܗ ܒܬܪ ܕܐܢܝ ܥܪ̈ܒܐ ܩܕ ܠܐ ܗܘܐ ܬܠܝܩܐ ܐܝܢܐ ܓܢܝܒܐ ܗܘܐ ܡܢ ܓܘ ܐܘܡܬܢ، ܚܕ ܚܕ ܡܘܕܥܪܐ ܠܗ ܗܠ ܕܗܘ ܝܘܡܐ ܐܚܪܝܐ، ܗܝ ܥܕܢܬܐ ܗܘܐ ܠܗ ܪܗܬ ܗܘ. ܐܚܟܝ ܐܚܪܢܐ ܠܐܟܐ ܒܥܝܚ ܗܡܙܡܚ ܥܠ، ܚܕ ܓܫܩܘܢ، ܐܚܢܢ ܪܒܐ ܪܒܐ ܟܠܘܫܐ ܝܘܚ ܓܘ ܕܐܗܐ AMB، ܪܒܐ ܟܠܘܫܐ ܝܘܚ. ܟܡܐ ܕܬܢܝܬܘܢ ܐܚܢܢ ܠܐܟܐ ܫܪܫܘܝܐ ܝܘܚ، ܘܬܚܡܢܝܬܢ ܚܕ ܥܠ ܕܗܘ ܐܚܪܢܐ ܡܬܘܝܐ ܝܘܚ، ܕܘܪܫܐ ܗܘܝܐ ܝܠܗ ܡܘܝܕܠܐ، ܬܚܡܢܝܬܢ ܦܪܝܫܐ ܝܢܐ ܡܘܝܕܠܐ، ܐܕܝ، ܕܡܪܝܡ، ܕստܝܦ، ܕܐܢܘܐܝܠ، ܕܐܠܒܪܘܢ، ܕܓܒܝ، ܕܠܡܒܕܐ ܣܪܓܝܢܐ. ܟܠܢ ܗܕܟܐ، ܐܝܢܐ ܒܪܫ ܝܘܚ ܠܩܕܡܐ ܩܕ ܐܗܐ ܚܘܒܐ ܘܐܗܐ ܩܘܪܒܝܘܬܐ ܚܙܚ ܠܗ، ܒܪܚ ܠܗ، ܒܢܚ ܠܗ ܓܘ ܕܐܗܐ ܐܘܡܬܐ. ܐܝܢܐ ܚܕܟܡܐ ܣܛܢܐ ܐܝܬܢ، ܒܐܬܝܐ ܝܢܐ ܡܢ ܕܐܢܝ ܦܝܠܡܐ ܕAMB، ܚܕܟܡܐ ܩܛܥܬ̈ܐ ܒܫܩܠܐ ܝܢܐ. ܩܕ ܚܕ ܡܢ ܕܐܢܝ ܣܛܢܐ ܐܕܝܐ ܝܠܗ ܗܪ ܗܘ ܣܪܓܝܣ ܒܢܝܡܝܢ. ܚܕ ܡܢ ܕܐܢܝ ܣܛܢܐ ܝܗܘܐ ܩܕܡܬܐ ܦܠܚܐ ܕAMB، ܐܕܝܐ ܐܬܝܐ ܝܠܗ ܠܐ ܩܕ ܦܘܠܛ ܠܢ، ܐܕܝܐ ܒܬ ܬܢܢ ܠܘܟܘܢ ܩܡܘ ܦܘܠܛ ܠܢ. ܒܥܝܬ ܒܩܪܬ ܩܡܘ ܦܘܠܛ ܠܘܟܘܢ؟ ܩܡܘ ܐܢܐ ܠܐ ܝܘܢ ܗܘܝܬܐ ܠܐܟܐ ܥܕܢܬܐ. ܪܒܐ ܒܥܝܢ ܝܕܥܢ ܡܢ ܣܒܒ ܗܘ ܝܗܘܐ ܚܕ ܡܢ ܕܐܢܝ ܗܠܒܬ ܫܬܐܣܢ̈ܐ. ܫܬܐܣܢ̈ܐ ܘܚܕ، ܡܘ ܙܥܘܪܬܢܝܢܐ، ܚܕ ܡܢ ܓܘ ܐܠܦ̈ܐ ܕܐܠܦ̈ܐ ܕܐܠܦ̈ܐ ܕܐܬܘܪ̈ܝܐ ܩܕ ܦܠܝܛ ܠܗ ܘܐܗܐ ܡܠܘܐܐ، ܐܗܐ interview ܡܘܦܠܚܐ ܠܗ ܕܪܩܘܒܠ ܕܝܢ. ܚܕ ܓܫܩܘܢ، ܐܕܝܐ ܬܢܘܢ ܩܡܘ ܦܘܠܛ ܠܢ ܐܗܐ ܓܘܢܩܐ ܩܕ ܐܬܝܐ ܝܠܗ ܡܢ ܝܘܡܐ ܕܩܕܡܬܐ ܓܘ AMB، ܚܝܫܚ ܟܠܗ signatures. ܐܚܢܢ ܡܘܕܝ ܝܠܗ ܥܒܝܕܚ، ܟܠܗ contract ܩܕ ܡܢ ܕܐܢܝ satellite ܥܒܕܚ ܠܗ، ܟܠܗ ܡܘܕܝ ܝܠܗ ܥܒܝܕܚ، ܣܝܩܚ ܥܠ ܓܪܐ، ܟܘܟܒܐ ܩܕ ܥܠ ܓܪܐ ܕܐܝܬܢ، ܡܘܕܝ ܝܠܗ paint ܥܒܝܕܘܟ، ܦܠܓܘ ܗܠܐ ܦܝܫܐ ܝܠܗ. ܐܚܪܢܐ ܒܥܝܢ ܬܢܢ ܠܘܟܘܢ ܪܒܐ ܪܒܐ ܐܢܐ ܟܐ ܡܚܒܢ ܗܘܐ ܠܗ ܐܗܐ ܝܠܐ. ܗܠ ܕܗܘ ܝܘܡܐ ܩܕ ܒܒܘܗ ܐܠܗܐ ܡܢܚ ܠܗ، ܚܕ ܪܒܐ ܨܦܝܝ ܡܚܘܪܐ ܝܗܘܐ، ܡܚܘܪܐ ܐܝܟ ܫܥܪ̈ܐ ܬܢܝܢܐ ܠܐ ܝܠܗ؟ ܫܥܪ̈ܐ ܬܢܝܢܐ، ܙܡܪ̈ܝܬܐ ܪܒܐ ܫܦܝܪ̈ܐ ܘܫܥܪ̈ܐ ܪܒܐ ܫܦܝܪ̈ܐ. ܐܝܢܐ ܒܕܩܒܠܘܝܬܐ ܠܐ ܝܗܘܐ ܨܦܝܝ politician. ܐܝܢܐ ܓܢܗ ܒܥܝܐ ܗܘܐ ܕܐܫ ܗܘܐ ܠܗ ܓܘ politics. ܘܚܕ ܝܘܡܐ ܡܢ ܝܘܡܢ̈ܐ ܩܕ ܠܐܟܐ ܐܝܬ ܗܘܐ ܠܗ ܚܘܪܙܐ ܥܠ AMB، ܐܢܐ ܫܡܥ ܠܝ ܩܕ ܥܠ ܚܘܪܙܘܗ ܕܘܠܗ ܬܢܘܝܐ، ܐܢܐ ܗܪ ܩܡ ܬܪܥܐ، ܗܪ ܕܐܟܝ ܕܝܘܚ ܗܘܐ، ܫܡܥ ܠܝ ܩܕ ܐܢܐ ܡܢ ܡܝܩܪܐ ܢܝܢܘܣ، ܕܒܪܢܐ ܕAMB، ܒܬ ܒܩܪܢ ܩܕ ܐܢܐ ܐܝܬ ܠܝ ܚܕ ܣܕܪܐ ܫܡܢ̈ܐ ܕܒܢܝ̈ ܐܘܡܬܢ، ܩܕ ܐܗܐ ܐܘܡܬܢ ܙܘܒܢܘܗ ܝܢܐ. ܒܫܡܥܐ ܝܘܬ؟ ܐܡܝܪܗ ܐܢܐ ܐܝܬ ܠܝ ܚܕ ܣܕܪܐ ܡܢ ܫܡܢ̈ܐ، ܩܘܪܒܐ ܒܬ 17، 18 ܕܐܢܐ ܫܡܢ̈ܐ ܗܘܐ، ܩܕ ܐܗܐ ܐܘܡܬܐ ܐܢܝ ܙܘܒܢܘܗ ܝܢܐ. ܐܢܐ ܥܕܢܐ ܫܡܥ ܠܝ ܕܘܙܘܬܐ، shock ܗܘܐ ܠܝ ܩܕ ܕܐܟܝ ܐܬܢ ܟܡܨܬ ܫܡܐ ܕܚܕܟܡܐ ܓܘܢܩ̈ܐ ܝܢ ܚܡܬ̈ܐ ܒܝܗܒܬܘܢ ܥܠ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ، ܩܕ ܐܗܐ ܐܘܡܬܐ ܙܘܒܢܘܢܐ. ܐܢ ܐܢܐ ܙܘܒܢܘܢܐ، ܐܢܐ ܓܪܓ ܝܕܥܢ ܕܐܟܝ ܙܘܒܢܘܢܐ، ܩܐ ܟܡܐ ܙܘܒܢܘܢܐ، ܡܢ ܡܢܝ deal ܥܒܝܕܢܐ، ܘܡܘܕܝ ܓܘܪܐ ܐܗܐ ܡܣܠܚ ܦܝܫܬܠܗ ܥܒܝܕܬܐ. ܠܐ ܡܨܚ ܗܪ ܗܕܟܐ ܐܬܚ ܐܚܢܢ ܓܘ ܕܐܗܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ، ܐܢܝ ܫܡܢ̈ܐ ܪܦܚ ܠܗܘܢ. ܘܫܪܝܐ ܗܘܐ ܚܕ ܓܘܢܚܐ ܪܒܐ ܪܒܐ ܓܘܪܐ، ܕܐܟܝ ܒܠܟܐ ܕܗܘܝܐ ܗܘܐ ܩܕ ܐܚܪܢܐ ܐܝܢ ܒܝ ܕܘܪܐ ܗܘܐ ܐܙܠܐ ܗܘܐ، ܠܝܬ ܒܚܫܒܐ؟ ܗܝ، ܐܗܐ ܡܢܕܝ ܟܐ ܡܨܐ ܗܘܐ ܪܒܐ ܚܪܒܐ. ܐܕܝܐ ܐܢܐ ܠܐܟܐ ܬܢܢ ܚܕ ܣܕܪܐ ܒܝܗܒܢܘܟܘܢ، ܩܐ 17 ܓܢܬ̈ܐ ܝܢܐ، ܩܕ ܐܢܝ ܐܢܫ̈ܐ، ܐܘܡܬܐ ܕܝܢ ܙܘܒܢܘܢܐ. ܐܕܝܐ ܬܐ ܐܬܢ ܐܗܐ ܢܘܝܪܐ ܡܟܡܝ ܠܗ. ܐܢܐ ܪܒܐ ܕܘܙܘܬܐ ܥܠܝ ܡܘܒܝܢ ܠܗ ܒܕܐܗܐ ܡܢܕܝ، ܐܡܝܪܝ ܡܝܩܪܐ ܪܒܝ، ܐܬܢ ܐܢ ܐܗܐ ܚܒܪܐ ܬܢܝܬ، ܝܥܢܝ ܕܘܕ ܠܐܟܐ ܬܪܥܐ ܒܕܒܪܗ ܘܢܘܝܪܐ ܡܚܝܐ ܒܝܗ، ܘܠܝܬ ܠܘܟ ܒܣ ܣܗܕܘܬܐ ܩܕ ܡܕܥܬ ܩܕ ܐܢܝ ܐܢܫ̈ܐ ܐܘܡܬܐ ܕܝܢ ܙܘܒܢܘܢܐ ܒܙܘܙ̈ܐ، ܒܟܠ ܚܕ ܡܢܕܝ ܕܒܝܬ ܠܗ. ܐܡܝܪܝ please، ܐܚܪܢܐ ܠܐ ܝܘܢ ܒܥܝܐ ܚܙܢܘܟ ܒܕܐܢܝ ܡܢܕܝܢ̈ܐ، ܘܣܪܓܝܣ ܓܢܗ، ܣܪܓܝܣ ܒܢܝܡܝܢ، ܒܢܝܡܝܢ، ܗܘ ܡܢܕܝ ܩܕ ܐܚܢܢ ܠܐܟܐ ܐܪ̈ܚܐ ܐܝܬ ܗܘܐ ܠܢ، ܐܬܝܐ ܗܘܐ ܐܪ̈ܚܐ ܓܘ ANB، ܐܬܐ ܠܗ ܐܝܟ ܕܐܢܝ، ܡܘܓܒ ܬܢܝ ܐܢܫ̈ܐ ܨܪܝܚ̈ܐ، ܐܬܐ ܠܗ ܓܘܪܓܪܗ ܒܝܗ، ܐܡܝܪܗ: This is our ground. ܝܥܢܝ ܐܗܐ ܝܠܗ ܥܦܪܐ ܕܝܢ، ܝܥܢܝ ܐܗܐ ANB ܐܝܟ ܝܠܗ our ground، ܠܐ ܝܠܗ ܕܝܘܟ. ܐܢܐ ܡܘܟܠܝ ܠܝ ܩܬܗ، ܐܡܝܪܝ: ܡܝܩܪܐ ܣܪܓܝܣ، ܒܚܫܒܢ ܡܝܩܪܐ ܕܠܐ ܐܡܝܪܝ، ܐܡܝܪܝ: ܣܪܓܝܣ، ܐܗܐ ܠܐ ܝܠܗ ground ܕܝܘܟ، ܠܐ ܝܠܗ ܕܝܝ، ܠܐ ܝܠܗ ܕܗܝܟ ܚܕ. ܐܗܐ ܝܠܗ ܕܐܘܡܬܐ ܕܝܢ. ܐܢܐ ܐܗܐ ܥܦܪܐ، ܐܗܐ building، ܐܗܐ ܟܘܡܐ ܕܝܠܗ ܒܪܝܐ ܝܘܢ ܩܐ ܐܘܡܬܐ ܕܝܝ، ܩܕ ܡܨܐ ܐܬܝܐ ܠܐܟܐ ܘܒܝܬܐ ܝܛܐ ܠܗ. ܠܐ ܝܠܗ ground ܕܝܘܟ. ܐܡܝܪܝ: ܗܪ ܐܕܝܐ ܒܒܘܟ ܫܩܘܠ ܠܗ ܘܝܠܐ ܡܐܟܐ ܦܠܘܛܘܢ. ܒܘܬ ܕܐܗܐ، ܪܒܝ ܕܢܝܐܝܠ ܒܢܝܡܝܢ ܘܡܝܩܪܐ ܣܪܓܝܣ ܒܢܝܡܝܢ ܡܐܟܐ ܦܘܠܛܐ ܠܢ. ܐܗܐ ܗܘܐ ܣܪܣܬܘܬܐ. ܘܐܕܝܐ ܐܘܢ، ܕܘܙܘܬܐ ܚܕ ܕܘܠܗ ܐܘܪܚܐ ܕܣܛܢܐ ܕܒܝܩܘ، ܩܕ مثلا ܐܚܢܢ ܟܠ ܚܠܛܐ ܕܒܥܝܚ ܚܠܛܚ ܠܗ ܠܐܟܐ، ܐܬܐ ܡܚܙܐ ܠܗ ܩܐ ܕܝܢ. ܐܚܢܢ ܥܕܢܐ ܕܗܡܙܘܡܐ ܝܘܚ ܐܕܝܐ، ܐܗܐ ܚܘܪܙܐ ܕܝܢ 2 ܣܥܬ̈ܐ ܒܬ ܗܘܐ، ܠܐ ܝܠܗ؟ ܕܐܬܐ ܚܕ 30 ܪ̈ܦܦܐ ܒܫܩܠ ܡܐܟܐ، 30 ܪ̈ܦܦܐ ܡܢ ܬܡܐ، ܩܐ ܕܝܢ ܒܬ ܥܒܕ ܡܪܐ ܕܓܢܗܐ ܡܬܠܘܝܒܐ. ܐܝܢܐ ܠܐ ܝܠܗ ܦܪܡܘܝܐ ܩܕ ܪܒܐ ܐܗܐ ܫܘܠܐ ܝܠܗ ܪܒܐ ܥܬܝܩܐ، ܪܒܐ ܥܕܢܐ ܩܕܡ ܐܕܝܐ ܐܗܐ ܫܘܠܐ ܟܐ ܗܘܐ ܥܒܕܐ. ܐܝܢܐ ܐܘܡܬܐ ܕܝܢ ܐܕܝܘܡ ܕܐܟܝ ܒܚܙܝܐ ܝܢܐ 24 ܣܥܬ̈ܐ ANB، ܡܘܕܝ ܥܒܕܐ ܝܠܗ ܩܐ ܕܐܗܐ ܐܘܡܬܐ، ܐܢܝ ܓܢܝܗܝ ܣܗܕܘܬܐ ܐܝܬ ܠܗܘܢ. ܐܢ ܗܘܚ ܨܦܝܝ ܫܘܠܐ ܥܒܕܐ، ܬܢܝ ܨܦܝܝ ܫܘܠܐ ܥܒܕܢ، ܐܢ ܗܘܚ ܚܪܒܐ ܥܒܕܐ، ܚܪܒܐ ܥܒܕܚ. ܐܝܢܐ ܐܗܐ ܣܛܢܘܬܐ ܕܩܕ ܒܪܘܢܐ ܕܗܘ ܣܛܢܐ ܐܚܪܢܐ ܩܕ ܝܗܘܐ ܪܒܝ ܕܢܝܐܝܠ ܒܢܝܡܝܢ، ܩܕ ܐܚܟܝ ܨܦܝܝ ܡܚܘܪܐ ܗܘܐ، ܐܢ ܠܐ ܕܘܙܘܬܐ ܚܕ ܣܛܢܘܬܐ ܕܩܕ ܥܒܝܕܐ ܗܘܐ ܓܘ San Jose، ܐܝܟ ܕܐܝܢ ܗܝܟ ܐܢܫܐ ܠܐ ܝܠܗ ܚܙܝܐ. ܦܘܠܩܐ ܕܩܕ ܗܘܐ ܠܗܘܢ ܓܘ San Jose، ܫܘܬܦܘܬܐ ܕܝܢ ܦܬܚ ܠܗ ܡܘܝܕܠܐ ܒܘܬ ܚܛܪ ܕܪܒܝ ܕܢܝܐܝܠ ܒܢܝܡܝܢ، ܗܘܐ ܠܗܘܢ ܥܝܪܩܢܝ̈ܐ، ܐܝܪܢܝ̈ܐ، ܡܚܝܐ ܓܪܫ ܕܐܘܝܕܠܐ، ܦܬܝܚܐ ܠܗ ܡܘܝܕܠܐ. ܟܠ ܚܕ ܡܢܕܝ ܓܘ San Jose ܩܕ ܗܘܐ ܠܗ ܥܠܬܐ ܕܦܘܠܩܐ ܝܗܘܐ ܪܒܝ ܕܢܝܐܝܠ ܒܢܝܡܝܢ ܐܩܠܗ ܕܘܙ ܦܝܦܠ ܓܘ ܕܗܝ ܦܘܠܩܐ. ܚܪܬܐ ܐܬܐ ܠܗ ܥܕܬܐ، ܥܕܬܐ ܕ25 ܒܥܝܐ ܗܘܐ ܫܡܛ ܗܘܐ ܠܗ، ܥܒܕ ܗܘܐ ܠܗ ܥܕܬܐ ܕܫܒܥܝ̈ܐ. ܐܝܢ ܕܐ ܐܚܢܢ ܠܝܬ ܠܢ ܗܝܟ ܚܕ problem ܡܢ ܗܝܟ ܚܕ ܥܕܬܐ. ܐܝܢܐ ܠܐܟܐ ܐܚܪܢܐ ܒܥܐ ܠܗ ܡܢ ܥܕܬܐ، ܬܡܐ ܕܦܘܠܩܐ ܕܪܝ ܗܘܐ ܠܗ، ܟܐ ܐܘܢ ܗܪ ܗܝ ܥܕܢܬܐ ܥܕܬܐ ܐܩܠܗ ܫܡܝܛܐ ܠܗ، ܡܘܬܒܐ ܠܗ ܠܘܝܒܐ، ܚܕܟܡܐ ܐܢܫ̈ܐ ܗܘܐ ܠܗ. ܐܝܬܐ ܒܥܝܢ ܬܢܢ ܠܘܟܘܢ ܐܗܐ ܝܠܗ history، ܐܗܐ ܝܠܗ ܬܫܥܝܬܐ. ܐܢ ܐܢܐ ܒܚܠܛܢ، ܐܝܬܢ ܥܕܢܐ، ܡܝܩܪܐ ܣܪܓܝܣ، ܗܘ ܣܛܢܐ ܕܩܕ ܐܕܝܘܡ ܩܡ ܨܠܝܒܐ ܟܠܝܐ ܝܠܗ، ܟܐ ܡܨ ܐܬܐ ܠܐܟܐ ܝܬܒ ܫܘܦܐ ܕܐܗܐ ܒܘܩܬܐ، ܘܐܡܨ ܗܡܙܡ ܘܡܢ ܓܢܗ ܚܕܟܡܐ ܚܩܪ ܩܕ ܐܗܐ ܣܛܢܘܬܐ ܕܥܒܕܐ ܝܠܗ ܩܐ ܐܝܟܐ ܒܪܫܐ ܝܠܗ. ܒܣܝܡܐ، ܢܝܢܘܣ. ܗܠܒܬ ܪܒܐ ܡܦܫܡܢܬܐ ܝܠܗ ܩܕ ܥܕܢܬܐ ܕܚܕ ܒܢܝ̈ ܐܘܡܬܢ ܒܚܠܛܐ ܝܠܗ ܝܢ ܚܕ ܡܢܕܝ ܒܪܝܐ ܝܠܗ ܓܘ ܐܘܡܬܐ، ܝܢ ܚܕ ܦܪܨܘܦܐ ܒܚܫܒܐ ܝܠܗ ܚܕ ܡܢܕܝ ܒܚܠܛܐ ܝܠܗ، ܐܢܐ ܒܫܩܠܐ ܝܢܐ ܡܦܠܘܚܐ ܝܢܐ ܕܪܩܘܒܠ ܕܚܕ ܦܪܨܘܦܐ ܝܢ ܚܕ ܫܘܬܐܣܐ. ܒܥܝܬ explain ܥܒܕܬ ܐܗܐ video clip ܩܕ ܙܘܪܙܐ ܘܗܠ ܐܝܟܐ ܗܡܙܡܬܐ ܕܓܘܠܝܢܐ ܡܘܙܝ؟ ܗܠܒܬ ܐܗܐ video clip ܦܝܫܠܗ ܦܪܝܣܬܐ ܫܒܬܐ ܕܥܒܪ ܒܝܕ ܚܕ ܦܪܨܘܦܐ ܩܕ ܠܐ ܒܥܝܢ ܫܡܗ ܡܕܟܪܢܗ. ܘܐܚܢܢ ܠܐ ܝܘܚ ܒܣܩܕܐ ܡܢ ܕܐܗܐ ܩܕ ܐܗܐ ܙܘܠ ܚܙܘܐ ܦܝܫܐ ܗܘܐ ܦܪܝܣܐ ܓܘ Facebook. ܐܢܐ ܓܢܝ ܕܐ ܫܪܒܝ ܕܘܢ. ܗܝ، ܕܘܙ. ܐܚܢܢ ܠܐ ܝܘܚ، ܝܥܢܝ ܠܐ ܝܠܗ ܚܕ ܡܢܕܝ ܩܕ ܬܢܚ ܩܡܘ ܫܪܒܝ، ܡܢ ܣܒܒ social media ܝܠܗ، ܟܐ ܡܨܝ share ܥܒܕܝ ܠܗ. ܐܝܢܐ ܠܐ ܒܥܝܚ ܡܦܠܚܝ ܠܗ ܒܚܕ ܐܘܪܚܐ ܩܕ ܡܚܝ ܩܐ ܡܝܩܪܬܐ ܓܘܠܝܢܐ ܝܢ ܡܚܝ ܩܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ. ܗܠܒܬ ܪܒܐ ܡܢ ܒܢܝ̈ ܐܘܡܬܢ ܩܕ ܐܕܝܘܡ ܓܫܘܩܐ ܝܢܐ ܓܘ ܕܐܗܐ ܚܘܪܙܐ، ܪܒܐ ܥܠ Facebook، ܪܒܐ ܥܠ ܕܘܟܢ̈ܐ ܦܪ̈ܝܫܐ ܝܗܒܠܬܐ ܫܩܠܬܐ ܥܒܝܕܐ ܝܢܐ ܒܘܬ ܕܐܗܐ ܬܦܩܬܐ ܕܝܝ ܩܕ ܐܝܬ ܗܘܐ ܠܝ ܥܡ ܡܝܩܪܬܐ ܓܘܠܝܢܐ ܓܢܕܘ. ܐܝܢܐ ܐܢܐ ܒܚܫܒܢ ܠܐ ܝܠܗ ܚܡܒܐ، ܠܐ ܝܗܘܐ ܚܫܚܬܐ ܩܬܝ، ܝܢ ܩܐ ܚܕ ܥܒܘܕܐ ܐܚܪܢܐ ܕܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ، ܩܕ ܐܚܢܢ ܓܘܘܒܐ ܕܐܢܝ ܫܘܐܠ̈ܐ ܕܝܘܟܘܢ ܝܢ ܬܚܡܢܝܬ̈ܐ ܕܝܘܟܘܢ ܝܗܒܚ ܗܘܐ ܠܗ ܥܠ social media. ܒܘܬ ܗܕܟ ܣܦܝܪܚ ܗܠ ܗܘܝ ܗܘܐ ܠܢ ܚܕ ܚܘܪܙܐ ܚܝܐ ܡܐܟ ܐܕܝܘܡ ܩܕ ܝܬܝܒܚ ܠܐܟܐ، ܘܒܬ ܗܡܙܡܚ ܒܘܬ ܕܐܗܐ ܡܛܥܢܘܬܐ ܝܢ ܢܘܗܪܐ ܕܦܝܫܠܗ ܝܗܒܠܬܐ ܓܘ ܚܘܪܙܐ ܕܝܝ ܕܫܒܘܥܐ ܕܥܒܪ ܥܡ ܡܝܩܪܬܐ ܓܘܠܝܢܐ ܓܢܕܘ. ܗܠܒܬ ܐܢܐ ܐܗܐ ܚܒܪܐ ܒܥܝܢ ܬܢܝܢ ܩܬܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ ܩܕ ܓܫܘܩܐ ܝܬܘܢ، ܐܝܬܠܘܟܘܢ ܒܘܩܪ̈ܐ، ܩܕ ܐܢܐ ܝܘܢ ܚܕܐ ܝܘܕܥܝܬܐ، ܝܘܢ ܚܕܐ ܒܪܢܫܐ، ܝܘܢ ܚܕܐ ܦܪܨܘܦܐ ܩܕ ܩܪܝܬܢ ܐܩܘܢܘܡܝܐ ܘܚܪܬܐ ܙܐ ܐܝܬܠܝ masters ܓܘ business، ܘܗܝܟ ܥܕܢܐ ܠܐ ܝܘܢ ܥܒܝܕܬܐ ܫܘܠܐ ܕܝܘܕܥܐ. ܫܘܠܐ ܕܝܘܕܥܐ ܩܐ ܕܝܝ ܝܠܗ ܦܘܠܚܢܐ ܕܐܘܡܬܐ. ܫܘܠܐ ܕܝܘܕܥܐ ܠܐ ܝܠܗ ܚܕ ܡܢܕܝ ܩܕ ܐܢܐ ܒܥܝܢ ܥܒܕܢܗ ܩܐ ܟܠ ܫܢ̈ܐ ܕܚܝܝ ܘܐܙܠܢ career ܕܝܝ ܙܪܙܢܐ ܓܘ ܕܐܗܐ ܚܩܠܐ. ܐܗܐ ܝܠܗ ܚܕ ܚܘܒܐ ܕܐܘܡܬܐ ܩܕ ܐܢܐ ܐܝܬܠܝ ܣܢܝܩܘܝܬܐ ܩܕ ܒܚܙܝܐ ܝܘܢ ܓܘ ܕܐܗܐ ܐܘܡܬܐ ܓܘ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܘܐܗܐ ܫܘܠܐ ܥܒܕܘܢ. ܘܡܐܟ ܚܕܐ ܒܪܢܫܐ، ܚܕܐ ܝܘܕܥܝܬܐ، ܥܕܢܐ ܕܐܝܬܠܝ ܬܦܩܬܐ ܥܡ ܚܕ ܒܪܢܫܐ، ܗܘ ܡܢܕܝ ܕܩܐ ܕܝܝ ܐܡܪܘܢ ܝܢܐ ܓܪܓ ܚܫܒܢ ܬܪܘܨܐ. ܠܐ ܡܨܢ ܬܢܝܢ ܐܚܬܘܢ ܕܓܘܠܐ ܝܬܘܢ. ܐܗܐ ܡܢܕܝ ܠܐ ܗܘܝܢܝ ܚܫܝܚܐ ܩܬܝ ܩܕ ܬܢܝܢ ܐܚܬܘܢ ܕܓܘܠܐ ܝܬܘܢ. ܗܠܒܬ ܐܦܢ ܕܥܕܢܬܐ، ܡܐܟ ܡܝܩܪܐ ܢܝܢܘܣ ܙܡܝܪܗ، 2 plus 2 ܝܠܗ 4 ܘܐܢܝ ܐܡܪܐ ܝܢܐ ܝܠܗ 17، ܐܢܐ ܓܘ ܬܚܡܢܬܝ ܒܠܟܐ ܬܢܝܢ، okay، ܒܠܟܐ ܓܘ ܬܚܡܢܬܐ ܕܐܢܝ ܝܠܗ 17. ܘܐܢܐ ܠܐ ܡܨܝܢ ܦܠܛܢ ܩܐ ܐܢܫ̈ܐ ܕܘܓܠܢ̈ܐ. ܐܝܢܐ ܐܢܐ ܙܐ ܐܗܐ ܡܢܕܝ ܒܥܝܢ ܬܢܝܢ ܩܬܘܟܘܢ ܩܕ ܒܝܕܥܝܐ ܝܘܢ ܦܪܣܬܐ ܕܐܢܝ ܚܒܪ̈ܢܐ، ܦܪܣܬܐ ܕܐܗܐ ܡܛܥܢܘܬܐ، ܦܪܣܬܐ ܕܐܗܐ ܚܒܪܐ ܓܘ ܒܬܘ̈ܬܐ ܕܝܘܟܘܢ، ܒܠܟܐ ܕܗܘܝ ܗܘܐ ܚܠܛܐ ܗܘܝܐ. ܐܚܢܢ ܡܐܟ ܦܪܣܬܐ ܐܘܡܬܢܝܬܐ ܝܘܚ ܚܕ ܦܪܣ ܚܙܘܐ ܪܒܐ ܣܘܪܬܐ ܠܐܟܐ، ܐܦܢ ܡܥܒܕܢܘܬܢ ܝܢ ܟܪܬ ܩܕ ܡܬܘܝܐ ܩܐ ܐܘܡܬܐ ܪܒܐ ܓܘܪܬܐ ܝܠܗ، ܦܪܣܚ ܓܘ ܟܠ ܬܒܝܠ، ܡܝܬܚ ܚܘܪܙܐ ܓܘ ܒܬܘ̈ܬܘܟܘܢ، ܚܘܪܙܐ ܦܪܝܫܐ، ܐܝܢܐ ܐܚܢܢ ܗܡܢܝܬܘܢ ܥܠܢ ܐܪܒܥܐ ܚܡܫܐ ܓܢܬ̈ܐ ܩܕ ܠܐܟܐ ܦܠܚܢܚ، ܐܢܝ ܙܐ ܠܐ ܝܘܚ ܟܠ ܝܘܡ ܠܐܟܐ ܦܠܚܢܐ. ܝܘܚ ܬܪܝ ܓܢܬ̈ܐ ܩܕ ܟܠ ܝܘܡ ܠܐܟܐ ܝܘܚ. ܐܢܐ ܚܘܪܙܐ ܩܕ ܒܐܬܝܐ ܝܢܐ ܓܘ ܒܬܘ̈ܬܘܟܘܢ، ܒܠܟܐ ܕܐܝܬ ܥܕܢܬܐ ܗܘܝ ܠܗܘܢ ܚܕܟܡܐ ܢܘܗܪ̈ܐ، ܚܕܟܡܐ ܡܛܥܢܘܝܬ̈ܐ، ܚܕܟܡܐ ܬܚܡܢܝܬ̈ܐ ܩܕ ܠܐ ܝܢܐ ܬܪܘܨܐ. ܘܡܐܟ ܒܪܢܫܐ ܐܚܢܢ ܙܐ ܡܐܟ ܝܘܕܥܐ ܒܚܠܛܐ ܝܘܚ ܐܢܐ ܡܢܕܝܢ̈ܐ، ܒܠܟܐ ܕܒܥܕܢܐ ܠܐ ܝܘܚ ܒܚܙܝܐ ܦܪܣܐ ܝܢܐ ܓܘ ܒܬܘ̈ܬܘܟܘܢ. ܐܝܢܐ ܐܦܢ ܕܦܪܝܣܐ ܝܢܐ ܓܘ ܒܬܘ̈ܬܘܟܘܢ، ܐܦܢ ܕܠܐ ܝܢܐ ܗܘܝܐ ܕܘܙ، ܐܢܐ ܒܬܚܡܢܬܐ ܕܓܢܝ ܒܚܫܒܢ ܩܕ ܠܐ ܝܠܗ ܕܘܙ ܩܕ ܩܐ ܚܕ ܦܪܨܘܦܐ ܓܘ ܐܘܡܬܢ ܩܕ ܒܚܠܛܐ ܝܠܗ ܡܚܚ. ܐܢܐ ܗܡܘܢܐ ܝܘܢ ܩܕ ܐܦܢ ܬܚܡܢܝܬ̈ܐ ܕܚܕ ܦܪܨܘܦܐ ܚܠܛܐ ܝܢܐ، ܟܠܢ ܒܝܕܥܝܐ ܝܘܚ ܩܕ ܡܢܝ ܝܗܘܐ ܗܘܝܪܐ ܩܐ ܕܐܢܝ ܐܚܘܢܘ̈ܬܢ ܘܚܬܘ̈ܬܢ ܩܕ ܩܐ ܡܬܚܐ ܕܚܕ ܫܢܬܐ ܐܕܡܢܝܗܝ ܝܗܘܐ ܓܘ ܝܚܣܝܪܘܬܐ ܕܥܠܕܒܒ̈ܐ، ܡܢܝ ܝܠܗ ܗܘܝܪܐ؟ ܟܠܢ ܗܘܝܪܚ، ܟܠܢ ܒܕܗܝ ܐܘܪܚܐ ܕܩܕ ܒܘܫ ܪܚ ܗܘܝܪܚ، ܟܠܢ ܐܦܢ ܕܐܝܬ ܗܘܐ ܠܢ، ܒܠܟܐ ܕܐܝܬܢ ܚܕ ܦܪܨܘܦܐ 10 ܕܘܠܪ̈ܐ ܝܘܡܐ ܕܚܕܒܫܒܐ ܕܪܝܐ ܝܠܗ ܓܘ ܣܢܕܘܩܐ ܕܐܣܝܪܘ، ܐܢܐ 10 ܕܘܠܪ̈ܐ ܒܚܕ ܐܘܪܚܐ ܚܝܫܐ ܝܢܐ ܡܛܝܐ ܝܢܐ ܩܐ ܚܣܝܘܬܐ ܕܡܪܝ ܐܦܪܝܡ ܥܬܢܝܐܝܠ، ܐܘܢ ܒܕܐܗܐ ܐܢܐ ܡܘܦܠܚܐ ܠܗ ܩܐ ܦܠܛܬܐ ܕܐܢܐ ܒܢܝ̈ ܐܘܡܬܢ. ܐܢܐ ܡܢܕܝܢ̈ܐ ܙܐ ܗܘܝܐ ܝܢܐ. ܐܝܢܐ ܟܠܢ ܗܘܝܪܚ، ܒܚܕ ܐܘܪܚܐ ܟܠܢ ܗܘܝܪܚ، ܐܝܢܐ ܒܝܕܥܝܐ ܝܘܢ ܩܕ ܐܝܬ ܡܢܕܝܢ̈ܐ ܦܪܝܣܐ ܝܢܐ ܓܘ ܒܬܘ̈ܬܘܟܘܢ ܩܕ ܕܩܝܪܐ ܝܢܐ ܠܐܝܩܪܘܟܘܢ، ܠܐ ܝܢܐ ܗܘܝܐ ܬܪܘܨܐ، ܠܐ ܡܨܝ ܗܘܐ ܗܘܝ ܗܘܐ ܬܪܘܨܐ ܡܣܒܒ ܐܝܟ ܡܝܩܪܐ ܢܝܢܘܣ ܡܘܕܟܪܗ ܗܝܟ ܚܕ senator ܐܡܪܝܟܝܐ ܠܐ ܡܨܝ ܗܘܐ ܗܘܐ ܗܝܪܢܐ ܩܐ ܒܢܝ̈ ܐܘܡܬܢ ܦܠܛܝ ܗܘܐ ܡܢ ܬܡܐ. ܘܒܝܕܥܝܐ ܝܘܚ ܩܕ ܡܢܝ ܝܠܗ ܗܘܝܪܐ، ܡܢܝ ܠܐ ܝܠܗ ܗܘܝܪܐ، ܟܠ ܐܢܐ ܡܢܕܝܢ̈ܐ ܒܝܕܥܝܐ ܝܘܚ. ܐܚܢܢ ܙܐ ܡܐܟ ܝܘܕܥܐ ܐܝܬ ܥܕܢܐ ܒܚܠܛܚ، ܡܐܟ ܝܘܕܥܝܬܐ ܐܢܐ ܓܢܝ ܒܚܠܛܢܐ. ܐܝܢܐ ܡܢܕܪܫ ܒܕܝܪܐ ܝܘܚ ܥܠ ܕܐܗܐ ܩܕ ܕܐܟܝ ܓܪܓ ܫܡܥܚ ܠܗܘܢ ܐܢܐ ܡܢܕܝܢ̈ܐ، ܕܐܟܝ ܓܪܓ ܫܩܠܚ ܠܗܘܢ، ܘܕܐܟܝ ܓܪܓ ܐܝܬ ܦܪܨܘܦܐ ܒܠܟܐ ܕܠܐ ܝܢܐ ܬܪܘܨܐ ܒܝܕܥܝܘܗ، ܠܐ ܝܢܐ ܕܘܙܘܬܐ ܒܝܕܥܝܘܗ. ܐܚܢܢ ܩܐ ܕܐܢܝ ܓܪܓ ܗܘܚ ܗܝܪܢܐ، ܠܐ ܡܚܚ ܠܗܘܢ ܚܕ ܡܢ ܥܠܢ̈ܐ ܕܥܕܬܐ، ܫܒܬܐ ܕܥܒܪ ܩܕ ܗܡܙܘܡܢ ܗܘܐ ܡܢܗ، ܐܡܝܪܗ ܒܝܕܥܝܐ ܝܘܚ ܩܕ ܚܕ ܦܪܨܘܦܐ ܒܚܠܛܐ ܝܠܗ، ܟܠܢ ܒܚܠܛܚ، ܐܝܢܐ ܠܐ ܝܠܗ ܕܘܙ ܥܕܢܐ ܕܗܘ ܦܪܨܘܦܐ ܚܠܝܛܐ ܝܠܗ ܢܦܝܠܐ ܠܗ ܠܐܪܥܐ ܐܚܢܢ ܙܐ ܒܘܫ ܡܚܚ ܠܗ. So ܒܘܬ ܗܕܟ، ܐܗܐ ܝܗܘܐ ܚܕ ܡܛܥܢܘܬܐ ܒܥܝܢ ܗܘܐ ܝܗܒܢ ܗܘܐ ܥܠ ܕ ܙܘܠ ܚܙܘܐ ܝܢ interview ܬܦܩܬܐ ܕܝܝ ܩܕ ܦܪܣ ܠܗ ܓܘ ܒܝܬ ܦܬܘܟܘܢ ܥܡ ܡܝܩܪܬܐ ܓܘܠܝܢܐ ܓܢܕܘ. ܗܡܢ، ܐܢܐ ܐܚܪܢܐ ܠܐܟܐ ܒܥܝܢ ܩܐ ܟܠ ܒܢܝ̈ ܐܘܡܬܢ ܡܕܥܝܢ ܩܕ ܠܐ ܝܠܗ، ܝܥܢܝ ܓܢܗܐ ܝܠܗ 50-50، ܝܥܢܝ ܟܬܢܝ 100 ܩܐ 100 ܠܐ ܝܠܗ ܓܢܗܐ ܕܚܕ ܐܢܫܐ، ܓܢܗܐ ܕܬܪܝ ܓܢܗ̈ܐ ܝܢܐ. ܚܕ ܓܫ ܚܕ ܐܝܬܢ ܕܓܠܐ، ܘܚܕ ܐܝܬܢ ܫܡܥܢܐ، ܚܕ ܐܝܬܢ ܬܢܝܢܐ، ܚܕ ܐܝܬܢ ܫܡܥܢܐ. ܗܘ ܕܓܘܠܐ ܝܠܗ، ܡܚܘܒܐ ܝܠܗ ܕܘܓܠܐ، ܘܒܥܝܐ ܝܠܗ ܒܕܐܗܐ ܐܘܪܚܐ ܩܐ ܓܢܗ ܚܕ ܫܡܐ ܩܢܐ. ܟܘ ܕܘܓܠܐ، ܥܕܢܐ ܕܓܘܠܘܬ، ܒܥܝܐ ܝܠܗ ܚܕ ܫܡܐ ܩܢܐ ܩܐ ܓܢܗ، attention ܒܥܝܐ ܝܠܗ. ܐܬܝܐ ܝܠܗ ܐܡܪܐ ܐܢܐ ܐܝܬ ܠܝ ܚܕ senator، ܘܐܗܐ senator، ܚܪܬܐ ܐܢܐ ܡܢ ܡܝܩܪܬܐ ܓܘܠܝܢܐ ܒܘܩܪܝ، ܡܐ ܝܠܗ، ܐܡܪܐ ܡܝܬ ܠܗ. ܐܗܐ، ܗܠܐ ܐܢܝ ܠܐ ܝܚܣܝܪܢ ܠܦܠܛܐ، ܐܗܐ ܡܝܬ ܠܗ ܚܫ ܠܗ. ܒܣ ܐܗܐ ܓܘ ܡܘܬܗ ܡܘ ܓܪܓ ܚܝܫܐ ܝܠܗ ܡܢ ܕܐܢܝ ܐܢܫ̈ܐ ܗܡܙܡ؟ ܡܢ ܡܢܝ ܝܗܒܐ ܫܩܝܠܐ ܝܠܗ، ܩܕ ܐܗܐ ܥܕܢܐ ܕܡܘܬܗ ܗܘܐ. ܘܚܪܬܐ ܒܚܫܒܢ ܝܕܥ ܠܝ ܩܕ ܒܫܢ̈ܐ ܫܢ̈ܐ ܐܗܐ ܐܢܫܐ retired ܝܗܘܐ. ܒܣ ܒܚܙܝܐ ܝܘܚ ܡܝܩܪܬܐ ܓܘܠܝܢܐ ܨܦܝܝ ܠܐ ܝܠܗ ܐܗܐ ܬܝܟܐ ܒܠܝܬܗ، ܘܝܕܥܬܐ ܩܕ ܐܗܐ ܠܐ ܚܫܝܚܐ ܟܠܕܢܝܐ millionaire، ܕܓܘܠܐ ܗܘܐ ܩܬܗ. ܝܢ ܕܐ ܒܠܟܐ ܕܠܐ ܝܠܗ ܕܘܓܠܐ، ܐܝܟ ܕܘܓܠܐ ܬܢܢ ܠܘܟܘܢ ܪܒܐ ܣܕܐ. ܐܕܝܐ ܐܗܐ ܡܝܩܪܬܐ ܡܪܝܡ ܐܬܝܐ ܟܣܠܝ ܬܢܝܐ ܢܝܢܘܣ ܐܢ ممكن ܝܠܗ ܗܝܪܬܝ ܒܕܐܗܐ ܐܘܪܚܐ ܠܐܟܐ ܬܡܐ. ܐܢܐ ܕܐ ܚܙܢ ܒܠܟܐ ܕܚܕ ܡܝܬܐ ܠܐܟܐ ܬܡܐ ܐܝܬܢ، ܬܢ ܡܝܩܪܬܐ ܡܪܝܡ، ܐܢܐ ܐܝܬ ܠܝ ܚܕ ܕܢܐ mayor، ܪܒܐ ܪܒܐ ܚܘܪܝ ܩܘܪܒܐ ܝܠܗ، ܐܢܐ ܪܒܐ millionaire ܝܘܢ، ܐܘܢ ܟܠ ܝܘܡܐ ܪܒܐ ܡܘܟܠܘܢ ܡܘܫܬܝܘܢ، ܐܝܬܐ ܚܙܢ ܡܘ ܟܡܨ ܥܒܕ ܩܐ ܕܐܗܐ ܩܨܬ ܕܐܬܢ ܐܝܬܠܟ. ܐܢ ܐܝܬܠܟ ܩܨܬ ܕܐܚܪܢܐ، مثلا، ܗܨܠ ܓܙܐ ܗܘܝ ܠܟ ܠܐܟܐ ܬܡܐ. ܐܗܐ ܩܕ ܕܘܓܠܐ ܝܠܗ ܩܬܗ، ܘܐܝܢ ܕܐ ܒܟܠ ܗܘܢܐ ܗܘܡܢܬܐ ܝܠܗ ܡܣܟܢܬܐ. ܐܚܪܢܐ ܓܢܗܐ ܟܣ ܬܪܘܝ ܒܥܝܐ ܝܠܗ، ܐܝܢ ܝܠܗ ܡܢ ܚܘܒܐ، ܒܥܝܐ ܝܠܗ ܗܡܢܐ ܐܗܐ ܡܢܕܝ. ܓܫܩ ܚܕܟܡܐ ܕܐܢܝ ܐܢܫ̈ܐ ܕܘܙܘܬܐ ܐܘܚܟܐ desperate ܗܘܝܐ ܝܠܗ، ܐܘܚܟܐ ܦܝܫܐ ܝܠܗ ܚܠܝܨܐ، ܠܐ ܝܠܗ ܒܝܕܥܝܐ، ܝܥܢܝ ܟܠ ܚܕ ܩܬܗ ܐܚܟܝ ܚܕ ܡܢܕܝ positive ܗܡܙܡ، ܐܝܢ ܒܚܫܒܐ ܝܠܗ positive. ܐܝܢܐ ܗܝܟ ܚܕ senator ܓܘ ܕܐܗܐ ܫܘܠܐ ܗܝܟ ܡܢܕܝ ܠܐ ܝܠܗ ܥܒܝܕܐ. ܘܫܡܢ̈ܐ ܒܕܘܓܠܐ ܐܬܝܐ ܝܢܐ، ܘܒܐܗܐ ܒܕܘܓܠܐ ܐܚܟܝ، ܘܗܘ ܡܢܕܝ ܩܕ ܐܢܐ ܪܒܐ ܪܒܐ ܟܪܒ ܠܝ، ܩܕ ܐܡܝܪܗ ܐܢܐ ܦܘܪܦܠܬܢ ܒܝܗ. ܚܕ ܓܫܩܘܢ، ܒܢܝ̈ ܐܘܡܬܢ ܡܘܚܒ̈ܐ، ܐܚܢܢ ܠܐܟܐ ܕܐܟܝ ܒܝܕܥܝܐ ܝܬܘܢ، ܗܝܟ ܚܕ ܥܕܬܐ ܠܝܬܢ ܩܕ ܐܚܢܢ ܐܝܩܪܐ ܠܐ ܡܬܚ ܩܬܗ، ܒܕܐܗܐ ܦܨܠܬ ܩܕ ܟܠ ܚܕ ܐܝܩܪܐ ܒܫܩܠ ܠܗ ܓܘ AMB ܒܟܠ ܗܝܡܢܘܬܐ ܕܐܝܬ ܠܗ. ܟܠ ܗܝܡܢܘܬܐ ܕܐܝܬ ܠܘܟܘܢ، ܐܢ ܒܣܓܕܐ ܝܬܘܢ ܟܐܦܐ، ܐܝܢܐ ܝܬܘܢ ܐܬܘܪ̈ܝܐ، ܐܚܢܢ ܐܝܩܪܐ ܒܬ ܡܬܚ ܩܬܘܟܘܢ. ܝܥܢܝ ܐܢ ܪܫܘܟܘܢ ܡܚܝܬܘܢ ܠܗ ܓܘ ܓܘܝܕܐ، ܙܓܕܝܬܘܢ ܠܗ ܓܘܝܕܐ، ܟܐܦܘܟܘܢ ܝܠܗ، ܐܚܢܢ ܐܝܩܪܐ ܡܬܚ ܥܠ ܕܗܝ ܗܝܡܢܘܬܘܟܘܢ. ܥܠ ܗܝܡܢܘܝܬ̈ܐ ܐܚܢܢ ܟܠ ܐܝܩܪܐ ܟܐ ܡܬܚ. ܡܢ ܥܕܬܐ ܡܕܢܚܐ ܕܐܬܘܪ̈ܝܐ، ܡܢ ܥܕܬܐ ܥܬܝܩܬܐ ܡܕܢܚܐ، ܡܢ ܥܕܬܐ ܟܠܕܝܬܐ، ܡܢ ܥܕܬܐ ܣܘܪܝܢܝܬܐ، ܡܢ ܥܕܬ̈ܐ ܪܡܕܐ، ܐܘܢܓܠܝ̈ܐ ܪܒܐ ܐܝܬܠܢ، ܦܪ̈ܝܫܐ ܦܪ̈ܝܫܐ ܟܠܗ under one Jesus operate ܥܒܕܐ ܝܢܐ. ܐܝܬ ܐܕܝܐ Jesus ܚܕܟܡܐ ܥܕܢܬ̈ܐ ܥܒܕܘܗ ܝܢܐ ܒܪܘܢܐ ܕܐܠܗܐ، ܠܐ ܒܝܕܥܝܐ ܓܢܗ ܐܠܗܐ، ܡܪܬܝ ܡܪܝܡ ܥܒܕܘܗ ܝܢܐ ܝܡܐ ܕܐܠܗܐ، ܗܘ ܐܚܪܢܐ ܠܐ ܝܠܗ ܩܒܘܠܐ، ܗܘ ܐܚܪܢܐ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܐܝܬܢ ܠܐ ܝܢܐ ܩܒܘܠܐ. ܚܕܟܡܐ ܥܕܢܝ̈ܐ ܒܐܡܪܐ ܝܢܐ، ܥܕܬܐ ܕܐܘܢܓܠܝ̈ܐ، ܚܕܟܡܐ ܥܕܢܝ̈ܐ ܦܘܠܩܐ ܕܩܕ ܒܢܦܠܐ ܝܠܗ ܒܝܠܝܗܝ ܝܢ ܗܘ ܡܢܕܝ ܕܦܘܪܫܘܢܝܐ ܗܘܝܐ ܝܠܗ، ܝܠܗ ܒܐܡܪܐ ܗܝ ܥܕܢܬܐ ܕܐܚܢܢ ܒܪܝܐ ܝܘܚ، ܗܝ ܥܕܢܐ ܒܪܢܫܐ ܒܪܝܐ ܝܠܗ، ܐܠܗܐ ܓܘ ܩܨܗ ܟܬܝܒܐ ܝܠܗ ܩܕ ܐܝܟܐ ܒܬ ܡܬ، ܝܥܢܝ predestination. ܝܥܢܝ ܐܘܢ ܐܠܗܐ ܒܝܕܥܝܐ ܝܠܗ، ܗܝ ܥܕܢܐ ܒܪܐ ܠܗ ܡܢ ܝܡܐ، ܐܗܐ ܒܪܢܫܐ ܒܝܕܥܝܐ ܝܠܗ ܓܘ 30 ܫܢ̈ܐ، 70 ܫܢ̈ܐ، 80 ܫܢ̈ܐ ܐܝܟܐ ܒܬ ܡܐܬ، ܘܚܝܘܬܗ ܡܘ ܒܬ ܗܘܝܐ، ܝܥܢܝ predestination ܝܠܗ، ܐܠܗܐ ܟܬܝܒܐ ܝܠܗ. ܚܕܟܡܐ ܡܢܝܗܝ ܒܐܡܪܐ ܠܐ، ܐܗܐ ܡܢܕܝ ܠܐ ܝܠܗ. ܐܚܢܢ ܓܢܢ ܠܐܟܐ ܫܘܚܠܦܐ ܕܩܕ ܒܬ ܡܝܬܚ ܓܘ ܬܚܡܢܝܬܢ، ܓܘ ܫܘܠܢܢ، ܐܝܢ ܐܘܪܚܐ ܕܝܢ ܡܚܙܘܝܐ ܝܠܗ، destination ܕܝܢ ܠܒܘܠܐ ܝܠܗ ܩܕܡܝܐ. ܐܢܐ ܥܠ ܕܐܗܐ ܝܘܢ ܟܐ ܬܚܡܢܢ، ܐܢܐ destiny ܕܝܝ ܠܐ ܡܨܢ ܣܦܢܗ ܒܐܝܕܐ ܕܐܠܗܐ. Destiny ܕܝܝ ܝܠܗ ܒܐܝܕܐ ܕܓܢܝ. ܐܕܝܘܡ ܩܕܡܬܐ ܒܬ ܪܫܢ، ܚܙܢ ܡܘ ܟܐ ܡܨܢ ܥܒܕܢ، ܗܠ ܐܝܟܐ ܟܐ ܡܨܢ ܦܨܘܠܬܝ ܡܬܢܗ، ܚܪܬܐ ܦܪܩ ܠܝ ܫܘܫܝ ܠܝ ܒܕܡܟܢ، ܩܐ ܩܘܕܡܝ ܘܩܕܡܬܐ، ܚܙܢ ܗܠ ܐܝܟܐ ܡܛܝܢ، ܚܙܢ ܟܡܐ ܦܨܘܠܝܬ̈ܐ ܐܚܪ̈ܢܐ ܐܕܝܘܡ ܒܬ ܫܢܢ، ܐܝܟܐ ܒܬ ܡܛܢ. ܐܢܐ destiny ܕܓܢܝ، ܓܢܝ ܚܘܫܝ ܟܬܝܐ ܟܬܒܢܗ، ܩܕܡܬܐ ܓܠܕܐ، ܗܠ ܒܝܬ ܪܫܐ، ܩܐ ܗܠ ܕܘܠܝ ܡܝܬ ܠܝ. ܥܕܢ ܡܝܬ ܠܝ ܕܐ، ܦܪܩ ܠܗ. ܝܥܢܝ، time's up. That's it. ܦܪܩ ܠܗ، ܚܫ ܠܗ. ܟܠ ܚܕ ܬܚܡܢܬܗ ܕܓܢܗ ܝܠܗ. ܩܐ ܗܝܡܢܘܬܐ. ܐܝܢܐ ܥܕܢ ܒܐܬܝܐ ܝܠܗ ܩܐ ܩܨܬܐ ܕܐܘܡܬܐ، ܒܥܝܢ ܠܐܟܐ ܚܠܛܐ ܕܡܝܩܪܬܐ ܓܘܠܝܢܐ ܕܗܪ ܡܕܥܢ ܩܕ ܥܕܢ ܐܡܪܐ، ܚܕ multi-million ܐܢܫܐ، ܠܡܕ millionaire ܐܢܫܐ ܟܠܕܢܝܐ، ܐܗܐ ܪܒܐ ܚܠܛܐ ܓܘܪܐ ܝܠܗ. ܡܢ ܥܕܬܐ ܟܠܕܝܬܐ، ܐܝܐ ܐܢܐ ܩܒܘܠܐ ܝܘܢ ܘܐܝܩܪܐ ܒܬ ܡܬܢ. ܒܘܬ ܚܛܪ ܕܚܕ ܡܢܕܝ ܐܚܟܝ ܒܥܝܚ ܝܕܥܚ. ܥܕܢܐ ܕISIS ܚܫ ܠܗܘܢ ܓܘ ܡܘܨܠ، ܥܕܢܐ ISIS ܚܫ ܠܗܘܢ ܓܘ ܕܫܬܐ ܕܢܝܢܘܐ، ܠܝܬ ܗܘܐ ܐܬܘܪ̈ܝܐ ܬܡܐ، ܟܠܗ ܝܗܘܐ ܡܢ ܥܕܬܐ ܟܠܕܝܬܐ. ܩܡܘ ܥܕܢܐ ܕܒܐܬܝܐ ܝܢܐ ܬܡܐ ܓܘ، ܡܢ ܐܬܘܪ̈ܝܐ ܕܝܢ ܒܚܒܛܐ ܝܢܐ، ܒܚܙܝܐ ܝܢܐ ܬܙܐ ܐܢܐ ܚܕ ܐܘܡܬܐ ܝܢܐ. ܒܚܙܝܐ ܝܘܚ ܠܐܟܐ، ܐܚܢܢ ܚܕ ܐܘܡܬܐ ܝܘܚ. ܠܐ ܝܘܚ ܐܡܪܐ، okay، ܬܪܢ ܕܘܪܚ ܠܗ، ܐܘܐ ܡܢ ܥܕܬܐ ܟܠܕܝܬܐ ܝܠܗ، ܝܢ ܐܘܐ ܟܠܕܢܝܐ ܝܠܗ، ܝܢ ܐܘܐ ܣܘܪܝܢܝܐ ܝܠܗ، ܬܪܢ ܠܐ ܦܬܚܚ ܠܗ. ܟܠܗ ܬܪ̈ܢܐ ܦܬܝܚܐ ܝܢܐ ܩܬܗ، ܟܠܗ ܒܬܘ̈ܬܐ ܫܘܪܟܐ ܝܢܐ ܬܡܐ ܚܕ ܡܢ ܕܗܘ ܐܚܪܢܐ، ܐܕܝܐ ܒܚܝܐ ܝܢܐ ܡܘܝܕܠܐ ܓܘ ܚܕ ܚܠܨܘܬܐ، ܐܝܢܐ ܒܚܝܐ ܝܢܐ ܡܘܝܕܠܐ. ܐܢ ܚܙܝܬܘܢ ܢܘܟܪ̈ܝܐ ܓܘ camp ܕܒܚܝܐ ܝܢܐ، ܪܒܐ ܪܒܐ ܒܨܘܢܐ ܚܝܘܬܐ ܒܚܝܐ ܝܢܐ. ܐܝܢܐ ܐܬܘܪ̈ܝܐ ܕܝܢ، ܐܬܘܪ̈ܝܐ ܡܢ ܥܕܬܐ ܟܠܕܝܬܐ، ܣܘܪܝܢܝܬܐ ܘܟܠ ܚܕ ܐܚܪܢܐ، ܒܚܝܐ ܝܢܐ ܒܘܫ ܨܦܝܝ ܚܝܘܬܐ. ܐܦܢ ܕܝܠܗ ܟܬܘܢ ܝܘܩܪܐ ܐܠܗ، ܐܝܢܐ ܒܘܫ ܨܦܝܝ ܒܚܝܐ ܝܢܐ. ܠܐ ܓܪܝ ܡܝܩܪܬܐ ܓܘܠܝܢܐ ܓܢܕܘ ܫܡܐ ܕܐܗܐ ܐܢܫܐ ܒܕܐܗܐ ܦܨܠܐ ܡܝܗܒܐ ܠܗ ܠܐܟܐ، ܘܐܗܐ ܚܠܛܐ ܪܒܐ ܓܘܪܐ ܗܘܐ ܡܢ ܓܒܐ ܕAMB، ܘܐܢܐ ܠܐܟܐ ܦܚܠܬܐ ܒܛܠܒܢ ܐܚܟܝ ܥܠ ܕܐܗܐ ܢܘܩܙܐ. ܐܝܟ ܐܢܐ ܡܘܕ ܐܡܪܝ ܙܐ، ܐܚܢܢ ܙܐ ܝܘܚ ܒܪܢܫܐ، ܐܚܢܢ ܙܐ ܝܘܚ ܚܕ TV station ܐܦܢ ܕܓܘܪܬܐ ܐܝܢܐ ܣܘܪܐ ܒܪܢܫܐ ܥܕܢܬܐ، ܚܕܟܡܐ ܡܢܕܝܢ̈ܐ ܦܪܣܢ، ܚܕܟܡܐ ܡܢܕܝܢ̈ܐ ܡܢ ܬܚܡܢܬܢ ܝܢ ܡܢ ܢܬܢ ܝܢ ܐܚܢܢ interviews ܟܐ ܥܒܕܚ ܠܗܘܢ ܘܟܡܐ ܫܒ̈ܬܐ ܡܢ ܒܬܪ ܕܐܗܐ ܟܐ ܡܚܙܚ ܠܗܘܢ. ܥܕܢܬܐ ܗܘܝܐ ܝܠܗ ܩܕ ܐܚܢܢ ܐܢܐ ܐܬܢ ܓܢܘܟ ܙܐ interview ܪܒܐ ܟܐ ܥܒܕܬ ܐܕܝܐ ܗܡܙܘܡܬ ܡܢ ܚܕ ܦܪܨܘܦܐ، ܐܝܢܐ ܓܘ ܬܚܡܢܬܘܟ ܬܚܡܘܢܬ ܡܘܕܝ ܝܠܗ ܗܘ ܒܘܩܪܐ ܐܚܪܢܐ. ܠܝܬ ܡܫܡܘܥܐ ܩܕ ܗܘ ܦܪܨܘܦܐ ܐܕܝܐ ܡܘܕܝ ܝܠܗ ܒܐܡܪܐ. ܘܟܡܐ ܫܒ̈ܬܐ ܡܢ ܒܬܪ ܕܐܝܢ ܥܒܪܐ ܝܠܗ، ܡܢܫܘܝܐ ܕܡܘܕܝ ܗܘܐ ܓܘ ܕܗܝ interview. ܥܕܢܬܐ ܥܕܢܐ ܠܐ ܝܠܗ ܗܘܝܐ ܩܕ review ܥܒܕܬ ܚܪܬܐ ܡܬܬܐ، ܕܡܓܕ ܐܚܢܢ ܒܨܘܪܘܬܐ ܕeditors ܐܝܬܠܢ. ܒܨܘܪܘܬܐ ܐܝܬܠܢ. ܘܒܘܬ ܗܕܟ ܗܘܝܐ ܝܢܐ ܗܕܟܐ ܚܠܛܐ ܦܪܣܢܐ ܓܘ ܒܬܘ̈ܬܐ ܒܪܚܫܐ ܝܢܐ ܘܗܡܙܡܢܐ، ܡܘܕܝ ܝܠܗ ܗܘܝܐ ܚܠܛܐ ܒܬ ܗܘܐ. ܐܝܢܐ ܐܢ ܚܠܛܐ ܚܕܐ ܓܗܐ ܐܚܪܬܐ ܗܘܐ، ܐܝܐ ܝܠܗ ܒܘܫ ܚܠܛܐ ܓܘܪܐ. ܘܚܕ ܡܢܗ ܐܢ ܒܚܠܛܐ ܝܠܗ ܐܢܐ ܗܡܘܢܢ، ܕܡܓܕ ܐܢܐ ܗܡܘܢܢ ܐܢ ܚܕ ܡܢܗ ܒܚܠܛܐ ܝܠܗ، ܐܚܢܢ ܓܪܓ ܠܐ ܓܪܒܚ ܡܚܚ ܠܗ. ܐܝܐ ܝܠܗ، ܐܘܐ ܝܠܗ ܢܝܫܐ ܕܝܝ ܐܕܝܘܡ، ܕܡܓܕ ܒܥܝܢ ܬܢܝܢ، ܒܠܟܐ ܡܝܩܪܬܐ ܓܘܠܝܢܐ ܝܢ ܚܕ ܦܪܨܘܦܐ ܐܚܪܢܐ، ܟܠ ܚܕ ܦܪܨܘܦܐ ܕܗܘܐ ܓܘ ܐܘܡܬܐ. ܐܚܢܢ ܐܘܚܟܐ ܒܨܘܪܐ ܝܠܗ ܡܢܝܢܢ، ܩܕ ܠܐ ܓܪܓ ܡܚܚ ܩܐ ܐܘܝܕܠܐ. ܓܪܓ ܗܝܪܚ، ܡܦܪܡܚ، educate ܥܒܕܚ ܩܐ ܐܘܝܕܠܐ، ܩܕ ܬܢܚ ܠܐ، ܐܗܐ ܡܢܕܝ ܚܠܛܐ ܝܠܗ. ܢܝܢܘܣ، ܡܘ ܒܚܫܒܬ ܐܢ ܐܝ video ܡܚܙܚ ܠܗ ܩܕ ܐܢ ܒܢܝ̈ ܐܘܡܬܢ ܩܕ ܓܫܘܩܐ ܝܢܐ، ܒܠܟܐ ܐܕ ܡܢ ܐܝ video ܠܐ ܝܢܐ ܚܙܝܐ. ܒܥܝܬ ܓܫ ܡܚܙܚ ܠܗ؟ ܠܐܟܐ ܓܪܓ ܩܡܬܐ ܚܕ ܡܢܕܝ. ܚܕ ܢܘܗܪܐ ܝܗܒܚ. ܢܘܗܪܐ ܝܗܒܚ. ܥܠ ܕܐܟܝ ܒܚܙܝܐ ܝܘܚ ܐܢ Facebook Heroes، ܐܢ ܒܬܘܡܒܢ ܚܘܬܐ ܟܐ ܝܬܒܝ ܥܠ computer، Facebook Heroes، ܐܢ ܩܝܦܐ ܐܚܟܝ ܓܘ ܒܬܘ̈ܬܐ ܩܝܦܐ ܝܢܐ. ܦܠܛܝ ܩܡ ܬܪܥܐ ܟܐ ܗܘܝ ܩܛܘ̈ܬܐ. ܐܝܬܐ ܝܢ ܕܟܬܝ̈ܬܐ. ܒܘܫ ܡܢ ܟܬܝ̈ܬܐ ܒܘܫ ܨܦܝܝ ܝܠܗ ܡܢ ܩܛܘ̈ܬܐ. ܐܢ Facebook Heroes ܒܫܩܠܐ ܝܢܐ ܚܕ ܩܛܥܐ ܡܢ ܕܐܗܐ ܗܡܙܡܬܐ ܕܡܝܩܪܬܐ ܓܘܠܝܢܐ ܓܢܕܘ، ܡܬܘܝܐ ܝܢܐ ܥܠ Facebook. ܐܝܢܐ ܗܝ ܕܘܟܬܐ ܕܩܕ credit ܝܗܒܠܗ ܩܐ ܐܚܪ̈ܢܐ، ܐܝܢ ܩܛܝܥܐ ܝܢܐ ܬܡܐ. ܗܝ، ܐܝܐ ܙܐ ܪܒܐ. ܐܝܐ ܒܥܝܚ ܡܚܙܝܚ ܠܗ ܩܐ ܕܝܘܟܘܢ ܩܕ ܠܐܟܐ ܐܢ Facebook Heroes ܡܘܓܪܐ ܡܬܘܝܐ ܝܢܐ clip، ܘܚܪܬܐ ܒܬ ܐܬܚ ܡܚܙܝܚ ܠܘܟܘܢ ܗܝ ܕܘܟܬܐ ܩܕ، ܕܐܟܝ ܒܡܘܚܐ ܘܬܚܡܢܬܐ ܕܐܢܫ̈ܐ ܛܒܘܠ ܝܢܐ ܪܒܐ ܐܢܢܩܝܬܐ ܝܠܗ ܓܫܩܝܬܘܢ ܡܣܒܒ ܓܘ ܚܘܬܡܐ ܕܦܘܢܝܐ ܩܕ ܩܐ ܕܝܗ ܝܠܗ ܒܛܥܢܐ ܠܗ ܡܢܬܐ ܡܢ ܟܠ ܦܪ̈ܨܘܦܐ ܐܚܪ̈ܢܐ ܩܕ ܗܘܝܪܢܐ، ܒܐܡܪܐ ܗܠܒܬ ܐܢܐ ܠܐ ܒܥܝܢ ܬܢܝܢ ܐܢܐ ܐܚܟܝ ܗܘܝܪܬܢ، ܗܘܐ ܠܝ ܚܕ ܣܗܡܐ ܓܘ ܕܐܗܐ ܡܢܕܝ، ܐܝܢܐ ܦܪ̈ܨܘܦܐ ܐܚܪ̈ܢܐ ܙܐ ܩܕ ܪܒܐ ܡܢܝܗܝ ܗܘܝܪܢܐ. ܐܝܢܐ ܗܘ ܩܛܐ، ܗܘ ܦܪܨܘܦܐ ܕܩܕ ܐܗܐ ܫܩܝܠܐ ܗܘܐ ܡܘܬܒܐ ܥܠ Facebook، ܠܐ ܝܠܗ ܡܘܬܒܐ ܬܡܐ. ܐܝܬ ܡܪܐ ܐܝܬ ܠܗ ܚܕ ܢܝܫܐ. ܐܝܬ ܠܗ ܣܘܕܢܬܐ ܡܟܟܢܬܐ ܝܠܗ ܐܘ ܣܪܓܝܣ ܒܢܝܡܝܢ. The damage is done. ܢܫܐ، damage is done، ܗܝ ܥܕܢܐ ܚܠܛ ܠܗ ܒܒܘܟ ܩܐ ܕܝܘܟ ܦܘܠܛ ܠܗ. ܐܝܢܐ ܟܡܐ، the damage ܗܝ ܥܕܢܐ ܡܝܬ ܠܗ. ܐܝܢܐ ܐܚܢܢ، ܐܢܐ ܒܝܕܥܝܐ ܡܘ 99 point 9999 ܓܘ 100 ܡܢ ܫܘܠܢ̈ܐ ܕܝܢ ܠܐ ܒܚܠܛܐ ܝܢܐ، ܫܦܝܪܐ ܝܢܐ، ܬܪܘܨܐ ܝܢܐ، ܥܕܢܬܐ ܕܚܕ ܡܢܕܝ ܙܥܘܪܐ ܗܘܝܐ ܝܠܗ ܗܕܟܐ، ܚܠܛܐ، ܚܠܛܐ ܗܠܒܬ ܚܠܛܐ، ܚܠܛܐ ܝܠܗ. ܐܕܝܐ ܓܫܩܚ ܠܗ ܗܝ clip ܕܩܕ ܥܠ Facebook ܡܘܬܝܬܐ ܗܘܐ، ܚܪܬܐ ܒܠܟܐ ܥܒܘܕ ܡܨܝ ܡܚܙܝ ܠܗ ܗܝ ܐܚܪܬܐ ܙܐ، pardon. ܒܪܝܫܐ ܐܕܝܘܡ ܝܘܡܐ ܕܒܚܙܝܐ ܝܘܬ ܐܬܪܐ ܕܒܪܝܬܐ ܕܓܘܗ، ܥܒܪܐ ܝܠܗ ܓܘ ܕܐܢܐ ܐܚܘܠܬ ܨܘܢܐ. ܪܒܐ، ܐܢܐ ܐܡܪܢ ܡܪܝܡ، ܗܡܢ ܐܠܝ. ܐܢܫ̈ܐ ܚܙܝ ܠܝ ܥܠ ܒܝܡܐ ܗܕܟܐ ܒܫܘܪܐ ܒܢܕܝܐ ܒܙܡܪܐ ܠܐ ܝܕܥܝ what I go through. ܗܕܝܐ ܐܢܐ 200 ܘܟܡܐ ܓܢܬ̈ܐ ܕܝܗ ܦܝܫܐ ܕܒܝܩܐ ܓܘ ܐܬܪܐ ܕܝܢ ܩܕܝܫܐ ܕܣܘܪܝܐ، ܪܒܐ ܫܘܠܫܬܐ ܩܕ ܦܠܛܢ ܠܗܘܢ. ܝܥܢܝ ܐܝܐ ܠܐ ܝܘܢ ܐܡܝܪܬܗ ܗܠ ܗܕܝܐ ܓܘ TV، ܐܝܢܐ ܒܬ ܐܡܪܢܗ، ܚܫܬܢ ܛܠܝܒܬܐ ܡܢ ܚܕܟܡܐ ܐܢܫ̈ܐ، ܐܚܘܢܘ̈ܬܢ ܟܠܕܢܝ̈ܐ، ܦܘܪܦܠܬܢ ܒܚܕܟܡܐ ܡܢ ܕܝܠܗ multi-millionaires، ܡܬܘܦܩܝ ܠܗ ܒ senators ܐܡܪܝܟܝ̈ܐ، ܚܕ senator ܐܡܪܝܟܝܐ ܗܘܐ ܪܒܐ ܒܣܝܡܐ، ܐܝܬ ܠܗ ܬܪܝ ܝܠ̈ܐ ܕܝܗ ܦܠܚܝ ܓܘ Washington، ܐܡܝܪܗ ܓܘܠܝܢܐ، for the love that I see from you, for your people, I'm gonna do everything to get these people out, to get these people out. ܐܡܝܪܗ I'm gonna get each and every one of them. So ܝܗܘܐ ܡܚܒܪܝ ܗܘܘ ܠܝ، ܩܕܡ ܕܦܠܛܝ ܗܘܘ ܩܐ ܛܘܦܣܐ ܒܬܪܝ ܬܠܬܐ ܫܒ̈ܬܐ ܡܚܒܪܝ ܗܘܘ ܠܝ ܕܐܡܪܝ ܓܘܠܝܢܐ ܗܕܝܐ، another 3 weeks you're gonna hear some good news. ܡܦܠܛܚ ܚܕ 20 ܕܢ̈ܐ، ܡܦܠܛܚ ܚܕ 30 ܕܢ̈ܐ، ܗܠ ܓܕ ܦܠܝܛ ܠܗ ܐܢ ܚܪܝܐ ܡܢܗ. So ܝܥܢܝ ܪܒܢ ܚܕܝܬܐ ܩܕ ܐܝܬ ܗܘܐ ܠܝ ܐܝܕܐ ܓܘ ܕܐܗܐ ܫܘܠܐ، ܕܝܢ ܡܨܝܬܐ ܡܘܦܠܚܬܐ ܙܡܪܐ ܕܝܝ، ܝܥܢܝ presence ܕܝܝ as a singer، ܐܝܟ ܙܡܪܬܐ، ܡܘܡܛܐ ܠܝ ܐܘܐ ܚܝܠܐ ܕܙܡܪܐ ܕܝܝ ܩܕ ܚܫ ܠܝ ܗܡܙܡ ܠܝ ܡܢ ܚܕܟܡܐ ܐܢܫ̈ܐ ܩܕ ܗܘܝܪܐ ܒܦܠܛܬܐ ܕܐܢ ܦܪ̈ܨܘܦܐ. ܘܪܒܢ ܚܕܝܬܐ ܕܝܠܗ ܦܠܝܛܐ، ܣܒܒ ܟܐ ܚܫܒܢ ܗܘܐ ܟܠ ܚܕ ܡܢܗ ܝܠܗ ܐܚܘܢܐ ܕܝܝ، ܐܬܝܠܗ ܓܘܪܬܐ ܒܫܢ̈ܐ ܝܠܗ ܝܡܐ ܕܝܝ، ܐܢ ܙܥܘܪ̈ܐ ܝܠܗ ܒܢܘܢ̈ܐ ܕܐܚܘܢܝ، ܒܢܘܢ̈ܐ ܕܚܬܝ. So ܠܐ ܝܘܢ ܗܘܐ ܪܗܬ ܗܠ ܦܠܝܛ ܠܗ ܐܝܐ group ܐܚܪܝܬܐ. I was in Germany ܝܘܢ ܗܘܐ، ܩܡ ܡܚܒܪܝ ܗܘܘ ܠܝ ܐܢܐ ܘܣܢܬܘܪ ܐܡܝܪܗ ܓܘܠܝܢܐ ܗܕܝܐ ܐܘܚ ܡܦܠܘܛܐ the last group. So I was like، ܠܐ ܝܕܥܢ ܡܘܕܝ present ܒܥܝܢ ܢܒܠܢ ܩܐ ܕܐܘܐ ܐܢܫܐ. ܐܡܝܪܝ ܡܘ present ܢܒܠܢ ܠܗ، ܐܢ ܐܚܪܢܐ ܐܢ ܟܠܕܢܝܐ، ܗܘ ܝܠܐ ܟܠܕܢܝܐ، ܐܡܝܪܗ ܓܘܠܝܢܐ ܐܘܐ ܠܐ ܝܠܗ ܛܡܟܪ، ܠܐ ܒܥܐ ܙܘܙ̈ܐ، ܠܐ ܒܥܐ ܟܘ ܡܢܕܝ. ܐܡܝܪܝ ܓܪܓ ܝܗܒܢ ܠܗ ܚܕ present. So ܬܘܚܡܢܢ ܒܠܟܐ ܥܒܕܢ ܚܕ ܗܢܐ ܒܝܕܩ ܕܐܘܡܬܐ ܐܬܘܪܝܬܐ ܘܟܬܒܢ ܐܠܬܚ ܡܢܗ، ܝܥܢܝ ܢܩܫܚ ܠܗ ܓܘ ܚܕ ܡܢܕܝ، ܟܬܒܢ ܒܫܡܐ ܕܐܘܡܬܐ ܐܬܘܪܝܬܐ، ܐܝܬܠܢ ܛܥܢܬܐ ܡܢܗ ܪܒܐ ܓܘܪܬܐ. So ܪܓܫܬܢ ܒܕܐܗܐ ܡܢܕܝ ܕܝܠܗ ܒܪܝܐ ܓܘ ܣܘܪܝܐ، ܪܒܢ ܪܓܫܬܐ ܒܝܗ ܘܫܟܝܪܐ ܐܠܗܐ، ܝܥܢܝ ܕܦܠܝܛ ܠܗ ܐܢܐ ܐܢܫ̈ܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܕܐܟܝ ܐܗܐ video clip ܫܡܝܥܐ ܠܘܟܘܢ، ܐܗܐ ܡܘܦܠܚ ܗܘܐ ܠܗ ܥܠ Facebook، ܘܕܐܟܝ ܒܚܙܝܐ ܝܬܘܢ ܐܚܪܢܐ ܐܗܐ ܦܪܩܬܐ، ܐܝܐ ܪܒܐ، ܐܢܐ ܡܢ ܓܢܗ ܡܝܩܪܬܐ ܓܘܠܝܢܐ ܓܢܕܘ ܒܘܩܪܝ، ܐܢ ܐܢܬ ܩܐ ܚܕ ܕܢܐ ܟܠܕܢܝܐ offer ܥܒܕܬ ܩܕ ܚܕ ܕܢܐ ܟܘܟܒܐ ܕܐܬܘܪ ܝܗܒܝ ܩܐ ܕܐܗܐ senator، ܐܗܐ ܝܠܗ، ܚܣ ܠܝ، ܚܛܝܬܐ. ܐܝܬܐ ܐܡܝܪܝ ܐܗܐ ܟܘܟܒܐ ܐܢܬ ܝܗܒܠܬܘܬ ܩܐ ܕܐܗܐ senator، ܐܡܪܐ ܡܝܬ ܠܗ. ܝܥܢܝ ܡܝܬܐ ܝܠܗ ܗܘ senator. ܕܘܙܘܬܐ ܝܥܢܝ ܠܐ ܡܕܥ ܐܕܝܐ ܡܝܬܐ ܝܠܗ ܠܐ ܝܠܗ ܡܝܬܐ، ܠܐ ܡܕܥ، ܐܝܢܐ ܡܝܩܪܬܐ ܓܘܠܝܢܐ ܐܡܝܪܗ ܩܕ ܡܝܬܐ ܝܠܗ. ܘܥܕܢܬܐ ܕܐܗܐ ܚܒܪܐ ܕܐܚܘܢܘ̈ܬܐ ܟܠܕܢܝ̈ܐ ܩܕ ܝܢܐ ܡܪܐ ܙܘܙ̈ܐ ܘܡܠܝܘܢܝܪ̈ܐ ܝܢܐ، ܘܟܘܟܒܐ ܕܐܬܘܪ ܒܥܝ ܝܗܒܝ ܩܐ ܕܐܗܐ senator، ܠܐܟܐ ܡܒܝܘܢܐ ܝܠܗ ܩܕ ܐܗܐ ܚܕܟܡܐ ܕܘܙ ܬܦܬܐ ܝܠܗ، ܐܝܢܐ ܦܫܝܠܐ ܗܡܙܘܡܐ ܝܠܗ، ܠܐ ܝܠܗ، ܝܢ ܟܬܢܝ. ܠܐ، ܦܫܝܠܐ، ܠܐ، ܟܬܢܝ ܦܫܝܠܐ ܬܘܝ، ܠܐ، ܟܬܢܝ ܦܫܝܠܐ ܬܘܝ، ܕܘܙ ܗܡܙܘܡܐ. ܐܝܢܐ ܐܗܐ ܕܘܙ ܬܦܬܐ، ܦܫܝܠܬܐ ܗܡܙܘܡܐ ܝܠܗ. ܐܚܪܢܐ ܒܕܐܝܐ ܡܘܢܝ ܢܣ ܐܬܢ ܡܘܕܟܪܘܟ ܐܡܪܘܟ ܩܕ، ܢܬܝܬܢ ܡܘܕܟܪܝܬܘܢ ܠܗܘܢ. ܐܝܢ ܙܐ misinformed ܗܘܝܬܐ ܝܠܗ. ܒܝܕܥܝܐ ܕܐܟܝ، ܐܝܐ ܙܐ، ܗܘ ܡܢܕܝ، ܗܠܒܬ ܐܗܐ ܡܢܕܝ ܠܐ ܝܠܗ ܕܘܙ، ܗܝܟ ܚܕ senator ܐܡܪܝܟܝܐ ܠܐ ܡܨܦܐ ܗܘܐ ܗܝܪܢܐ. ܐܝܢܐ ܐܢܐ ܚܕ ܡܢܕܝ ܙܐ ܒܥܝܢ ܡܕܟܪܢ ܠܐܟܐ، ܩܕ ܐܚܢܢ ܥܕܢܐ ܕܐܗܐ ܡܢܕܝ ܦܪܣ ܠܗ ܥܠ Facebook، ܒܢܝ̈ ܐܘܡܬܢ ܠܐ ܚܫܒܝ ܩܕ ܐܚܢܢ ܗܝܟ ܚܕ ܡܢܕܝ ܠܐ ܝܘܚ ܥܒܝܕܐ. ܠܐ، ܐܚܢܢ ܙܐ ܗܘܡܙܡܚ ܡܢ ܥܠܢܐ ܕܥܕܬܐ، ܗܘܡܙܡܚ ܡܢ ܩܫ̈ܐ، ܡܢ ܐܦܣܩܘܦ̈ܐ، ܡܢ secretary ܕܐܣܝܪܘ، ܢܝܢܘܣ ܪܒܐ ܕܘܣܬ ܝܠܗ ܡܢܗ، ܗܘܐ ܠܗ ܝܗܒܐ ܒܫܩܠܐ، ܘܚܕ ܡܢ ܕܐܢܝ ܥܠܢܐ ܕܥܕܬܐ ܩܕ ܐܢܐ ܡܢܗ ܗܡܙܘܡܐ ܗܘܐ، ܐܡܝܪܗ، ܝܥܢܝ، ܒܥܕܢܐ ܓܘܠܝܢܐ ܩܪܝܬܐ ܝܠܗ ܩܬܗ، ܐܡܝܪܬ ܠܗ ܕܐܟܝ ܟܐ ܡܨܢ ܗܘܝܢ ܗܝܪܢܬܐ، ܡܘܕܝ ܟܐ ܡܨܢ، ܝܥܢܝ ܠܐ ܝܠܗ ܩܕ ܐܗܐ ܦܪܨܘܦܬܐ، ܐܗܐ ܐܘܡܢܬܐ ܗܝܟ ܡܢܕܝ ܠܐ ܝܠܗ ܥܒܝܕܬܐ. ܐܝܢܐ ܒܕܗܝ ܐܘܪܚܐ ܕܩܕ ܡܘܕܟܪܗ ܓܘ ܕܐܗܐ ܚܘܪܙܐ ܐܡܝܪܗ ܩܕ ܥܒܝܕܬܐ ܝܠܗ، ܠܐ ܗܘܝܢܝ، ܐܗܐ ܡܢܕܝ ܠܐ، ܝܥܢܝ ܠܐ ܝܠܗ ܬܪܘܨܐ، ܠܐ ܡܨ ܗܘܝܢܝ ܬܪܘܨܐ ܡܢ ܣܒܒ ܐܬܪܐ ܕܐܡܪܝܟܐ ܡܢ ܣܘܪܝܐ ܠܝܬ ܠܗ ܝܗܒܠܬܐ ܫܩܠܬܐ. ܗܝܟ ܚܕ senator ܠܐ ܡܨ، ܐܚܢܢ ܒܝܕܥܝܐ ܝܘܚ ܩܕ ܡܢܝ ܝܠܗ ܗܘܝܪܐ، ܡܢܝ ܝܠܗ ܐܢܝ ܦܘܠܛܐ، ܗܠܐ ܐܢܝ ܐܡܪܝܟܝ̈ܐ ܩܕ ܐܢܝ ܪܒܝܗܝ̈ܐ ܟܐ ܗܝܪܝ، ܩܕ ܡܢܕܝ ܕܗܘ ܐܬܪܐ ܡܢܦܠܝ. ܝܥܢܝ ܐܢܝ ܪܒܝܗܝ̈ܐ ܒܠܟܐ ܗܪ ܐܗܐ senator ܩܬܗ ܗܘܝܪܐ ܝܠܗ، ܩܕ ܐܢܝ ܪܒܝܗܝ̈ܐ ܩܕ ܝܠ̈ܐ ܕܝܢ ܠܒܠܝ ܠܗܘܢ ܓܢܝ. ܘܐܕܝܐ، ܡܝܩܪܐ ܢܝܢܘܣ، ܡܢ ܩܕܡ ܐܙܠܚ ܗܘܐ ܥܠ ܕܐܗܐ ܙܘܠ ܚܙܘܐ ܩܕ ܓܫܩܚ ܗܘܐ ܠܗ، ܐܡܝܪܢ ܩܕ ܐܢܝ ܦܪ̈ܨܘܦܐ ܩܕ ܥܠ Facebook ܡܢܕܝܢ̈ܐ ܡܬܘܝܐ ܝܢܐ، ܕܐܟܝ ܒܗܘܢܐ ܕܐܢܫ̈ܐ ܛܒܘܠܐ ܝܢܐ. ܐܕܝܐ ܒܥܝܢ ܗܘ ܙܘܠ ܚܙܘܐ ܡܚܙܚ ܠܗ ܩܕ ܡܝܩܪܬܐ ܓܘܠܝܢܐ ܓܘ ܚܘܬܡܐ ܕܐܗܐ ܗܡܙܡܬܗ. ܗܪ ܕܘܙ ܒܬܪ ܕܐܗܐ، ܡܘܕܝ ܝܠܗ ܒܐܡܪܐ. ܣܬܝܒܢ، ܒܣܡܐ ܠܘܟ ܗܘ ܙܘܠ ܚܙܘܐ ܡܬܬ. ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܝܐ ܡܝܪܝ ܡܢ ܟܠ ܐܢܫ̈ܐ ܐܚܪ̈ܢܐ ܕܝܠܗ ܗܘܝܪܐ. ܠܐ ܒܥܝܢ ܐܡܪܢ ܐܢܐ ܦܘܠܛܬܐ ܐܢܐ ܐܢܫ̈ܐ، ܐܝܢܐ ܐܢܐ ܦܠܝܚܬܢ ܒܕܐܗܐ ܡܢܕܝ ܘܐܝܬ ܗܘܐ ܠܝ ܐܝܕܐ ܓܘܗ ܘܐܝܬ ܠܝ ܐܝܩܪܐ ܘܚܘܒܐ ܘܡܟܦܬܐ ܕܪܫܐ ܩܐ ܟܠ ܕܝܠܗ ܦܠܝܚܐ ܒܦܠܛܬܐ ܕܐܢܐ ܝܚܣܝܪ̈ܐ ܕܝܗܘܐ ܐܢܐ ܝܚܣܝܪ̈ܐ. ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܝܐ ܡܝܪܝ ܡܢ ܟܠ ܐܢܫ̈ܐ ܐܚܪ̈ܢܐ ܕܝܠܗ ܗܘܝܪܐ. ܠܐ ܒܥܝܢ ܐܡܪܢ ܐܢܐ ܦܘܠܛܬܐ ܐܢܐ ܐܢܫ̈ܐ، ܐܝܢܐ ܐܢܐ ܦܠܝܚܬܢ ܒܕܐܗܐ ܡܢܕܝ ܘܐܝܬ ܗܘܐ ܠܝ ܐܝܕܐ ܓܘܗ ܘܐܝܬ ܠܝ ܐܝܩܪܐ ܘܚܘܒܐ ܘܡܟܦܬܐ ܕܪܫܐ ܩܐ ܟܠ ܕܝܠܗ ܦܠܝܚܐ ܒܦܠܛܬܐ ܕܐܢܐ ܝܚܣܝܪ̈ܐ ܕܝܗܘܐ ܐܢܐ ܝܚܣܝܪ̈ܐ. ܚܙܐ ܠܘܟܘܢ ܒܢܝ̈ ܐܘܡܬܢ ܩܕ ܐܗܐ ܓܘ ܚܘܬܡܐ ܗܠܒܬ ܒܛܥܢܐ ܠܗ ܡܢܬܐ ܡܢ ܕܐܢܝ ܦܪ̈ܨܘܦܐ ܐܚܪ̈ܢܐ ܩܕ ܗܘܝܪܐ ܝܢܐ. ܐܝܢܐ ܐܢܝ ܕܩܕ ܓܘ Facebook ܡܬܘܝܐ ܝܢܐ ܐܢܝ، ܐܗܐ ܕܘܟܬܐ ܒܩܛܥܐ ܝܢܐ. ܐܗܐ ܕܘܟܬܐ ܒܩܛܥܐ ܝܢܐ. ܩܐ ܡܘܕܝ؟ ܡܢ ܣܒܒ ܪܒܐ ܡܢ ܒܢܝ̈ ܐܘܡܬܢ ܒܠܟܐ ܕܐܗܐ ܬܦܩܬܐ ܠܐ ܝܢܐ ܚܙܝܘ، ܥܠ Facebook ܒܬ ܚܙܝ ܠܗ، ܚܙܡܢ̈ܐ ܩܬܗ ܒܬ ܡܚܙܝ ܠܗ. ܒܚܫܒܝ ܩܕ ܡܝܩܪܬܐ ܓܘܠܝܢܐ ܐܚܟܝ credit ܩܐ ܓܢܗ ܚܫܬܐ ܠܗ ܒܚܘܕܗ، ܚܫܬܐ ܠܗ 250 ܓܢܗ ܒܝܗ senator ܐܡܪܝܟܝܐ، ܘܗܘ ܟܠܕܢܝܐ millionaire، ܡܘܕܝ ܝܠܗ ܚܫܢܐ ܙܘܪܘ، ܦܘܠܛܐ ܝܢܐ ܐܢܝ ܡܘܝܐ ܝܢܐ. ܐܝܢܐ ܒܛܥܢܐ ܝܠܗ ܡܢܬܐ، ܗܠܒܬ ܐܢܝ ܡܘܚܙܝܐ ܠܢ ܩܕ ܬܢܚ ܕܐܟܝ، ܥܕܢܐ ܕܒܫܡܥܐ ܝܬܘܢ ܚܕ ܡܢܕܝ، ܥܕܢܐ ܒܚܙܝܐ ܝܬܘܢ ܚܕ ܡܢܕܝ، ܡܚܒܪܘܢ ܡܢܢ، ܗܡܙܡܘܢ، ܒܩܪܘܢ. ܗܠܒܬ ܗܘܝܐ ܝܢܐ ܚܕܟܡܐ ܬܠܝܦܘܢ̈ܐ، ܗܘܝܐ ܝܢܐ ܚܕܟܡܐ ܦܪ̈ܨܘܦܐ ܩܕ ܩܐ ܕܝܝ ܦܪܨܘܦܐܝܬ ܡܘܚܒܪܐ ܝܢܐ، ܝܢ ܥܠ Facebook ܡܢܝ ܒܘܩܪܐ ܒܘܩܪܐ، ܝܢ ܐܝܟܐ ܕܗܘܝܬܐ ܝܠܗ ܒܘܩܪܐ ܝܢܐ. ܐܢܐ ܙܐ ܓܘܘܒܬܢ، ܘܚܕܟܡܐ ܦܪ̈ܨܘܦܐ ܒܐܡܪܐ ܝܢܐ ܩܐ ܡܘܕܝ ܡܪܝܡ ܠܐ ܒܘܩܪܐ ܡܢܗ ܡܢܝ ܝܗܘܐ، ܡܘܕܝ ܝܗܘܐ، ܐܝܟܐ ܚܫ ܠܟܝ، ܕܐܟܝ ܥܒܕ ܠܟܝ، ܡܢ ܣܒܒ ܐܘܐ ܠܐ ܝܗܘܐ ܚܫܝܚܐ ܩܐ ܚܘܪܙܐ ܕܝܝ. ܐܢܐ ܠܐ ܝܗܘܐ ܐܢܐ، ܝܥܢܝ ܚܘܪܙܐ ܕܝܝ ܝܠܗ ܚܘܪܙܐ ܕܢܫ̈ܐ، ܐܢܐ ܗܡܙܘܡܢ ܒܘܬ ܚܕܐ ܐܘܡܢܬܐ ܕܐܟܝ ܝܠܗ ܡܛܝܬܐ ܥܠ ܐܘܡܢܘܬܗ. ܠܐ ܝܗܘܐ politics ܩܕ ܐܢܐ ܥܒܪܢ ܗܘܐ ܓܘ ܕܐܝܐ ܩܨܬ. ܐܝܢܐ ܥܒܪܐ ܓܘ ܩܨܬ. ܥܒܪܐ ܓܘ ܩܨܬ. ܘܐܗܐ ܦܝܫ ܠܗ ܦܪܝܣܐ. ܐܝܢܐ ܡܢ ܡܝܩܪܬܐ ܓܘܠܝܢܐ ܙܐ ܗܠܒܬ ܗܘܝܐ ܝܠܗ ܪܒܐ ܗܡܙܡܝܬ̈ܐ، ܪܒܐ ܦܪ̈ܨܘܦܐ ܐܚܪ̈ܢܐ ܡܢ ܥܕܬܐ، ܡܢ ܕܘܟܢ̈ܐ ܦܪ̈ܝܫܐ ܗܘܝܐ ܝܢܐ ܗܡܙܡܬܐ ܡܢ ܡܝܩܪܬܐ ܓܘܠܝܢܐ. ܚܪܬܐ ܙܐ ܒܚܫܒܢ ܚܕ ܙܘܠ ܚܙܘܐ ܐܝܢ ܫܘܕܪܐ ܢܝܢܘܣ ܒܘܫ ܙܘܕܐ ܒܬ ܬܢܝ ܠܘܟܘܢ ܒܘܬ ܕܝܗ. ܐܚܪܢܐ ܚܕ ܐܢܐ ܙܘܠܐ ܕܚܙܘܐ، ܗܪ ܗܕܟܐ ܕܐܟܝ ܒܝܕܥܝܐ ܝܬܘܢ، ܐܢܐ ܥܕܢܬ̈ܐ ܐܗܐ cell phone ܝܠܗ ܪܒܐ ܗܝܪܢܬܐ ܩܐ ܕܐܢܐ ܡܢܕܝܢ̈ܐ. ܚܕ video clip ܪܒܐ ܙܥܘܪܐ ܥܒܝܕ ܠܗ ܘܫܘܕܪܐ ܩܕ ܕܐܟܝ ܕܐܚܢܢ ܐܝܬܠܢ ܚܘܪܙܐ ܕܥܕܬܐ ܡܪܝ ܥܕܬܐ ܕܡܪܬܝ ܡܪܝܡ ܕLos Angeles. ܬܡܐ ܗܪ ܓܘ ܕܗܘ ܚܘܪܙܐ ܕܐ ܡܘܬܝ ܠܗܘܢ، ܘܐܕܝܐ ܐܚܢܢ ܐܚܪܢܐ ܬܢܝܬܐ ܒܥܒܕܐ ܝܘܚ ܩܕ ܐܚܪܢܐ ܗܪ ܓܘ ܕܐܗܐ ܚܘܪܙܐ ܕܝܢ ܕܐ ܗܘܚ ܡܘܕܥܝܐ ܩܕ ܡܝܩܪܬܐ ܓܘܠܝܢܐ ܓܢܕܘ، ܗܘ ܝܘܡܐ ܕܩܕ ܐܢ ܠܐ ܝܠܗ ܡܨܝܬܐ ܡܦܪܡܐ ܩܐ ܟܠܢ ܒܕܗܘ ܬܚܡܢܬܗ ܝܢ ܗܡܙܡܬܗ، ܓܘ ܕܐܗܐ video clip ܬܢܘܝܐ ܝܠܗ ܩܕ ܡܘܕܝ ܝܗܘܐ ܬܚܡܢܝܬܗ. ܐܕܝܐ ܒܚܫܒܢ ܐܙܠܚ ܫܡܥܚ ܥܠ ܕܐܗܐ. ܐܙܠܚ ܫܡܥܚ. ܒܢܝ̈ ܡܠܬܝ ܐܬܘܪ̈ܝܐ ܚܒܝܒ̈ܐ، ܓܘ ܟܠܗ ܬܒܝܠ، ܓܘ ܟܠ ܐܬܪܐ ܕܝܬܘܢ، ܡܢܕܝ ܩܕܡܝܐ ܒܥܝܢ ܕܪܝܢ ܠܘܟܘܢ ܫܠܡܐ ܘܚܘܒܐ ܘܐܝܩܪܐ ܩܐ ܓܘܪ̈ܐ ܘܙܥܘܪ̈ܐ، ܘܛܠܒܢ ܡܢܬܝܬܐ ܩܐ ܟܠܘܟܘܢ، ܙܥܘܪ̈ܐ ܐܢ ܕܝܠܗ ܓܘ ܡܕܪܣܐ، ܓܘܪ̈ܐ ܐܢ ܕܝܠܗ ܓܘ ܫܘܠܢ̈ܐ، ܘܛܠܒܢ ܩܕ ܐܠܗܐ ܗܘܐ ܡܢܘܟܘܢ ܟܠܘܟܘܢ، ܘܟܠ ܚܕ ܐܠܗܐ ܡܡܛܐ ܠܗ ܠܡܘܪܕܐ ܕܠܒܗ. ܒܥܝܢ ܫܩܠܢ ܐܝܐ ܦܪܣܬ، ܐܬܘܪ̈ܝܐ ܚܒܝܒ̈ܐ ܒܢܝ̈ ܡܠܬܝ، ܩܕ ܕܪܝܢ ܚܕ ܢܘܗܪܐ ܠܚܕ ܗܡܙܡܬܐ ܐܡܝܪܐ ܗܘܐ ܠܝ ܓܘ ܚܕ ܬܦܩܬܐ ܗܘܝܬ ܠܗ ܠܝ ܐܢܐ ܝܘܡܢ̈ܐ ܡܢ ܪܩܝܥܝܬܐ ܚܒܝܒܬܐ ܘܥܙܝܙܬܐ ܠܠܒܘ̈ܬܐ ܕܟܠܢ AMB. ܡܢܕܝ ܩܕܡܝܐ ܒܥܝܢ ܐܡܪܢ ܗܘܝ ܪܒܐ ܒܣܝܡܐ ܕܗܘܐ ܠܗ ܐܗܐ ܦܪܣܬ ܩܐ ܕܝܝ ܩܕ ܡܫܡܢܐ ܠܝ ܩܠܝ ܩܐ ܕܝܘܟܘܢ. ܐܡܝܪ ܗܘܐ ܠܝ ܐܢܐ ܚܕ ܗܡܙܡܬܐ ܒܘܬ ܕܐܢܐ ܐܬܘܪ̈ܝܐ ܥܙܝܙ̈ܐ ܕܝܢ ܓܘ ܐܬܪܐ ܩܕܝܫܐ ܕܣܘܪܝܐ ܕܝܢܐ ܦܝܫܐ ܕܒܝܩܐ. ܐܢܐ ܦܪܨܘܦܐܝܬ ܐܝܬ ܗܘܐ ܠܝ ܐܢܫ̈ܐ ܕܝܗܘܘ ܩܘܪܒܐ ܠܒܝܬܘܬܐ ܕܝܢ ܓܘ ܕܐܢ ܕܝܢܐ ܦܝܫܐ ܕܒܝܩܐ ܝܢ ܐܣܝܪ̈ܐ. ܐܝܟ ܚܕ ܐܘܡܢܝܬܐ ܐܬܘܪܝܬܐ ܗܡܢܘܢ ܐܠܝ، ܐܢܐ ܝܘܢ ܚܕ ܩܛܥܐ ܡܢ ܕܐܝܐ ܡܠܬ ܐܝܟ ܕܝܬܘܢ ܟܠܘܟܘܢ ܐܚܬܘܢ ܓܘ ܕܐܝܐ ܡܠܬ. ܐܘܦ ܐܢ ܚܙܝܬܘܢ ܗܘܐ ܠܝ ܒܙܡܪܐ، ܐܝܢܐ ܠܝܠܐ ܘܝܘܡܐ ܬܚܡܢܢ ܒܕܐܢ ܐܢܫ̈ܐ. ܝܥܢܝ ܒܟܬܬ̈ܐ ܘܙܥܘܪ̈ܐ ܘܣܒ̈ܐ ܟܠ ܕܝܗܘܐ ܬܡܐ ܬܚܡܢܢ ܪܒܐ ܒܝܗܝ. ܘܐܢܐ ܓܘܪܒ ܠܝ ܩܕ ܐܝܓܗ ܕܐܡܝܪܐ ܠܝ ܗܡܙܡܬܐ ܐܢ ܦܫܝܛܬܐ ܠܝ ܐܝܕܝ، ܐܢܐ ܕܘܙܘܬܐ ܦܫܝܛܬܐ ܠܝ ܐܝܕܝ ܣܒܒ ܒܥܝܢ ܗܘܐ ܗܝܪܢ ܗܘܐ ܒܟܠ ܦܨܠܐ ܕܡܨܝܢ ܗܘܐ ܗܝܪܢ ܗܘܐ. ܝܥܢܝ ܐܡܝܪܝ ܩܐ ܓܢܝ ܘܐܚܬܘܢ ܝܕܥܝܬܘܢ ܪܒܐ ܨܦܝܝ ܩܕ ܐܢܐ ܝܘܢ ܒܪܝܬܐ ܓܘ ܐܬܪܐ ܩܕܝܫܐ ܕܣܘܪܝܐ، ܐܝܟ ܚܕ ܐܘܡܢܝܬܐ ܐܬܘܪܝܬܐ، ܥܡ ܐܝܩܪܝ ܩܐ ܟܠܗ ܐܬܘܪ̈ܝܐ ܕܐܝܬ ܠܢ ܓܘ ܬܒܝܠ ܗܠܒܬ، ܡܓܒܘܪ ܝܘܢ ܗܘܐ ܐܢܐ ܗܝܪܢ ܗܘܐ. ܝܥܢܝ ܠܐ ܡܨܝܢ ܗܘܐ ܒܣ ܙܡܪܢ ܗܘܐ ܘܠܐ ܗܝܪܢ ܗܘܐ، ܐܙܠܢ ܗܘܐ ܟܝܡܢ ܗܘܐ ܠܢܬܝܬܝ ܠܕܐܗܐ ܡܢܕܝ. So ܓܘܪܒܬܢ ܐܝܟ ܕܝܢ ܡܨܝܬܐ ܩܕ ܦܫܛܢ ܐܝܕܝ ܩܕ ܚܙܝܢ ܡܢܝ ܡܨܐ ܗܝܪܝ ܒܕܐܗܐ ܡܢܕܝ. ܐܝܟ ܟܠܘܟܘܢ، ܝܕܥܢ ܟܠܘܟܘܢ ܪܒܐ ܝܬܘܢ ܗܘܝܪ̈ܐ، ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܕܝܬܘܢ ܗܘܝܪ̈ܐ، ܐܘ ܕܝܠܗ ܗܘܝܪܐ ܒܙܘܙ̈ܐ، ܐܘ ܕܝܠܗ ܗܘܝܪܐ ܒܨܠܘܬܐ ܕܝܗ، ܟܬܒ̈ܐ ܕܝܢ ܕܝܠܗ ܟܬܝܒ̈ܐ ܡܢܕܝܢ̈ܐ، ܐܢܫ̈ܐ ܕܝܠܗ ܗܘܡܙܡܐ ܒܕܐܗܐ ܩܨܬ، ܕܝܠܗ ܓܡܝܥܐ ܡܢ ܐܢܫ̈ܐ ܐܚܪ̈ܢܐ، ܩܕ ܡܨܝ ܥܒܕܝ ܚܕ ܡܢܕܝ. ܟܠܘܟܘܢ ܗܘܝܬܘܢ ܪܒܐ ܒܣܝܡ̈ܐ ܘܐܦ ܐܢܐ ܚܕ ܐܝܟ ܕܝܘܟܘܢ ܗܘܝܪܬܢ. ܐܝܢܐ ܐܝܬ ܚܕ ܡܢܕܝ ܗܠܒܬ ܐܢܐ ܝܕܥܢ ܐܝܟ ܕܐܚܬܘܢ ܝܕܥܝܬܘܢ ܠܗ ܪܒܐ ܨܦܝܝ ܩܕ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܕܝܢ، ܐܝ ܝܠܗ ܗܘܝܬܐ ܐܘܐ ܫܘܠܐ ܓܢܒܪܐ ܕܝܠܗ ܗܘܝܬܐ. ܝܥܢܝ ܟܠܗ ܚܝܢ ܐܚܢܢ ܕܝܘܚ ܩܘܪܒܐ ܠܐܠܗܐ ܘܩܘܪܒܐ ܠܡܪܢ ܝܫܘܥ ܡܫܝܚܐ ܘܩܘܪܒܐ ܠܥܕܬܐ ܕܝܢ ܕܐܬܘܪ̈ܝܐ ܕܡܕܢܚܐ، ܝܕܥܚ ܩܕ ܡܘܕܝ ܝܠܗ ܗܘܝܬܐ ܐܝܐ ܥܕܬܐ ܩܐ ܕܝܢ. ܗܡܫܐ ܠܙܡ ܬܟܪܝܬܘܢ ܠܗ ܐܗܐ ܡܢܕܝ، ܘܗܝܪܘ ܕܝܢ ܓܘ ܕܐܗܐ ܡܢܕܝ ܝܗܘܐ ܚܣܝܘܬܐ ܕܡܪܝ ܐܦܪܝܡ ܐܬܢܝܐܝܠ، ܥܙܝܙܐ ܠܠܒܘ̈ܬܐ ܕܟܠܢ ܓܘ ܐܬܪܐ ܕܣܘܪܝܐ. ܗܡܢܘܢ ܐܠܝ ܟܠ ܕܝܡ ܐܢܐ ܡܨܠܝܢ ܗܘܐ ܩܐ ܕܝܗ، ܟܐ ܐܡܪܢ ܗܘܐ ܝܐ ܐܠܗܐ ܗܝܪܝܬ ܠܗ ܓܘܢܩܐ ܝܠܗ ܕܝܢ، ܙܕܝܩܐ ܕܝܢ، ܘܐܢܐ ܝܕܥܢ ܐܝܟ ܕܟܠܘܟܘܢ ܝܕܥܝܬܘܢ ܩܕ ܐܝܬ ܝܘܡܢ̈ܐ ܕܠܐ ܝܠܗ ܕܡܝܟܐ ܠܝܠܐ ܘܝܘܡܐ، ܝܘܡܢ̈ܐ ܪܒܐ ܕܠܐ ܝܠܗ ܕܡܝܟܐ ܣܒܒ ܐܢ ܒܢܝ̈ ܡܠܬܢ ܐܬܘܪ̈ܝܐ ܥܙܝܙ̈ܐ ܕܝܠܗ ܓܘ ܐܬܪܐ ܩܕܝܫܐ ܕܣܘܪܝܐ ܟܠܗ ܥܠ ܪ̈ܘܫܢܐ ܕܝܗ ܝܗܘܐ. ܝܕܥܢ ܐܢܐ ܩܕ ܝܥܢܝ ܗܝܘܐ ܝܠܗ ܡܢ ܥܕܢܐ ܕܝܗ، ܡܢ ܣܠܡܬܘܬܐ ܕܦܓܪܐ ܕܝܗ، ܠܐ ܗܘܐ ܗܘܐ ܪܗܬ، ܘܡܘܬܒܬܐ ܝܠܗ ܓܢܗ ܓܘ danger ܩܕ ܗܝܪܐ ܐܢܐ ܒܢܝ̈ ܡܠܬܢ ܕܝܗܘܐ ܦܝܫܐ ܕܒܝܩܐ ܝܢ ܐܣܝܪ̈ܐ. ܐܢܐ ܐܝܟ ܚܕ ܐܚܘܬܘܟܘܢ ܐܝܬ ܠܝ ܩܒܘܠܛܝܒܘܬܐ ܪܒܐ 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 ܓܘܪܬܐ ܕܠܐ ܣܝܘܢ̈ܐ، ܝܥܢܝ no borders, limitless، ܩܐ ܚܣܝܘܬܐ ܕܡܪܝ ܐܦܪܝܡ ܐܬܢܝܐܝܠ، ܠܐ ܫܘܠܐ ܓܢܒܪܐ ܕܝܠܗ ܥܒܝܕܐ ܓܘ ܐܬܪܐ ܩܕܝܫܐ ܕܣܘܪܝܐ، ܘܗܠܒܬ ܗܪ ܒܗܝ ܥܕܢܐ ܐܝܬ ܠܝ ܩܒܘܠܛܝܒܘܬܐ ܐܝܟ ܕܟܠܘܟܘܢ ܐܝܬ ܠܘܟܘܢ ܡܢ ܟܠܗ ܥܠܢ̈ܐ ܕܥܕܬܐ ܩܕܝܫܬܐ ܕܝܢ ܕܝܠܗ ܗܘܝܪܐ ܓܘ ܟܠ ܐܬܪܐ. ܡܛܪ̈ܢܐ ܕܝܢ ܗܘܝ ܪܒܐ ܒܣܝܡ̈ܐ، ܐܠܗܐ ܡܪܝܟ ܠܗ ܚܝ̈ܐ ܕܝܗܝ ܘܐܠܗܐ ܝܗܒܠ ܠܗ ܨܚܘܬܐ ܘܣܠܡܬܘܬܐ ܩܕ ܗܪ ܐܘܐ ܫܘܠܐ ܓܢܒܪܐ ܕܝܠܗ ܒܥܒܕܐ ܓܘ ܚܠܡܬ ܕܥܕܬܐ ܕܝܢ ܘܡܠܬܢ ܗܪ ܬܡܡܝ ܠܗ ܒܕܐܗܐ ܫܘܠܐ. ܘܡܢܕܪܫ ܒܥܝܢ ܛܥܢܢ ܡܢܬܐ ܪܒܐ ܓܘܪܬܐ ܡܢ ܐܣܝܪܘ، ܐܘܦ ܐܢܝ ܪܒܐ ܝܠܗ ܗܘܝܪܐ ܓܘܡܥܐ ܝܠܗ ܙܘܙ̈ܐ ܩܐ ܕܐܗܐ ܩܨܬ. ܩܐ ܒܘܬ ܗܕܟ ܒܥܝܢ ܒܣ ܡܦܪܡܢܐ ܩܕ ܐܢܫ̈ܐ ܕܠܐ ܝܠܗ ܦܪܝܡܐ ܐܢܐ ܡܘܕܝ ܝܗܘܐ ܗܡܙܡܬܝ، ܡܢܕܪܫ ܬܢܝܢܐ ܚܕܐ ܓܗܐ ܐܚܪܬܐ ܐܘܦ ܐܢܝ ܡܣܩܘܕܘܟܘܢ ܒܕܐܗܐ ܗܡܙܡܬܐ، ܩܕ ܦܫܝܛܬܐ ܝܠܗ ܐܝܕܝ ܐܝܟ ܕܝܬܘܢ ܐܚܬܘܢ ܟܠܘܟܘܢ ܦܫܝܛܐ ܐܝܕܐ، ܐܘ ܕܝܠܗ ܗܝܘܐ ܙܘܙ̈ܐ، ܐܘ ܕܝܠܗ ܗܝܘܐ ܬܚܡܢܬܐ، ܐܘ ܕܝܠܗ ܗܝܘܐ ܨܠܘܬܐ، ܐܘܦ ܐܢܐ ܦܫܝܛܬܐ ܝܠܗ ܐܝܕܝ ܩܕ ܗܝܪܢܐ ܒܕܐܗܐ ܡܢܕܝ ܘܡܓܒܘܪ ܓܪܓ ܗܝܪܢܐ. ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܟܠ ܕܝܠܗ ܗܘܝܪܐ، ܘܗܡܢܘܢ ܐܠܝ ܟܠ ܕܝܠܗ ܗܘܝܪܐ ܐܠܗܐ ܟܬܝܒܬܐ ܝܠܗ ܟܣܠܗ، ܐܝܬ ܠܗ ܟܬܒܐ ܕܗܒܢܝܐ، ܟܬܝܒܬܐ ܝܠܗ ܐܝܐ ܟܣܠܗ ܘܠܐ ܦܝܫܐ ܫܝܦܬܐ ܗܠ ܐܒܕ. ܐܝܬ ܠܝ ܩܒܘܠܛܝܒܘܬܐ ܡܢ ܟܠܘܟܘܢ. ܥܕܬܢ ܕܡܕܢܚܐ ܕܐܬܘܪ̈ܝܐ ܚܝܐ ܗܠ ܐܒܕ، ܥܠܢ̈ܐ ܕܥܕܬܐ ܕܝܢ ܓܘ ܟܠ ܐܬܪܐ ܕܝܠܗ ܚܝܝ ܗܠ ܐܒܕ، ܘܡܠܬܢ ܐܬܘܪܝܬܐ، ܐܘܡܬܢ ܐܬܘܪܝܬܐ ܚܝܐ ܗܠ ܐܒܕ. ܘܐܢ ܐܝܬ ܐܢܫ̈ܐ ܕܝܠܗ ܦܘܪܡܝܐ ܓܠܛܐ ܒܕܐܗܐ ܗܡܙܡܬܐ ܕܐܡܝܪܐ ܗܘܐ ܠܝ ܓܘ AMB، ܡܦܚܠܬܐ ܡܢ ܕܐܢ ܐܢܫ̈ܐ ܕܝܠܗ ܦܘܪܡܝܐ ܓܠܛܐ. I love you all very much. ܐܚܪܢܐ ܐܗܐ ܝܠܗ ܓܢܗ ܓܘܠܝܢܐ ܓܢܕܘ، ܦܘܚܠܬܐ ܝܠܗ ܘܡܦܪܡܬܐ ܕܐܢܫ̈ܐ ܩܕ ܓܠܛܐ ܥܒܝܕ ܠܗ، ܐܝܢ ܟܠ ܡܢܕܝ ܠܐܟܐ ܕܘܚ ܡܚܙܘܝܗ ܘܡܕܘܥܗ، ܘܒܚܝܠܐ ܕܡܪܝܐ ܩܕ ܐܚܪܢܐ ܚܝܘܬܢ ܫܪܚ ܠܗ، ܐܢ ܝܕܥܚ ܐܕܝܘܡ ܝܘܡܐ ܦܪܝܣܬܢ ܡܢ ܚܘܬ ܐܩܠܬܢ ܓܪܝܫܐ ܝܢܐ. ܥܦܪܐ ܕܐܒܗ̈ܬܢ ܙܘܒܛܢܗ ܝܢܐ. ܥܘܡܪ̈ܢܢ ܒܬܠܚܐ ܝܢܐ، ܡܦܩܘܝܐ ܝܢܐ، ܨܠܝܒܢ ܒܫܡܛܐ ܝܢܐ، ܐܢܫ̈ܢ ܒܓܢܒܐ ܝܢܐ، ܒܩܛܠܢ ܝܢܐ، ܡܥܪܘܩܢ ܝܢܐ، ܟܠ ܚܕ ܡܢܕܝ ܒܥܒܕܐ ܝܢܐ. ܐܕܝܘܡ ܐܢܐ ܬܪܝ ܥܕܢܐ ܒܒܠܬܐ ܕܥܝܢܬܢ ܓܪܓ ܗܘܝ ܥܠ ܚܕ ܕܘܟܬܐ concentrate ܗܘܝܐ، ܥܠ ܚܕ ܕܘܟܬܐ ܩܕ ܡܨܚ ܚܝܠܢ ܓܪܘܣܚ ܠܗ ܘܡܙܝܕܚ ܠܗ ܘܡܨܚ ܐܢܐ ܙܕܩ̈ܐ ܩܕ ܡܢ ܐܝܕܐ ܝܗܒܚ ܫܩܠܚ ܠܗܘܢ ܒܪܝ. ܠܐ ܝܐ ܐܕܝܘܡ ܐܝܟ ܕܐܢܐ ܣܛܢܐ ܕFacebook ܠܐܟܐ ܬܡܐ ܩܐ ܕܝܢ ܡܝܬܝ ܐܢܐ ܡܢܕܝܢ̈ܐ ܥܒܕܝ ܠܗܘܢ ܗܡܙܡܝܬ̈ܐ ܩܕ ܐܕܝܘܡ ܩܝܡܚ ܥܠܝܗܝ ܕܪܫܚ، ܗܡܙܡܚ، ܣܢܝܬܐ ܘܦܘܠܩܐ ܘܗܕܟܐ ܡܢܕܝܢ̈ܐ. ܕܐܟܝ ܒܒܐ ܕܡܝܩܪܐ ܣܪܓܝܣ، ܣܪܓܝܣ ܡܘ ܝܗܘܐ، ܒܢܝܡܝܢ، ܪܒܐ ܚܪܒܐ ܡܣܟܢܐ، ܗܪ ܡܢ San Jose ܓܪܓ ܐܙܠ ܗܘܐ، ܚܫ ܠܗ ܡܐܟܐ ܘܡܝܬ ܠܗ، ܐܠܗܐ ܟܐ ܝܕܥ ܓܘ ܕܐܡ state ܐܚܪܬܐ. ܗܪ ܐܢܐ ܦܘܠܩ̈ܐ ܒܚܫܒܢ ܗܪ ܬܡܐ ܓܪܓ ܗܘܝ ܦܝܫܐ ܛܡܝܪܐ ܟܣ ܕܐܘܢ. ܐܚܪܢܐ ܒܪܘܢܗ ܠܐ ܝܘܚ ܒܝܕܥܝܐ ܐܢܐ ܦܘܠܩ̈ܐ ܐܚܪܢܐ ܡܝܬܝ ܠܗܘܢ ܚܕ ܪܒܝ ܕܢܝܐܝܠ ܒܢܝܡܝܢ ܐܚܪܢܐ ܗܘܐ ܠܗ ܗܘܝܐ. ܐܚܟܝ ܐܗܐ ܒܘܫ ܨܘܢܐ ܝܠܗ، ܠܐ ܡܨ ܓܢܗ ܡܚܙܐ ܠܗ ܥܠ TV ܠܐܟܐ ܬܡܐ. ܪܒܐ ܚܪܒܐ ܡܪܥܐ ܐܝܬ ܠܗ. ܒܚܝܠܐ ܕܡܪܝܐ ܐܠܗܐ ܒܣܡ ܠܗ. ܐܝܢܐ ܡܢ ܟܠ ܕܐܢܐ ܡܢܕܝܢ̈ܐ، ܐܕܝܐ ܦܪܩܚ، ܐܢ ܦܣܣܐ ܝܗܒܝܬܘܢ ܡܢ ܕܐܢܐ ܡܢܕܝܢ̈ܐ ܦܪܩܚ، ܐܢܐ ܐܕܝܘܡ ܒܘܬ ܚܛܪ ܩܕ ܪܒܐ ܪܒܐ ܫܘܪܫܝܐ ܝܘܚ ܥܠ ܕܐܢܐ ܡܢܕܝܢ̈ܐ ܪܒܐ ܪܒܐ ܙܥܘܪ̈ܐ ܩܕ ܟܡܐ ܕܘܙܘܬܐ ܦܝܫܚ ܥܓܙܐ. ܐܕܝܘܡ ܚܕ ܡܢܕܝ ܪܒܐ ܪܒܐ ܫܦܝܪܐ ܒܥܝܢ ܬܢܢ ܥܠ TV، ܩܕ ܟܠ team ܕAMB satellite، ܟܠ ܦܠܚ̈ܐ ܘܒܟܬܬ̈ܐ، ܓܘܪ̈ܘܬܐ، ܟܠ ܚܕ ܕܝܠܗ ܦܘܠܚܢܐ ܠܐܟܐ، ܚܕ ܝܪܚܐ ܐܚܪܬܐ ܟܠܢ ܡܘܝܕܠܐ ܒܪܫ ܝܘܚ ܩܐ ܚܕ ܫܒܬܐ vacation. AMB ܠܐ ܕܘܪܚ ܠܗ. ܘܒܬ ܕܘܪܚ ܠܗ AMB، ܩܕ ܝܕܥܝܬܘܢ، ܐܚܢܢ ܒܬ ܐܙܠܚ vacation، ܘܟܐ ܡܨܚ ܐܗܐ ܚܝܘܬܢ ܪܒܐ ܒܘܫ ܚܠܝܬܐ ܡܥܒܪܚ ܠܗ ܡܢ ܓܒܐ ܕܐܬܚ ܠܐܟܐ ܚܕܟܡܐ ܟܠܫܚ ܘܚܪܬܐ ܐܢܐ ܚܒܪ̈ܢܐ ܕܫܡܥܚ ܠܗܘܢ ܠܒܬܪܐ. ܐܕܝܐ ܚܕ ܡܢܕܝ ܬܢܢ ܠܘܟܘܢ ܝܠ̈ܐ. ܐܗܐ ܫܚܕܐ ܝܗܒܘܟܘܢ ܝܘܢ، ܩܕ ܟܠܗ ܦܠܚ̈ܐ ܕAMB ܒܪܫ ܝܘܚ ܥܠ ܚܕ vacation ܪܒܐ ܪܒܐ ܫܦܝܪܬܐ، ܡܝܩܪܬܐ ܡܪܝܡ ܘܡܝܩܪܬܐ ܣܪܓܝܢܐ. ܐܢܝ ܬܪܝ design ܥܒܕܐ ܝܢܐ ܐܝܟܐ ܒܬ ܐܙܠܚ، ܐܝܡܢ ܒܬ ܐܙܠܚ، ܘܩܐ ܟܡܐ ܥܕܢܐ ܒܬ ܐܙܠܚ. ܐܝܢܐ ܚܕ ܡܢܕܝ ܐܚܪܢܐ ܒܥܝܢ ܐܢܐ ܩܐ ܕܝܘܟܘܢ ܬܢܢ، ܩܕ ܐܝܬܠܢ ܗܕܡ̈ܐ ܕAMB، ܩܕ ܗܠ ܐܕܝܘܡ ܝܘܡܐ support ܥܒܝܕܐ ܝܬܘܢ. ܒܥܝܚ ܠܒܠܚ ܚܕ ܙܘܓܐ ܝܢ ܬܪܝ ܙܘܓܐ ܡܢ ܕܐܢܝ ܗܕܡ̈ܐ ܫܪܝܪ̈ܐ ܩܕ ܡܢ ܝܘܡܐ ܕܩܕܡܬܐ ܡܢ AMB ܗܘܝܐ ܝܬܘܢ ܗܠ ܐܕܝܐ، ܩܐ ܕܝܢ ܡܕܥܝܡܘܢ، ܐܡ ܙܘܓܐ ܕܝܬܘܢ، ܫܡܢܘܟܘܢ ܝܗܒܝܬܘܢ ܠܗܘܢ، ܐܚܢܢ ܦܪܫܚ ܚܕ ܬܪܝ ܙܘܓܐ ܡܢܘܟܘܢ ܒܬ ܦܪܫܚ، ܩܕ ܠܒܠܚ ܡܢ ܓܢܢ، ܟܠܢ ܡܘܝܕܠܐ ܥܠ ܕܐܗܐ vacation ܪܒܐ ܪܒܐ ܓܘܪܬܐ ܘܪܒܐ ܫܦܝܪܬܐ. ܘܬܡܐ ܕܘܙܘܬܐ ܒܚܡܠܚ. ܡܘ ܒܚܫܒܬ ܡܪܝܡ؟ ܫܪܫܝܬܢ ܒܬ ܦܠܛܐ. ܗܠܒܬ، ܐܕܝܘܡ ܗܘܡܙܡ ܠܢ ܒܣ ܕܐܗܐ ܩܨܬ ܕܩܕ ܩܘܡܬܐ ܗܘܐ. ܐܝܢܐ ܠܐ ܡܢܫܚ، ܗܘܝܐ ܝܠܗ ܚܕܟܡܐ ܒܢܝ̈ ܐܘܡܬܢ ܩܕ ܥܠ ܐܝܩܪܐ ܕܩܪܬܐ ܝܠܗ، ܕܩܝܪܐ ܝܢܐ ܥܠ ܐܝܩܪܐ ܕAMB، ܕܩܝܪܐ ܝܢܐ ܥܠ ܐܝܩܪܐ ܕܝܝ، ܕܩܝܪܐ ܝܢܐ ܥܠ ܐܝܩܪܐ ܕܡܝܩܪܬܐ ܓܘܠܝܢܐ. ܐܝܢܐ ܠܐ ܡܢܫܚ ܩܕ ܐܚܢܢ ܐܝܩܪܐ ܐܝܬܠܢ ܩܐ ܬܚܡܢܬܐ ܕܟܠ ܚܕ ܦܪܨܘܦܐ. ܘܗܪ ܒܗܝ ܥܕܢܐ ܙܐ ܠܐ ܡܢܫܚ ܩܕ ܐܢܝ ܒܢܝ̈ ܐܘܡܬܢ ܩܕ ܗܡܫܐ ܣܢܝܕܢ ܝܢܐ، ܗܡܫܐ ܡܢܢ ܢܒܝܐ ܝܢܐ، ܗܡܫܐ ܚܨܢ ܕܒܝܩܐ ܝܢܐ، ܗܡܫܐ ܣܘܙܓܪܐ ܝܢܐ ܡܢ ܬܚܡܢܝܬܢ، ܘܚܠܛܐ ܒܬ ܗܘܝ، ܟܠܢ ܝܘܚ ܒܪܢܫܐ ܒܬ ܚܠܛܚ، ܐܢܐ ܡܢܕܝܢ̈ܐ ܒܬ ܩܘܡܝ، ܐܝܢܐ ܐܢܢܩܝܬܐ ܝܠܗ ܩܕ ܚܨܐ ܕܥܘܕܠܐ ܕܒܩܚ ܠܗ ܡܢ ܣܒܒ ܒܚܫܒܢ ܐܚܢܢ ܢܝܫܢ ܝܠܗ ܒܘܫ ܥܠܝܐ ܡܢ ܕܐܗܐ ܩܕ ܚܠܛܐ ܕܥܘܕܠܐ ܕܒܩܚ، ܩܐ ܥܘܕܠܐ ܥܓܙܚ، ܩܐ ܥܘܕܠܐ boycott ܥܒܕܚ، ܩܐ ܥܘܕܠܐ ܣܢܚ. ܢܝܫܐ ܕܝܢ ܝܠܗ ܒܘܫ ܥܠܝܐ ܡܢ ܕܐܗܐ. ܡܢ ܕܐܢܝ ܡܢܕܝܢ̈ܐ ܓܪܓ ܦܪܩܚ. Okay، ܐܕܝܐ ܐܢܐ ܐܚܪܢܐ ܒܥܝܢ ܐܗܐ ܠܐܟܐ ܬܢܝܬܐ ܥܒܕܢܗ. ܡܝܩܪܬܐ ܡܪܝܡ ܡܢ ܡܝܩܪܬܐ ܣܪܓܝܢܐ. ܐܢܝ ܬܪܝ، design ܕܐܗܐ vacation ܕܝܢ ܡܘܬܒܢܐ ܩܕ ܗܘܝܐ ܥܠ weekend ܕ 4th of July. ܡܢ ܚܕܟܡܐ ܙܘܓ̈ܐ ܩܕ ܝܬܘܢ ܗܕܡ̈ܐ ܘ support ܥܒܝܕܘܬܘܢ AMB، ܒܠܟܐ ܬܙܐ support ܥܒܕܘܬܘܢ ܝܢ ܡܢ ܩܕܡ ܕܐ support ܥܒܝܕܘܬܘܢ، ܠܐ ܝܠܗ ܐܢܢܩܝܬܐ ܐܝܡܢ ܫܘܪܝܐ ܝܬܘܢ support ܥܒܕܐ، ܐܝܢܐ ܐܢ ܝܬܘܢ ܚܕ ܡܢ ܕܐܢܝ supporter ܕܝܢ، ܚܕ ܙܘܓܐ ܝܢ ܬܪܝ ܙܘܓ̈ܐ، ܐܝܢ ܐܚܪܢܐ ܒ budget، ܚܙܚ budget ܕܐܟܝ ܦܣܣܐ ܒܝܗܒܐ، ܐܚܢܢ ܒܠܒܠܚ ܠܘܟܘܢ ܒ، ܡܘܫ ܟܬܢܝ، ܥܠ ܦܘܪܥܢܐ ܕܓܢܢ. ܠܐ AMB، AMB ܡܣܟܢܬܐ ܙܘܙ̈ܐ ܠܝܬ ܠܗ. ܐܢܐ AMB ܙܘܙ̈ܐ ܠܝܬ ܠܗ، ܐܝܢܐ ܠܐ ܬܚܡܢܝܬܘܢ، ܚܕ ܩܨܬ ܒܥܝܢ ܗܩܢܗ، ܒܢܝ̈ ܐܘܡܬܢ ܕܐ ܫܡܥܝ. ܗܘܝܕܐ ܝܕܥܝܬܘܢ ܟܬܢܝ ܪܒܐ ܐܝܕܐ ܗܕܟܐ ܩܢܝܨܢܐ، ܙܘܙ̈ܐ ܠܐ ܚܪܓܝ، ܐܝܢܐ ܡܪܐ ܙܘܙ̈ܐ ܝܢܐ، ܗܐ. Multi-millionaire ܝܢܐ، ܐܝܢܐ ܐܝܕܐ ܩܢܝܨܢܐ. ܐܢܝ ܗܘܝܕܝܐ ܚܕ ܚܒܪܐ ܐܝܬ ܠܗܘܢ ܪܒܐ ܣܘܕܢܐ. ܟܬܢܝ ܗܝ ܥܕܢܬܐ ܕܙܘܙ̈ܐ ܠܝܬ ܠܢ، ܐܚܪܢܐ ܟܠ ܝܘܡܐ ܐܟܠܚ ܟܝܠܘ ܟܒܒ. ܝܥܢܝ ܟܠ ܝܘܡܐ ܚܕ ܛܝܡܢܬܐ ܐܚܪܢܐ، ܚܘܪܟ ܐܟܠܚ. ܐܕܝܐ ܐܚܪܢܐ ܡܝ̈ܐ ܥܒܝܪܐ ܝܢܐ ܗܠ ܐܟܐ، ܐܚܪܢܐ ܚܘܫ. ܐܕܝܐ ܐܗܐ vacation ܝܠܗ ܡܝܩܪܬܐ ܡܪܝܡ ܝܠܗ، ܡܢ ܡܝܩܪܬܐ ܣܪܓܝܢܐ ܝܠܗ، ܐܢܐ ܝܘܢ، ܒܪܙܘܓܝ ܝܠܗ، ܣܬܝܒ ܝܠܗ، ܡܢ ܒܟܬܗ ܝܠܗ، ܡܢ ܐܢܘܐܝܠ ܝܠܗ، ܡܢ، ܒܚܫܒܢ ܒܪܙܘܓܗ، ܚܕ ܗܕܟܐ ܒܪܙܘܓܐ ܡܢܕܝ ܐܝܬܢ. ܐܚܪܢܐ ܪܒܐ، ܟܠ ܝܠܐ ܐܝܬܢ، ܐܚܪܢܐ ܕܝܘܝܕ ܝܠܗ، ܐܚܪܢܐ ܙܝܐ، ܙܝܐ، ܗܝ، ܙܝܐ. ܐܚܟܝ ܐܘ ܪܒܐ، ܪܒܐ ܝܠܐ ܙܥܘܪܐ ܕܝܠܗ. ܐܝܬ ܚܕ ܟܪܐ ܚܙܚ ܩܐ ܝܠܐ ܙܥܘܪܐ، ܐܝܬܢ ܚܡܬܗ ܘܐܝܬܢ ܝܡܗ. ܟܠܢ، ܐܚܪܢܐ ܠܘܡܕܐ ܐܚܪܢܐ ܡܐ ܐܝܬܢ ܡܢܫܝ. ܕܢܝ، ܢܝܢܘܐ، ܗܠ ܕܢܝ ܟܠܗ ܝܠܗ، ܪܒܐ ܢܝܢܘܐ ܝܠܗ، ܐܢܫ̈ܐ. ܟܠܗ ܐܢܐ ܡܢ ܓܘܪ̈ܢܐ، ܗܐ، ܡܢ ܟܠܦܬܐ ܒܬ ܗܘܝ، ܘܒܥܝܐ ܝܘܚ ܦܪܫܚ، ܘܪܒܐ ܒܬ ܚܕܚ، ܬܪܝ ܕܐܢܝ ܡܢ ܕܐܢܝ ܙܘܓ̈ܐ، ܗܐ، ܠܐ ܝܘܢ ܒܐܡܪܐ ܬܪܝ ܓܢܬ̈ܐ، ܬܪܝ ܙܘܓ̈ܐ، ܡܢ ܕܐܢܝ ܗܕܡ̈ܐ ܕܩܕ AMB support ܥܒܝܕܘܢ ܝܢܐ، ܒܥܝܚ ܗܘܝ ܡܢܢ، ܘܒܥܝܚ ܐܗܐ ܩܘܪܒܝܘܬܐ ܒܘܫ ܙܘܕܐ ܗܘܝܐ، ܝܕܥܝ ܓܢܗ ܝܢܐ ܡܪܐ ܕܐܗܐ ܒܝܬܐ، ܘܕܐܟܝ ܝܢܐ ܗܕܡ̈ܐ ܐܬܝ ܡܢܢ، ܥܠ ܐܚܢܢ ܦܘܪܥܢܐ ܕܝܢ، ܗܐ، ܝܥܢܝ، ܘܚܙܝ ܐܚܢܢ ܕܐܟܝ ܡܐ ܚܕ ܟܠܦܬ ܡܘܝܕܠܐ ܝܘܚ، ܕܡܓܕ ܡܐ ܚܕ ܟܠܦܬ ܟܠܢ ܚܕ ܒܝܬܐ. ܐܗܐ، ܚܕ ܒܝܬܐ ܝܬܚ. ܘܗܠܒܬ ܠܐ ܝܘܚ ܒܝܕܥܝܐ ܐܝܟܐ ܒܬ ܐܙܠܚ، ܐܝܢܐ ܐܚܪܢܐ ܕܘܟ ܬܚܡܘܢܐ ܒܘܬ ܕܐܗܐ ܡܢܕܝ. ܐܗܐ ܡܝܩܪܬܐ ܝܠܗ ܠܘܡܕܐ ܐܝܟܐ ܒܪܝܬܐ ܝܠܗ. ܐܢܐ ܐܝܟܐ ܒܪܝܢ، ܣܬܝܒ ܐܝܟܐ ܒܪܝܐ ܝܠܗ، ܗܘ ܐܚܪܢܐ، ܝܢ ܕܝܘܝܕ، ܝܢ ܙܝܐ، ܝܢ ܗܘ ܐܚܪܢܐ. ܕܘܙܘܬܐ ܬܢܢ ܠܘܟܘܢ، ܒܟܠ ܕܐܢܝ ܦܪ̈ܝܫܐ ܦܪ̈ܝܫܐ ܬܚܡܢܝܬ̈ܐ، ܝܢ ܐܝܟܐ ܒܪܝܐ ܝܘܚ، ܝܢ ܗܝܡܢܘܬܢ ܡܘܕܝ ܝܠܗ، ܐܠܗܐ ܣܗܕܐ ܝܠܗ ܗܠ ܐܕܝܘܡ ܝܘܡܐ ܩܠܢ ܥܠ ܐܘܝܕܠܐ ܠܐ ܝܠܗ ܪܝܡܐ. ܘܚܕܟܡܐ ܫܦܝܪܬܐ ܡܘܝܕܠܐ communicate ܥܒܕܚ، ܘܚܕܟܡܐ ܫܦܝܪܬܐ ܫܘܠܢܐ ܡܪܚܘܛܐ ܝܘܚ. ܘܠܐ ܒܝܕܥܝܐ ܐܚܪܢܐ ܡܢ ܕܐܗܐ ܒܘܫ ܚܘܒܐ، ܒܘܫ ܚܘܝܕܐ، ܒܘܫ ܩܘܪܒܝܘܬܐ، ܠܐ ܡܚܫܒܐ ܓܘ ܗܝܟ ܚܕ ܒܝܬܘܬܐ ܕܗܘܝܐ ܗܕܟܐ. ܓܘ ܒܝܬܘܬܐ. ܐܝܬ ܗܘܐ ܠܝ ܗܝܒܝ ܩܕ ܒܢܝ̈ ܐܘܡܬܢ ܐܢܝ ܕܩܘܪܒܐ ܒܚܝܐ ܝܢܐ، ܝܥܢܝ ܥܕܢܐ ܕܗܘܝܐ ܝܢܐ ܓܘ ܕܐܗܐ ܕܘܟܐ ܐܬܝ ܥܒܪܝ ܠܐܟܐ ܚܙܝ. ܡܢ ܣܒܒ ܡܓܕ ܐܢܐ ܒܚܫܒܢ AMB ܚܕ ܛܘܦܣܐ ܪܒܐ ܫܦܝܪܐ ܝܗܒܠܗ ܩܐ ܪܒܐ ܡܢ ܫܘܬܐܣ̈ܐ ܐܚܪ̈ܢܐ ܙܐ. ܩܕ ܐܝܬܢ ܬܚܡܢܝܬ̈ܐ ܦܪ̈ܝܫܐ، ܐܝܬܢ ܗܡܙܡܝܬ̈ܐ ܦܪ̈ܝܫܐ، ܐܝܬܢ ܚܠܛܐ، ܐܝܬܢ ܕܘܙܘܝܬ̈ܐ، ܐܝܢܐ ܥܕܢܐ ܕܒܐܬܝܐ ܝܠܗ ܥܕܢܐ ܡܐ ܚܕ ܟܠܦܬ ܝܘܚ ܥܡ ܐܘܝܕܠܐ، ܬܚܡܢܝܬ̈ܐ ܕܐܘܝܕܠܐ ܐܝܬܠܢ ܐܝܩܪܐ ܩܬܗ، ܣܙܓܘܪܐ ܝܘܚ ܥܡ ܐܘܝܕܠܐ، ܒܠܟܐ ܕܐܢܐ ܚܕ ܝܘܡܐ ܚܕ ܬܚܡܢܬܐ ܦܪܝܫܬܐ ܗܘܝ ܠܝ ܡܢ ܣܬܝܒ، ܐܝܢܐ ܗܡܫܐ ܓܪܒܚ ܩܕ، ܝܢ ܡܢ ܚܕ ܦܪܨܘܦܐ ܐܚܪܢܐ ܓܪܒܚ ܩܕ ܒܦܠܓܐ ܕܗܝ ܬܚܡܢܬܐ ܟܠܚ ܘܣܢܕܚ ܥܠ ܐܘܝܕܠܐ ܩܕ ܬܘܪܒܢܬܢ ܡܛܚ ܥܠ ܕܗܘ ܡܢܕܝ ܕܒܥܝܐ ܝܘܚ. ܝܢ ܥܕܢܐ ܗܘܝܐ ܝܠܗ ܬܚܡܢܬܐ ܕܝܝ ܚܠܛܐ، ܓܪܓ ܬܚܡܢܬܐ ܕܚܕ ܐܢܫܐ ܐܚܪܢܐ ܩܒܠܢ. ܘܕܡܓܕ ܐܠܗܐ ܒܘܪܟܢ ܝܠܗ ܩܕ ܡܫܟܚ ܠܢ ܚܕܟܡܐ ܦܪ̈ܨܘܦܐ ܩܕ ܓܘ ܕܐܗܐ ܒܝܬܐ ܝܢܐ، ܩܕ ܟܠ ܬܚܡܢܬܐ ܐܗܐ ܡܢܕܝ ܝܠܗ. ܒܗ ܐܝܢܐ ܕܘܙܘܬܐ، ܐܗܐ vacation ܩܕ ܡܝܘ ܝܘܚ ܥܠ ܐܝܬܘܬܐ، ܝܠܗ ܚܕ vacation ܩܕ ܕܘܙܘܬܐ ܟܠܢ ܣܢܝܩܐ ܝܘܚ. ܣܬܝܒ ܪܒܐ ܫܘܪܫܝܐ ܝܠܗ، ܐܬܢ ܪܒܐ ܫܘܪܫܝܬܐ ܝܘܬ. ܐܢܐ ܗܡܫܐ ܟܐ ܗܘܢ ܓܘ ܚܙܘܩܝܐ، ܠܐ ܚܕ ܬܡܐ. ܐܢܐ ܠܐ ܝܘܢ ܪܒܐ ܣܢܝܩܐ. ܠܐ، ܐܬܢ ܓܘ ܚܙܘܩܝܐ ܝܘܚ ܒܘܫ ܟܫܪܫܬ، ܢܝܢܘܣ. ܐܢܐ ܒܘܫ ܫܪܫܘܝܐ ܝܘܢ ܬܡܐ. ܪܒܐ ܥܕܢܬܐ ܗܘܝܐ ܝܠܗ، ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܐ ܪܒܐ ܚܙܘܩܝܐ ܒܪܫܐ ܝܘܢ. ܕܘܙܘܬܐ ܗܘܬܝܠ ܠܐ ܝܘܢ ܒܫܪܐ ܡܫܟܚܢ، ܒܬ ܡܚܢ ܓܘ ܐܬܢܒܝܠܝ ܚܕܟܡܐ ܥܕܢܬܐ، ܐܗܐ ܣܪܣܬܘܬܐ ܬܢܘ ܝܘܢ. ܘܒܠܟܐ ܕܗܘܝܐ ܗܘܝܬܐ ܬܪܝ ܬܠܬܐ ܝܘܡܢ̈ܐ ܠܐ ܝܘܢ ܚܝܦܐ، ܠܐ ܝܘܢ ܡܝܨܐ ܝܥܢܝ ܗܕܟܐ ܫܘܠܢܝ ܠܒܠܢ ܠܩܕܡܐ. ܪܒܐ ܟܝܟܚܐ ܐܢܐ ܟܫܩܠܢ ܘܕܘܙܘܬܐ ܗܪ ܐܕܝܐ ܫܒܬܐ ܕܒܐܬܝܐ ܝܠܗ ܐܚܪܢܐ ܐܢܐ ܒܪܫ ܝܘܢ ܫܝܟܓܘ، ܩܕ ܦܪܢܟ ܒܬ ܫܩܠܢ ܓܪܝ ܐܙܠܚ ܥܠ ܘܫܝܢܓܛܢ، ܬܡܐ ܐܚܪܢܐ ܐܝܬܢ ܚܙܝܬ̈ܐ ܘܫܘܠܢ̈ܐ ܕܩܕ ܥܒܕܐ ܝܘܚ ܡܢ ܡܝܩܪܐ ܟܪܠܘ ܓܢܓܐ، ܐܚܪܢܐ ܒܬ ܗܘܝ AUA، ܘܒܪܒܐ ܐܚܪܢܐ ܓܘܢܩ̈ܐ ܚܡܬ̈ܐ ܐܚܪܢܐ ܒܬ ܗܘܝ ܡܢ Federation، ܡܢ ܫܘܬܦܘܬܐ ܕܓܢܢ ܠܐܟܐ، ܘܒܬ ܐܙܠܚ ܐܚܪܢܐ ܟܡܪܝܐ ܕܝܢ ܬܡܐ ܗܘܝܐ ܝܠܗ، ܘܒܥܝܢ ܬܢܢ ܠܘܟܘܢ ܠܐ ܝܠܗ ܐܗܐ ܫܘܠܐ ܗܣܢܝܐ. ܘܡܢ ܬܡܐ ܗܪ ܗܘ ܝܘܡܐ ܕܩܕ ܦܪܩ ܠܢ، ܐܢܐ ܐܚܪܢܐ ܡܢ ܬܡܐ ܡܢ ܓܒܐ ܕܕܥܪܢ ܥܠ ܣܢ ܗܘܙܐ ܡܢ ܘܫܝܢܓܛܢ، ܦܪܢܟ ܕܐܙܠ ܥܠ ܒܝܬܗ، ܥܠ ܫܝܟܓܘ، ܐܢܐ ܦܪܚܢ ܕܐܙܠܢ ܠܘܣ ܐܢܓܠܣ ܕܐܬܢ ܟܣܠܘܟܘܢ ܥܠ ܕܗܝ food festival ܩܕ، ܗܝ، ܡܕܟܪܚ ܙܐ ܐܗܐ ܫܢܬܐ ܩܕ ܐܚܢܢ ܛܒܚ، AMB ܒܬ ܗܘܝ ܠܗ ܚܕ booth ܓܘ food festival ܕܡܪܥܝܬܐ ܕܡܪܬܝ ܡܪܝܡ ܕܠܘܣ ܐܢܓܠܣ، ܐܝܬܠܢ ܗܒܝ ܩܕ ܒܢܝ̈ ܐܘܡܬܢ ܩܕ ܬܡܐ ܒܚܝܐ ܝܢܐ. ܐܬܝ ܬܦܩܝ ܒܝܢ ܬܡܐ، ܪܒܐ ܒܚܕܚ ܩܕ ܚܙܚ ܠܘܟܘܢ، ܗܠܒܬ ܓܪܘܒܚ ܪܒܐ ܡܢ ܥܒܘܕ̈ܐ ܡܝܚ ܠܗܘܢ ܡܢܢ ܩܕ ܟܠܢ ܬܦܩܚ ܥܡ ܚܕܕܐ، ܝܕܥܚ ܚܕܕܐ ܡܢ ܒܘܫ ܩܘܪܒܐ. ܘܒܓܪܒܚ ܩܕ ܘܐܝܬܠܢ ܚܕܟܡܐ ܡܢܕܝ، ܚܕܟܡܐ ܣܘܕܪܬܐ ܫܦܝܪܐ ܘܣܝܬܐ، ܘܕܝܘ ܚܝܫܚ ܟܠ order ܥܒܝܕܚ، ܗܙܪ ܥܒܝܕܚ ܩܐ ܪܒܐ ܡܢ ܒܢܝ̈ ܐܘܡܬܢ. ܐܢܐ ܒܬ ܗܘܝ ܬܡܐ ܩܕ ܡܘܓܪ ܟܬܢܝ ܡܢܕܝ، ܐܝܟ ܗܪ ܗܕܟܐ ܕܫܢܐ ܝܗܒܚ ܩܬܘܟܘܢ ܘܚܙܚ، ܐܚܪܢܐ ܐܚܢܢ ܒܓܪܒܚ ܩܕ ܡܘܕܝ ܠܒܪܐ ܡܢ ܓܒܐ ܕAMB ܒܘܫ ܙܘܕܐ ܗܘܚ ܓܘ ܕܐܢܐ ܥܒܘܕܝܬ̈ܐ، ܬܦܩܚ ܥܡܘܟܘܢ، ܡܢ ܣܒܒ ܐܢܐ ܥܒܘܕܝܬ̈ܐ ܝܢܐ ܩܕ ܐܘܪܚܐ ܦܬܚܐ ܝܢܐ ܩܕ ܕܝܢ ܐܚܬܘܢ ܩܬܢ ܒܚܙܝܐ ܝܬܘܢ ܓܘ ܒܬܘ̈ܬܘܟܘܢ، ܐܝܢܐ ܐܚܢܢ ܩܬܘܟܘܢ ܠܐ ܝܘܚ ܒܚܙܝܐ. ܒܘܬ ܗܕܟ ܐܢܐ ܥܒܘܕܝܬ̈ܐ ܨܦܝܝ ܗܘܝܐ ܝܢܐ ܩܕ ܬܦܩܚ ܥܡ ܒܢܝ̈ ܐܘܡܬܢ. ܘܐܚܪܢܐ ܒܬ ܗܘܚ ܓܘ ܠܘܣ ܐܢܓܠܣ، ܘܐܝܬܢ food festival ܠܐܟܐ، ܐܝܬܢ food festival ܓܘ Turlock Modesto ܩܕ ܒܐܬܝܐ ܝܠܗ، ܗܪ ܒܗܝ ܥܕܢܐ ܡܐܟ ܢܝܢܘܣ ܡܘܕܟܪܐ ܓܘ ܘܫܝܢܓܛܢ ܐܝܬܢ ܚܕ symposium ܓܘ Library of Congress، AMB ܒܬ ܗܘܝܐ ܬܡܐ، ܒܬ ܫܩܠܐ ܙܘܠ ܚܙܘܐ ܩܬܘܟܘܢ، ܡܢܕܪܫ ܒܬ ܡܝܬܝܐ ܠܗܘܢ ܓܘ ܒܬܘ̈ܬܘܟܘܢ، ܘܚܕ ܦܨܘܠܬܐ ܪܒܐ ܐܢܢܩܝܬܐ ܦܝܫܐ ܝܠܗ ܫܩܝܠܬܐ ܓܘ ܕܐܗܐ symposium، ܒܝܕ ܗܝܪܬܐ ܕܪܒܐ ܪܒܐ ܡܢ ܒܢܝ̈ ܐܘܡܬܢ ܗܠܒܬ، AMB ܒܬ ܗܘܝܐ ܬܡܐ، ܒܬ ܡܝܬܝܐ ܠܗܘܢ ܐܢܐ ܙܘܠ ܚܙܘܐ ܩܬܘܟܘܢ، ܘܗܪ ܒܗܝ ܥܕܢܐ، ܡܐܟ ܟܠ ܥܕܢܐ ܒܥܝܢ ܡܕܟܪܢ ܩܬܘܟܘܢ ܩܕ ܠܐ ܡܢܫܝܬܘܢ، ܗܘܝܬܘܢ ܗܕܡܢ، ܐܢ ܓܫܘܩܐ ܝܬܘܢ، ܐܢ ܡܚܘܒܐ ܝܬܘܢ AMB، ܐܘܪ̈ܚܬܐ ܦܪ̈ܝܫܐ ܐܝܬܢ ܩܕ ܟܐ ܡܨܝܬܘܢ ܐܗܐ ܩܠܐ، ܐܗܐ ܙܘܠ ܚܙܘܐ ܩܕ ܦܪܣܐ ܠܗ ܓܘ ܒܬܘ̈ܬܘܟܘܢ ܣܢܕܝܬܘܢ ܠܗ. ܢܝܢܘܣ، ܐܝܬܠܘܟ ܚܕ ܡܢܕܝ ܩܐ ܓܫܩܢ̈ܐ؟ ܐܚܪܢܐ، ܐܢܐ ܗܘ ܡܢܕܝ ܕܩܕ ܕܘܙܘܬܐ ܒܛܠܒܐ ܝܘܢ ܡܢ ܕܐܗܐ ܐܘܡܬܐ، ܘܟܠ ܚܝܘܬܝ ܟܟܝܚܐ ܝܘܢ ܥܠܗ، ܐܗܐ ܝܠܗ ܩܕ ܢܝܚܐ ܢܝܚܐ ܪܥܫܚ. ܢܝܚܐ ܢܝܚܐ ܪܥܫܚ ܘܝܕܥܚ ܐܘܡܬܐ ܕܝܢ ܣܢܝܩܬܐ ܕܪܝܫܢܘܬܐ ܝܠܗ. ܐܗܐ ܪܝܫܢܘܬܐ ܪܒܐ ܥܕܢܐ ܝܠܗ ܩܕ ܥܠܗ ܪܥܝܫܐ ܝܘܚ ܐܝܟ ܐܘܡܬܐ، ܐܝܢܐ ܠܐ ܝܘܚ ܡܝܨܐ ܐܗܐ ܪܝܫܢܘܬܐ ܒܪܚ ܠܗ. ܗܘܝܬܐ ܝܠܗ ܚܕ ܐܝܟ puzzle ܩܐ ܕܝܝ، ܩܕ ܡܘܕܝ ܝܠܗ ܥܠܬܐ ܩܕ ܠܐ ܡܨܚ ܐܚܢܢ ܐܗܐ ܪܝܫܢܘܬܐ ܡܝܬܚ ܠܗ. ܝܠܗ ܪܒܐ ܪܒܐ ܣܘܪܬܐ problem. ܕܘܙܘܬܐ ܪܒܐ ܣܘܪܬܐ ܝܠܗ. ܠܝܬܠܢ ܒܕܗܘ ܦܨܠܐ ܩܕ ܟܬܪܐ، ܩܕ ܐܗܐ ܪܝܫܢܘܬܐ ܡܝܬܚ ܠܗ ܥܠ ܐܝܬܘܬܐ. ܐܝܬܢ ܐܚܟܝ ܚܕ ܐܘܪܚܐ، ܘܐܝܢ ܕܐ ܝܠܗ ܐܘܪܚܐ ܕܐܘܪܙܐ. ܐܘܪܚܐ ܕܐܘܪܙܐ ܐܗܐ ܝܠܗ، ܩܕ ܐܬܝ ܫܩܠܝ ܘ10 ܕܢ̈ܐ ܡܢ ܕܐܢܝ ܓܘܢܩ̈ܐ، ܟܠ ܚܕ ܓܡܝܪܐ ܓܘ ܝܘܠܦܢܐ ܕܓܢܗ، ܐܬܝ ܐܗܐ ܝܘܩܪܐ ܫܩܠܝ ܠܗ ܥܠ ܪܘܫܢܗ، ܘܟܠܝ ܐܝܟ defender، ܐܝܟ ܕܗܘ ܦܪܘܩܐ ܕܐܘܡܬܢ، ܐܝܟ ܕܗܘ ܢܛܘܪܐ ܕܐܘܡܬܢ، ܐܢܝ 10 ܓܘܢܩ̈ܐ ܘܚܡܬܐ، ܐܬܝ ܐܝܟ ܕܐܢܝ ܢܛܘܪ̈ܐ ܕܐܘܡܬܐ، ܚܝܘܬܝܗܝ ܕܒܚܝ ܠܗ ܘܡܬܝ ܠܗ ܩܐ ܐܘܡܬܐ، ܐܝܢܐ ܒܝܘܠܦܢܐ ܓܡܝܪܐ، ܠܐ ܝܘܢ ܒܐܡܪܐ ܟܠ ܚܕ ܡܢ ܫܢܬܗ ܗܘܐ ܪܫܐ ܘܒܥܐ ܐܕܝܘܡ ܐܘܡܬܢܝܘܬܗ ܚܕܟܡܐ practice ܥܒܕ ܠܗ. ܐܝܢܐ ܗܘ ܕܩܕ ܥܡܨ ܚܝܘܗ ܕܒܚ ܠܗܘܢ ܩܐ ܕܐܗܐ ܐܘܡܬܐ، ܗܘܐ ܠܗ ܒܣܐ ܕܡܐ ܕܐܘܡܬܢܝܘܬܐ ܓܘܗ. ܠܐ ܝܘܢ ܒܐܡܪܐ ܐܚܢܢ ܦܪܝܫܐ ܝܘܚ ܡܢ ܐܘܡܘܬ̈ܐ ܐܚܪ̈ܢܐ. ܐܘܡܘܬ̈ܐ ܐܚܪ̈ܢܐ ܕܐܝܬܢ ܐܘܡܬܢܝ̈ܐ ܓܘܗ. ܐܢܐ ܠܐ ܝܘܢ ܒܝܕܥܝܐ ܐܢ ܚܙܐ ܠܘܟܘܢ ܝܢ ܠܐ، ܗܝ ܥܕܢܬܐ ܕܐܪܡܝܢܝܐ، ܗܪ ܝܪܚܐ ܕܥܒܪ ܝܗܘܐ، ܗܝ ܥܕܢܬܐ ܕܫܘܪܐ ܠܗ ܦܠܫܐ ܡܢ ܫܒܒ̈ܐ ܬܘܪܟܝܐ، ܡܢ ܟܠ ܕܘܢܝܐ ܫܡܐ ܟܬܒ ܠܗܘܢ ܩܕ ܐܙܠܝ ܥܠ ܦܠܫܐ. ܠܐ ܙܕܥ ܠܗܘܢ ܡܢ ܡܘܬܐ، ܘܡܚܝ ܠܗܘܢ ܙܘܪܢܐ ܘܕܒܘܠܐ. ܘܐܢ ܪܩܕܐ ܕܐܚܢܢ ܟܐ ܪܩܕܚ ܗܘܐ ܠܗܘܢ ܡܢ ܩܕܡ ܐܙܠܝ ܦܠܫܐ، ܐܢܝ ܕܐ ܒܕܗܘ ܙܘܪܢܐ ܘܕܒܘܠܐ ܫܘܪܐ ܠܗܘܢ ܒܪܩܕܐ ܘܒܐܝܕܬܝܗܝ ܟܟ̈ܐ ܩܕ ܐܙܠܝ ܥܠ ܦܠܫܐ، ܩܕ ܕܡܝܗܝ ܫܦܟܝ ܠܗ ܩܐ ܥܦܪܐ ܕܐܒܗܬܝܗܝ. ܐܗܐ ܝܠܗ ܩܕ ܐܚܢܢ ܐܝܟ ܐܘܡܬܐ، ܐܗܐ ܡܢܕܝ ܒܨܘܪܘܬܐ ܕܝܢ ܝܠܗ، ܘܐܗܐ ܪܫܢܘܬܐ ܒܚܝܠܐ ܕܡܪܝܐ ܘܒܚܝܠܐ ܕܓܘܢܩ̈ܐ ܛܢܢ̈ܐ ܕܐܝܬܠܢ، ܐܬܝܐ ܥܠ ܐܝܬܘܬܐ ܒܩܘܪܒܝܘܬܐ ܕܥܕܢܐ، ܩܕ ܐܗܐ ܐܘܡܬܐ ܡܢ ܕܐܗܐ ܫܓܘܫܝܐ ܦܠܛܐ. ܪܫܢܘܬܐ ܟܐ ܡܨܚ ܫܪܚ ܠܗ، ܒܠܟܐ ܕܠܐ ܝܠܗ perfect. ܐܢ ܐܕܝܘܡ ܐܚܪܢܐ ܚܙܚ ܓܘ ܟܠ ܕܘܢܝܐ، ܪܫܢܘܝܬ̈ܐ ܕܕܘܢܝܐ، ܗܝܟ ܚܕ ܡܢܝܗܝ ܠܐ ܝܢܐ perfect. ܐܚܢܢ ܕܐ ܐܝܟ ܕܐܢܝ ܠܐ ܝܘܚ ܒܥܝܐ ܗܘܚ perfect. ܐܝܢܐ ܟܐ ܡܨܚ ܩܪܚ ܠܗ ܫܡܗ ܪܫܢܘܬܐ. ܘܗܝ ܪܫܢܘܬܐ ܟܐ ܡܨܐ ܐܗܐ ܦܓܪܐ ܫܦܝܠܐ ܡܩܡܐ ܠܗ ܘܥܠ ܚܕ ܐܘܪܚܐ ܕܪܝܐ ܠܗ. ܐܚܟܝ ܠܐܟܐ ܗܘ ܡܢܕܝ ܕܩܕ ܒܪܝܐ ܝܠܗ، ܐܗܐ ܪܫܐ، ܩܕ ܪܫܢܘܬܐ ܒܐܬܝܐ ܝܠܗ ܩܐ ܦܓܪܐ ܡܝܬܐ ܕܐܘܡܬܢ، ܡܩܡܐ ܐܚܟܝ ܥܠ ܐܘܪܚܐ ܕܪܝܐ، ܐܝܢ ܝܠܗ ܒܣܐ. ܠܐ ܝܘܚ ܒܥܝܐ ܚܕ ܪܫܢܘܬܐ ܗܘܝܐ ܩܕ ܗܘܝܐ completely ܡܢ ܡܘܓܟܬܢܝ ܡܢ ܟܣ ܐܠܗܐ ܗܘܝܐ ܨܠܝܬܐ. ܐܝܢܐ ܕܐܟܝ ܒܝܕܥܝܐ ܝܘܚ ܟܠ ܚܕ ܛܪܦܐ ܕܥܠ ܐܝܠܢܐ ܠܐ ܢܦܠ ܠܐ ܦܣܣܐ ܕܗܘ، ܐܗܐ ܪܫܢܘܬܐ ܕܐ ܒܬ ܐܬܝܐ ܒܚܝܠܐ ܕܗܘ، ܐܗܐ ܪܫܢܘܬܐ ܒܬ ܗܘܝܐ ܒܪܝܬܐ ܒܐܝܕܬܐ ܕܗܘ. ܘܒܚܝܠܐ ܕܡܪܝܐ ܐܗܐ ܫܚܕܐ ܒܓܠܕܘܬܐ ܡܝܬܚ ܠܗ ܩܬܘܟܘܢ، ܗܪ ܒܝܕܥܝܐ ܝܬܘܢ ܦܘܠܚܢܐ ܝܘܚ، ܪܒܐ ܪܒܐ ܩܘܝܐ ܦܘܠܚܢܐ ܝܘܚ ܥܠ ܕܐܗܐ ܩܨܬ، ܒܐܘܪܚܐ ܕܐܬܘܪ̈ܝܐ ܚܐܪ̈ܐ. ܐܬܘܪ̈ܝܐ ܚܐܪ̈ܐ ܡܥܢܝܐ ܡܘܕܝ ܝܠܗ؟ ܡܥܢܝܐ ܐܗܐ ܝܠܗ، ܟܠ ܗܝܡܢܘܬܐ ܕܐܝܬܠܘܟ، ܐܡ ܥܘܡܪܐ ܕܒܬ ܐܙܠܬ، ܦܛܪܝܪܟܘܟ ܡܢܝ ܝܠܗ، ܩܫܘܟ ܡܢܝ ܝܠܗ، ܐܦܣܩܘܦܘܟ ܡܢܝ ܝܠܗ، ܗܝܟ ܠܐ ܝܘܚ ܬܚܡܘܢܐ. ܡܘܕܝ ܒܣܓܕܐ ܝܘܬ، ܡܘܕܝ ܒܥܝܐ ܝܘܬ، ܡܘܕܝ ܥܒܕܐ ܝܘܬ، ܗܝܟ ܠܐ ܝܘܚ ܬܚܡܘܢܐ. ܐܚܟܝ ܐܘܡܬܘܟ ܒܥܝܬܐ، ܐܝܟ ܕܗܘ ܦܨܠܐ ܕܩܕ ܦܪܘܩܢ ܐܡܝܪܗ، ܒܝܡܘܢ ܐܘܝܕܠܐ ܒܕܗܘ ܦܨܠܐ ܕܐܢܐ ܒܥܝ ܠܝ ܩܬܘܟܘܢ. ܐܢܐ ܐܗܐ ܚܘܒܝ ܠܐ ܦܪܩ ܡܢ ܓܘ ܠܒܝ، ܗܠ ܕܗܘ ܝܘܡܐ ܕܡܝܬܢ ܩܐ ܟܠ ܚܕ ܡܢܘܟܘܢ، ܗܘ ܦܨܠܐ ܕܩܕ ܐܘܢ ܐܡܝܪܐ ܝܠܗ ܒܥܝܘܟܘܢ ܝܘܢ. ܗܘ ܦܨܠܐ ܕܩܕ ܒܥܝܢ ܒܥܝܢܘܟܘܢ ܝܠܗ ܚܕ ܦܨܠܐ ܪܒܐ ܪܒܐ ܓܘܪܐ، ܒܕܗܘ ܦܨܠܐ ܕܩܕ ܐܗܐ ܒܝܬܘܝܬܐ ܕܓܢܝ ܠܐܟܐ ܓܘ ܕܐܗܐ A&B ܒܝܗ ܒܕܐܢܝ ܝܠܝ ܒܢܬܝ ܩܕ ܒܚܙܝܐ ܝܬܘܢ ܚܕܪ̈ܘܢܝ، ܩܐ ܟܠ ܒܥܝܢ ܩܐ ܕܝܘܟܘܢ ܕܗܪ ܒܕܗܘ ܦܨܠܐ. ܐܗܐ ܝܠܗ ܩܕ ܐܗܐ ܪܫܢܘܬܐ ܒܕܐܗܐ ܟܬܘܢܝܬܐ ܒܬ ܡܝܬܚ ܠܗ ܒܚܝܠܐ ܕܡܪܝܐ، ܠܐ ܒܕܘܓܠܐ، ܠܐ ܒܬܪܥܢܐ ܕܒܝܪܐ. ܟܠ ܚܕ ܬܪܥܐ ܦܬܝܚܐ ܝܠܗ ܥܠ ܟܠ ܚܕ ܒܢܝ̈ ܐܘܡܬܢ. ܐܚܢܢ ܠܐ ܬܢܚ ܩܐ ܕܝܘܟܘܢ ܚܫܠܢ ܡܢ ܣܢܬܘܪ̈ܐ ܗܘܡܙܡܠܢ، ܐܝܢܐ ܚܪܬܐ ܚܙܚ ܡܘ ܒܬ ܐܬܝܐ ܒܬ ܗܘܝܐ، ܠܐ. ܥܕܢܐ ܕܚܫܠܢ ܡܢ ܕܗܘ ܣܢܬܘܪ ܗܘܡܙܡܠܢ، ܕܐܬܚ ܬܢܚ ܥܒܕܐ ܠܝܬ ܠܗ ܚܒܪܐ ܡܢܗ، ܥܒܕܐ ܬܪܥܐ ܒܕܘܪܚ ܠܗ، ܐܙܠܚ ܒܬܪ ܚܕ ܐܘܪܚܐ ܐܚܪܬܐ. ܠܐ ܩܕ ܝܬܒܚ ܣܦܪܚ ܒܫܢ̈ܐ ܘܒܢܘܢ̈ܐ ܕܝܢ، ܒܢܬ̈ܐ ܕܝܢ، ܡܢ ܐܬܪܐ ܕܐܒܗ̈ܬܐ ܕܝܢ ܦܪܩ ܠܗܘܢ، ܥܪܩ ܠܗܘܢ، ܡܘܥܪܩܐ ܠܗܘܢ، ܦܪܝܡܐ ܠܗܘܢ. ܐܚܪܢܐ ܒܚܙܝܐ ܝܬܘܢ ܐܗܐ ܚܝܘܬܐ ܕܩܕ ܝܗܒܢ ܝܢܐ ܬܡܐ. ܘܐܚܢܢ ܕܐ، ܐܢܐ Facebook hero ܕܐ ܠܐ ܝܢܐ ܗܝܘܪܐ. ܕܘܙܘܬܐ ܒܚܫܒܐ ܝܢܐ ܪܒܐ ܐܬܘܪ̈ܝܐ ܝܢܐ، ܐܝܢܐ ܐܟܠܐ ܡܢ ܪܫܝܗܝ ܐܬܘܪܝܘܬܐ. ܐܝܟ ܓܪܝ ܐܝܟ ܚܝܝܬܘܢ ܐܝܟ ܐܬܘܪܝܐ ܚܐܪܐ. ܠܐ ܗܘܝ ܠܘܟܘܢ ܟܬܪܐ ܡܢ ܗܝܟ ܚܕ ܐܚܘܢܐ ܝܢ ܚܬܐ ܕܝܘܟܘܢ ܩܕ ܝܠܗ ܕܪܩܘܒܠ ܕܬܚܡܢܬܘܟܘܢ. ܓܪܝ ܗܘܝܬܘܢ ܓܘ communication ܘܓܘ ܚܘܒܐ ܡܢ ܟܠ ܚܕ ܒܪܘܢܐ ܒܪܬܐ ܕܓܘ ܐܘܡܬܐ. ܐܝܬܠܢ ܐܚܢܢ ܓܪܝ ܐܗܐ ܝܣܘܪܢ ܠܐ ܩܛܥܚ، ܠܐ ܦܪܦܣܚ ܠܗ، ܘܠܐ ܛܪܕܚ ܐܘܝܕܠܐ ܘܠܐ ܣܢܚ ܩܐ ܐܘܝܕܠܐ، ܓܪܝ ܐܚܟܝ ܩܪܒܢܚ ܥܠ ܐܘܝܕܠܐ. ܐܬܘܪܝܐ ܚܐܪܐ ܐܘܢ ܝܠܗ ܩܕ ܟܠ ܚܕ ܡܢܕܝ ܐܚܪܢܐ ܒܚܕ ܥܝܢܗ ܚܙܐ ܠܗ، ܐܝܢܐ ܐܘܡܬܗ، ܗܝ ܥܝܢܗ ܗܘܝܐ ܥܠܗ. ܟܠ ܡܢܕܝ ܕܒܥܝܐ ܝܠܗ ܓܘ ܕܐܗܐ ܕܘܢܝܐ ܩܐ ܐܘܡܬܗ ܒܥܝܐ ܝܠܗ، ܚܪܬܐ ܩܐ ܓܢܗ. ܠܐ ܩܕ ܐܚܟܝ ܩܐ ܓܢܗ ܒܥܝܐ، ܚܪܬܐ ܐܢ ܗܘܐ ܠܗ ܚܕ ܡܢܕܝ ܙܘܕܐ، ܦܘܪܬܘܚܐ ܕܥܠ ܣܘܦܪܗ ܝܗܒܠ ܠܗܘܢ ܩܐ ܐܘܡܬܐ، ܠܐ. ܩܕܡܬܐ ܟܠ ܚܕ ܡܢܕܝ ܩܐ ܐܘܡܬܐ، ܘܡܢܕܝ ܕܦܝܫ ܠܗ ܐܢܐ ܒܬ ܐܟܠܢ. ܘܒܚܙܝܐ ܝܘܚ ܐܗܐ ܒܝܬܘܬܐ ܒܬ ܓܪܘܣܐ، ܐܬܘܪ̈ܝܐ ܚܐܪ̈ܐ ܒܬ ܩܝܡܝ، ܘܐܗܐ ܘܠܝܬܐ ܒܫܩܠܝ ܠܗ ܥܠ ܩܕܠܐ. ܐܗܐ ܝܠܗ ܬܚܡܢܬܐ ܕܝܝ. ܐܢܐ ܪܒܐ ܣܙܓܘܪܐ ܝܘܢ ܡܢܘܟ ܢܝܢܘܣ، ܡܣܒܒ ܐܕܝܐ ܚܕܐ ܥܕܢܐ ܡܛܝܬܐ ܝܠܗ ܩܕ ܐܢ ܐܘܡܬܐ ܕܝܢ ܪܫܢܘܬܐ ܠܐ ܗܘܝ ܠܗ، ܐܢܐ ܗܡܫܐ ܐܡܪܬܢ ܐܗܐ ܬܚܡܢܬܝ ܝܠܗ ܩܕ ܕܪܐ ܕ21 ܝܠܗ ܕܪܐ ܐܚܪܝܐ. ܐܢ ܐܚܢܢ ܓܘ ܕܐܗܐ ܙܒܢܐ، ܠܐ ܝܠܗ ܡܥܢܝܐ ܩܕ ܐܝܬܠܢ 90 ܫܢ̈ܐ ܐܚܪ̈ܢܐ ܝܢ 84 ܫܢ̈ܐ ܐܚܪ̈ܢܐ ܩܕ ܡܬܚ ܪܫܢܘܬܐ ܩܐ ܕܪܐ ܕ21. ܐܝܢܐ ܓܘ ܕܐܢܝ ܟܡܐ ܫܢ̈ܐ ܕܝܢܐ ܒܐܬܝܐ، ܐܢ ܐܢܝ ܐܬܘܪ̈ܝܐ ܚܐܪ̈ܐ، ܐܢ ܐܢܝ ܝܠ̈ܐ ܒܢܬ̈ܐ ܥܠܝܡ̈ܐ ܥܠܝܡ̈ܬܐ ܩܕ ܓܘ، ܒܩܪܝܐ ܝܢܐ، ܦܪܡܘܝܐ ܝܢܐ، ܝܢܐ ܐܘܡܬܢܝ̈ܐ، ܒܝܕܥܝܐ ܝܢܐ ܐܘܡܬܢܝܘܬܐ ܚܐܪܬܐ ܝܥܢܝ ܡܘ، ܐܢ ܠܐ ܫܬܐܣܚ ܥܡ ܐܘܝܕܠܐ ܚܕ ܪܫܢܘܬܐ، ܐܘܡܬܢ ܗܡܫܐ ܒܬ ܗܘܝܐ ܥܒܪܐ ܓܘ ܓܘܢܚܐ، ܗܡܫܐ ܒܬ ܗܘܝܐ ܬܚܘܬ ܩܛܠ ܥܡܐ، ܗܡܫܐ ܒܬ ܗܘܝܐ ܬܚܘܬ ܪܦܣܐ ܕܕܫܡܢ. ܐܗܐ ܚܒܪܐ ܠܐ ܒܥܝܢ ܡܦܠܚܢ، ܐܝܢܐ ܕܘܙ ܝܠܗ ܩܕ ܐܚܢܢ ܫܢܬܐ ܕܥܒܪܬܝ ܝܘܚ ܗܘܐ 100 ܫܢ̈ܐ ܩܛܠ ܥܡܐ ܐܬܘܪܝܐ ܕܣܝܦܘ، ܐܡܪܚ ܗܘܐ ܝܠܗ 100 ܫܢ̈ܐ، ܝܘܒܠܐ ܕ100 ܫܢ̈ܐ، ܐܝܢܐ ܚܕ ܩܛܠ ܥܡܐ ܐܚܪܢܐ ܩܘܡ ܠܗ. ܒܘܬ ܗܕܟ ܐܢܢܩܝܬܐ ܝܠܗ ܩܕ ܐܗܐ ܡܢܕܝ ܬܚܡܢܚ ܠܗ، ܩܕ ܐܕܝܐ ܥܕܢܐ ܝܠܗ ܩܕ ܗܘܝ ܠܢ ܚܕܐ ܪܫܢܘܬܐ، ܥܒܪܚ ܚܘܬ ܕܗܝ ܪܫܢܘܬܐ، ܠܐ ܒܬ ܦܘܬ ܬܚܡܢܝܬܢ ܦܪܨܘܦܝܐ ܡܘܕܝ ܝܢܐ، ܡܢ ܕܡܥܝܬܚ، ܡܢ ܕܡܫܘܬܐܣܚ، ܡܘܕܝ ܝܠܗ ܬܚܡܢܬܢ. ܗܘܚ ܚܐܪ̈ܐ، ܗܘܝܐ ܬܚܡܢܬܢ ܚܐܪܬܐ ܩܕ ܐܗܐ ܪܫܢܘܬܐ ܗܘܝܐ، ܘܐܘܡܬܢ ܗܝ ܥܕܢܐ ܝܠܗ ܩܕ ܒܬ ܡܛܝܐ ܥܠ ܚܕ ܕܘܟܐ ܩܕ ܒܬ ܗܘܝܐ ܒܝܕܥܚ ܩܕ ܐܚܢܢ ܙܐ ܓܢܗܐ ܠܝܬܠܢ، ܢܝܢܘܣ. ܐܢܐ ܟܡܐ ܫܢ̈ܐ ܠܐ ܝܠܗ ܗܘܝܢ ܐܬܪܐ، ܠܐ ܝܠܗ ܗܘܝܢ ܫܘܠܛܢܐ، ܠܐ ܝܠܗ ܗܘܝܢ ܚܕ ܪܫܢܘܬܐ، ܠܐ ܓܠܝܦܐ ܚܝܚ ܚܘܬ ܚܕ ܪܫܢܘܬܐ. ܙܚܡܬ ܗܘܝܐ ܝܠܗ. ܐܚܢܢ ܕܐܟܝ ܝܠܝܦܐ ܝܘܚ ܚܝܚ ܓܘ ܕܐܢܝ ܐܬܪ̈ܘܬܐ، ܕܐܟܝ ܡܫܬܡܥܢܐ ܝܘܚ ܥܠ constitution، ܝܢ ܥܠ ܩܢܘܢܐ ܫܬܐܣܝܐ ܕܗܘ ܐܬܪܐ، ܝܢ ܥܠ ܩܢܘܢܐ ܕܗܘ ܐܬܪܐ، ܐܚܢܢ ܓܪܝ ܗܘܚ ܥܠ leader ܕܐܢܝ ܡܫܡܘܥܐ ܩܕ ܚܝܚ ܠܐܟܐ. ܕܐܟܝ ܕܐܗܐ ܡܢܕܝ ܒܝܕܥܝܐ ܝܘܚ، ܓܪܝ ܐܗܐ ܡܢܕܝ ܝܠܦܚ ܠܗ ܚܘܬ constitution ܐܘܡܬܐ ܐܬܘܪܝܬܐ ܓܪܝ ܐܚܢܢ ܚܝܚ. ܐܝܟ ܡܪܢ ܐܚܪܢܐ ܠܐ ܡܨܐ ܐܝܟ ܡܝܘܩܪܬܐ ܬܢܚ ܓܘܠܝܢܐ ܓܢܕܘ، ܐܚܪܢܐ ܠܐ ܡܨܐ ܐܬܝܐ ܥܠ TV ܬܢܝܐ ܚܕ ܕܢܐ ܟܠܕܝܐ millionaire ܚܫ ܠܝ ܦܘܪܦܠ ܠܝ ܒܝܗ ܩܕ ܐܗܐ ܙܘܙܐ ܝܗܒܠ ܝܢ ܗܝܪ. ܓܪܝ ܬܢܝܐ، ܐܗܐ ܓܪܝ ܡܢ ܕܐܗܐ ܙܘܕܐ ܒܨܘܪܐ ܠܐ ܓܪܝ. ܚܕ ܡܢ ܐܚܘܢܘ̈ܬܢ ܓܘ، ܚܕ ܡܢ ܐܚܘܢܘ̈ܬܢ ܒܐܘܡܬܐ، ܓܘ ܥܕܬܐ ܟܠܕܝܬܐ، ܐܝܬ ܠܗ ܙܘܙ̈ܐ ܘܝܢ ܐܝܬ ܠܗ ܚܝܠܐ، ܐܝܬ ܠܗ ܡܢ ܚܕ senator ܝܗܒܠܬܐ ܫܩܠܬܐ، ܘܐܗܐ ܗܝܪܬܐ ܒܥܝܐ ܡܝܬܝ ܠܗ. ܠܐ ܩܕ ܚܕ ܟܠܕܢܝܐ ܐܬܐ ܠܐܟܐ ܩܐ ܚܕ ܐܬܘܪܝܐ ܐܚܪܢܐ ܗܝܪ، ܘܗܘܝܐ ܡܢܬܐ ܩܕ ܚܕ ܕܢܐ ܢܘܟܪܝܐ. ܐܢܐ ܒܚܫܒܢ ܟܠܕܢܝܐ ܝܠܗ ܚܕ ܕܢܐ ܢܘܟܪܝܐ، ܡܢ ܚܕ ܕܢܐ ܢܘܟܪܝܐ ܥܪܒܝܐ ܝܢ ܐܦܓܢܝܐ ܩܐ ܕܝ ܡܘܕܝ ܦܘܪܫܘܢܝܐ ܐܝܬ ܠܗ، ܫܡܗ ܗܘܐ ܠܗ ܦܪܝܫܐ. ܝܘܣ، ܐܢ ܠܐ ܝܕܥܝ ܝܠܗ ܐܬܘܪܝܐ؟ ܐܢ ܐܢܬ ܠܐ ܝܘܬ ܐܬܘܪܝܬܐ، ܗܘܝܬ، ܬܢܚ ܐܕܝܐ ܐܝܪܢܝܬܐ، ܝܢ ܝܘܬ ܐܘܪܘܣܢܝܬܐ، ܝܢ ܝܘܬ ܐܪܡܢܝܬܐ، ܟܘܡܐ ܕܝܘܬ، ܠܐ ܝܘܬ ܐܬܘܪܝܬܐ، ܒܣ ܠܐ ܝܘܬ ܡܢ ܐܘܡܬܝ. ܐܢ ܗܘ ܟܠܕܝܐ ܝܠܗ ܐܝܬ ܠܡܪ ܙܘܙ̈ܐ ܝܠܗ ܚܝܫܐ، ܩܡܘ ܠܐ ܝܠܗ ܚܝܫܬܐ ܒܪܟܐ ܚܘܬ ܐܩܠܐ ܕܚܕ ܕܢܐ ܐܡܪܝܟܝܐ، ܩܕ ܐܝܬܢ ܒܘܫ ܙܘܕܐ ܐܡܪܝܟܝ̈ܐ، ܘܐܝܬܢ ܒܘܫ ܨܦܝܝ ܙܡܪ̈ܐ، ܘܐܝܬܢ ܒܘܫ ܨܦܝܝ actors، ܩܕ ܐܝܬ ܠܗܘܢ influence. ܒܚܙܝܐ ܝܬ ܐܚܪܢܐ ܐܝܐ ܒܪܬܐ ܡܘ ܝܠܗ، ܟܐ ܚܙܐ ܓܘ ܕܐܢܝ ܐܦܪܝܩܐ ܠܐܟܐ ܬܡܐ ܓܢܗ ܟܐ ܡܚܝܐ ܠܗ ܙܘܙ̈ܐ ܟܐ ܚܪܓܐ ܠܗܘܢ، ܝܬܘܡ̈ܐ ܟܐ ܡܝܬܝ. Angelina Jolie. ܗܝ، Angelina، ܗܝ. ܝܢ ܗܘ ܐܚܪܢܐ، ܡܢܕܝ، ܟܘܣܗ ܚܕܟܐ ܚܘܪܐ ܝܠܗ ܗܐ. Steve. ܒܝܕܥܝܐ ܝܬܘܢ، ܐܢܝ ܚܒܪ̈ܢܐ ܐܚܪܢܐ ܓܪܓ ܐܙܠܝ ܓܘ history. ܐܚܪܢܐ ܚܕܐ ܓܗܐ ܐܚܪܬܐ ܐܚܢܢ ܠܐ ܩܒܠܚ ܚܕ ܟܠܕܢܝܐ مليونير، ܩܕܡܝܬܐ ܟܠܕܢܝܐ مليونير ܐܟܠܝ ܡܢ ܪܫܗ ܩܬܝ ܡܘ. ܝܢ ܚܕ ܕܐܢܐ ܐܘܪܘܣܢܝܐ مليونير، ܝܢ ܚܕ ܕܐܢܐ ܒܝܬܢܡܝܐ مليونير. ܐܢܐ ܩܐ ܕܝܝ ܠܐ ܝܠܗ ܐܘܢ ܐܚܘܢܝ، ܠܐ ܝܠܗ ܫܒܒܝ، ܠܐ ܝܠܗ ܗܝܟ ܡܢܕܝ. ܐܚܟܝ ܒܥܕܬܐ ܟܠܕܝܬܐ ܐܘܢ ܝܠܗ ܡܢ ܐܘܡܬܝ. That's it. ܗܘ ܡܢܕܝ ܩܕܡܝܐ ܩܕ ܐܚܢܢ ܒܬ ܡܡܛܝ ܠܢ ܥܠ ܚܕ ܐܘܪܚܐ، ܐܗܐ ܝܠܗ ܩܕ ܒܬܚܡܢܝܬܢ ܩܕ ܐܣܝܪܐ ܝܢܐ ܥܠ ܥܕܬܐ، ܝܥܢܝ ܓܪܓ ܗܘܐ ܚܕ ܐܘܡܬܐ. ܠܐ، ܠܐ، ܐܘܡܬܐ ܐܘܡܬܐ ܝܠܗ. ܐܘܡܬܐ ܚܕ ܐܘܡܬܐ ܝܠܗ. ܥܕܬܐ ܡܘ ܒܬ ܗܘܐ؟ ܚܘܫ، ܚܘܫ. ܗܝ، ܐܝܬܠܢ ܥܕܬܐ. ܝܥܢܝ ܐܘܐ ܡܢܕܝ ܓܪܓ ܡܢܫܚ ܠܗ ܩܕ ܐܗܐ ܥܕܬܐ ܝܠܗ ܚܕ ܡܢܕܝ ܦܪܨܘܦܝܐ. ܚܕ ܡܢܕܝ ܝܠܗ ܩܕ ܐܢܐ ܟܐ ܡܨܢ ܓܢܝ ܚܫܒܢܢ، ܓܢܝ ܟܛܢ ܝܘܡܐ ܕܚܕܒܫܒܐ ܥܠ ܕܡ ܥܘܡܪܐ ܒܬ ܐܙܠܢ، ܥܠ ܕܡ ܥܕܬܐ ܒܬ ܐܙܠܢ، ܥܕܬܐ ܟܠܕܝܬܐ، ܥܕܬܐ ܡܕܢܚܝܬܐ، ܥܕܬܐ ܐܘܢܓܠܝܬܐ، ܗܘ ܡܢܕܝ ܓܪܓ ܗܘܐ ܩܐ ܕܝܝ ܦܪܨܘܦܝܐ. ܐܝܢܐ ܥܕܢܬܐ ܕܒܐܬܝܐ ܝܢ ܥܒܪܢ ܓܘ ܚܕ ܫܘܬܐܣܐ ܐܘܡܬܢܝܐ، ܥܒܪܢ ܓܘ ܚܕ ܥܒܕܘܬܐ ܐܘܡܬܢܝܬܐ، ܦܘܠܚܢܐ ܐܘܡܬܢܝܐ، ܡܐܟ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܩܐ ܛܘܦܣܐ، ܓܪܓ ܡܢܫܝܢ ܩܕ ܐܢܐ ܥܕܬܝ ܡܘܕܝ ܝܠܗ، ܥܕܬܝ ܝܠܗ ܒܕܪ ܡܐܟܐ. ܓܪܓ ܬܟܪܢܐ ܐܘܡܬܝ، ܐܘܡܬܝ ܡܬܢܐ ܩܕܡܝܬܐ، ܘܒܢܝܢܐ ܐܘܡܬܢܝܘܬܝ ܙܐ ܥܠ ܕܐܢܝ ܗܝܡܢܘܝܬ̈ܐ ܐܚܪ̈ܢܐ. ܐܝܢܐ ܐܢܐ ܚܕ ܡܢܕܝ ܠܐܟܐ ܕܘܙܘܬܐ ܒܥܝܢ ܡܢ ܟܠ ܒܢܝ̈ ܐܘܡܬܝ ܐܬܘܪܝܬܐ، ܩܕ ܝܢܐ ܗܕܡܐ ܕܥܕܬܐ ܟܠܕܝܬܐ. Please، ܩܐ ܕܐܢܝ ܡܛܪܢܘܟܘܢ ܡܦܪܡܘܢ ܩܕ ܐܚܢܢ ܟܠܢ ܝܘܚ ܐܬܘܪ̈ܝܐ، ܐܝܢܐ ܒܐܬܝܐ ܝܘܚ ܓܘ ܕܐܗܐ ܥܘܡܪܐ ܝܠܗ ܥܕܬܐ ܟܠܕܝܬܐ. ܛܟܣܐ ܝܠܗ ܟܠܕܝܐ، ܛܟܣܐ ܝܠܗ ܟܠܕܝܬܐ. ܐܢܐ ܐܝܬ ܗܘܐ ܠܝ ܚܕ ܕܐܢܐ ܪܒܐ ܪܒܐ problem ܙܥܘܪܬܐ ܡܢ ܚܕ ܡܢ ܚܙܡܢ̈ܢ. ܐܡܪܢ ܗܘܐ ܐܚܬܘܢ ܐܚܪ ܟܠܕܝܐ ܗܘܝܬܘܢ. ܐܡܪܐ ܠܐ ܢܝܢܘܣ، ܐܢܬ ܠܐ ܝܘܬ ܦܪܡܘܝܐ. ܛܟܣܐ ܝܠܗ ܟܠܕܝܬܐ. ܐܡܪܢ ܠܐ، ܐܢܝ ܐܡܪܐ ܐܚܢܢ ܝܘܚ ܟܠܕܝܐ. ܐܡܪܐ ܠܐ ܢܝܢܘܣ، ܐܢܬ ܠܐ ܝܘܬ ܦܪܡܘܝܐ. ܗܠ ܐܚܪܗ ܡܘܢܝܚ ܠܗ، ܐܢܐ ܠܐ ܦܘܪܡܝ ܠܝ ܘܐܘܢ ܡܘܢܝܚ ܠܗ. ܐܚܟܝ ܒܥܝܢ ܠܐܟܐ ܩܐ ܟܠ ܐܬܘܪ̈ܝܐ، ܩܕ ܓܢܘܟܘܢ ܒܝܕܥܝܐ ܝܬܘܢ ܐܬܘܪ̈ܝܐ، ܐܝܢܐ ܝܬܘܢ ܥܕܬܐ ܟܠܕܝܬܐ ܝܢ ܩܬܘܠܝܩܝܬܐ ܩܕ ܐܢܐ ܝܕܥܢܗ، ܩܐ ܡܛܪܢܐ ܬܝܡܘܢ ܐܚܢܢ ܝܘܚ ܐܬܘܪ̈ܝܐ. ܗܠ ܕܗܝ ܥܕܢܬܐ ܕܓܘܪܘܣ ܠܝ ܘܦܘܪܡܝ ܠܝ ܩܕ ܚܫܬܝ ܥܠ ܥܘܡܪܐ ܕܩܬܘܠܝܩܝܐ ܝܢ ܥܘܡܪܐ ܕܥܕܬܐ ܟܠܕܝܬܐ، ܩܐ ܕܝܝ ܫܚܠܘܦܐ ܝܠܗ ܐܘܡܬܢܝܘܬܝ، ܫܚܠܘܦܐ ܐܘܡܬܢܝܘܬܝ ܫܚܠܘܦܐ ܝܠܗ. ܐܢܐ ܝܘܢ ܚܕ ܛܘܦܣܐ ܪܒܐ ܫܦܝܪܐ ܩܐ ܕܐܗܐ ܡܢܕܝ. ܗܠܒܬ ܐܝܬ ܠܝ ܐܝܩܪܐ ܩܐ ܟܠ ܐܢܫ̈ܐ ܩܕ ܬܚܡܢܬܐ ܝܠܗ ܦܪܝܫܬܐ ܡܢܝ، ܐܗܐ ܝܠܗ ܬܚܡܢܬܐ ܕܝܝ. ܗܝ ܥܕܢܐ ܕܚܙܐ ܠܝ ܩܕ ܥܕܬܐ ܟܠܕܝܬܐ، ܥܕܬܐ ܩܬܘܠܝܩܝܬܐ، ܐܘܡܬܢܝܘܬܐ ܕܝܝ ܫܚܠܘܦܐ ܝܠܗ. ܐܘ، ܚܕ ܡܢܕܝ ܐܚܪܬܐ. ܚܕ ܡܢܕܝ ܐܚܪܬܐ. ܦܩܘܕ. ܕܐܟܝ ܒܝܕܥܝܐ ܝܘܚ، ܣܗܡܐ ܙܘܕܐ ܡܢ ܐܬܘܪ̈ܝܐ ܕܩܕ ܒܚܝܐ ܝܢܐ ܓܘ ܕܫܬܐ ܕܢܝܢܘܐ ܝܢ ܓܘ ܓܢܗ ܡܘܨܠ، ܝܗܘܐ ܡܢ ܥܕܬܐ ܟܠܕܝܬܐ. ܘܥܕܬܐ ܟܠܕܝܬܐ ܙܘܙ̈ܐ ܓܡܘܥܐ ܝܗܘܐ ܩܕ ܫܕܪܝ ܗܘܘ ܩܐ ܕܐܢܝ refugees. ܒܫܡܥܐ ܝܘܬ ܡܪܝܡ، ܐܗܐ ܩܨܬ ܪܒܐ ܪܒܐ ܐܢܢܩܝܬܐ ܝܠܗ ܩܕ ܐܢܫ̈ܐ ܝܕܥܝ ܠܗ. ܥܕܬܐ ܟܠܕܝܬܐ، ܐܢܝ ܕܐ ܙܘܙ̈ܐ ܫܘܪܐ ܠܗܘܢ ܓܡܘܥܐ ܩܕ ܫܕܪܝ ܥܠ ܕܐܢܝ ܕܘܟܢ̈ܐ ܕrefugees. ܒܚܙܝܐ ܝܬܘܢ ܓܘ ܒܓܕܕ، ܓܘ ܐܪܒܝܠ، ܓܘ ܢܘܗܕܪܐ، ܟܠ ܕܘܟܢ̈ܐ ܐܝܬܠܢ، ܓܘ Jordan ܐܝܬܠܢ، ܓܘ ܠܒܢܢ ܐܝܬܠܢ، ܓܘ ܬܘܪܟܝܐ ܐܝܬܠܢ refugee. ܐܢܝ ܙܘܙ̈ܐ ܓܡܘܥܐ ܝܗܘܐ ܘܟܠ ܚܫ ܠܗܘܢ ܓܘ London, Ontario، ܓܘ ܐܢܝ 500,000 ܕܘܠܪ̈ܐ. ܩܘܪܒܐ ܕ500,000 ܕܘܠܪ̈ܐ cash، ܐܢܝ ܓܘܡܥܐ ܗܘܐ ܩܕ ܫܕܪܝ ܗܘܐ ܠܗܘܢ ܩܐ ܕܐܢܝ refugees ܓܘ ܕܘܟܢ̈ܐ ܕܩܕ ܐܝܬܠܢ. ܕܐܟܝ ܒܝܕܥܝܐ ܝܘܚ ܣܗܡܐ ܙܘܕܐ ܝܢܐ ܡܢ ܥܕܬܐ ܟܠܕܝܬܐ. ܠܐ ܩܕ ܟܠܕܝ̈ܐ ܗܘܝ، ܐܝܢܐ ܥܕܬܐ ܟܠܕܝܬܐ. ܐܝܐ ܠܐ ܡܕܥܝܐ ܟܡܐ ܐܢܫ̈ܐ ܓܪܓ ܬܢܝ ܠܗ ܗܪ. ܘܐܗܐ ܩܫܐ، ܘܐܗܐ ܡܛܪܢ، ܐܢܐ 500,000 ܚܝܫܐ ܗܘܐ ܩܘܡܪ ܥܒܝܕܐ ܗܘܐ ܓܘ London, Ontario، ܓܘ ܟܢܕܐ. 500,000 ܕܘܠܪ̈ܐ، ܡܪܐ ܣܛܢܐ ܩܐ ܕܝܗ ܡܘܚܠܛ ܠܗ. ܚܫ ܠܗ 500,000 ܕܘܠܪ̈ܐ ܩܘܡܪ ܛܘܒܠ ܠܗ. ܩܘܡܪ ܥܒܕ ܠܗ ܒܝܗ، ܟܠ 500,000 ܬܠܝܩ ܠܗܘܢ. ܐܕܝܐ ܡܘܕܝ ܝܠܗ ܥܒܝܕܐ ܚܕ ܗܘ ܕܥܠܘܠ ܝܕܥ. ܐܝܢܐ ܒܥܝܢ ܬܢܢ ܩܕ ܗܝ ܐܢ ܡܠܝܘܢܪ̈ܐ ܐܝܬܢ ܠܐܟܐ ܬܡܐ ܘܙܘܙ̈ܐ ܝܗܘܐ، ܐܢ ܡܛܪܢܐ ܕܗܪ ܥܕܬܐ ܟܠܕܝܬܐ، ܚܫ ܠܗܘܢ 500,000 ܕܘܠܪ̈ܐ ܩܘܡܪ ܡܘܬܝ ܠܗܘܢ. ܝܠ̈ܐ ܕܝܢ ܬܡܐ ܡܝܬܐ ܡܢ ܟܦܢܐ، ܬܚܘܬ ܡܛܪܐ، ܓܘ ܩܪܬܐ، ܓܘ ܫܡܫܐ، ܓܘ ܡܘܬܐ. ܡܛܪܢ 500,000 ܕܘܠܪ̈ܐ ܒܬ ܐܙܠ ܩܘܡܪ ܒܬ ܥܒܕ ܠܗܘܢ. ܘܐܗܐ ܥܕܬܐ ܚܪܬܐ ܒܥܝܚ ܥܒܕܚ ܠܗ ܐܘܡܬܐ، ܐܝܐ ܝܠܗ ܚܛܝܬܐ. ܘܐܗܐ ܡܢܕܝ ܬܟܪܝܬܘܢ ܠܗ. ܚܕ ܝܘܡܐ ܬܟܪܝܬܘܢ ܠܗ. ܩܕ ܚܕ ܝܘܡܐ ܒܬ ܐܬܝܐ، ܩܕ ܥܪܩܝܬܘܢ ܠܗ ܓܘ ܦܬܐ ܕܗܘ ܕܩܕ ܐܕܝܘܡ ܝܘܡܐ ܒܝܠ ܐܘܡܬܐ ܐܬܘܪܝܬܐ ܝܢ ܥܕܬܐ ܟܠܕܝܬܐ ܦܘܠܩܐ ܒܕܪܝܐ ܝܠܗ. ܥܪܘܩܬܐ ܒܬ ܐܬܝܐ ܥܠ ܡܝܬܘ ܘܥܠ ܚܝܘ، ܐܢ ܗܘܐ ܩܡ ܦܬܢ ܒܬ ܥܪܩܚ ܠܗ ܟܠ ܝܘܡܐ ܓܘ ܦܬܗ. ܐܢ ܗܘܐ ܡܛܪܢ، ܐܢ ܗܘܐ ܒܪܢܫܐ ܒܓܘܠܐ، ܡܘܓܒ ܬܢܝ ܝܕܥܝܐ. ܟܠ ܚܕ ܥܕܬܐ ܟܠܕܝܬܐ ܦܪܫ ܠܗ ܡܢ ܐܘܡܬܐ ܐܬܘܪܝܬܐ، ܥܪܘܩܬܐ ܒܬ ܐܬܝܐ ܘܠܘܛܬܐ ܒܬ ܐܬܝܐ ܡܢ ܓܒܐ ܕܐܠܗܐ ܥܠ ܫܒܥܐ ܫܒܛ̈ܐ، ܐܢ ܒܪܝܐ ܝܢܐ ܘܐܢ ܩܕ ܒܬ ܒܪܝ ܘܐܢ ܩܕ ܡܝܬܐ ܝܢܐ. ܐܗܐ ܐܢܐ ܩܘܘܠܘܢ ܩܬܘܟܘܢ، ܠܐ ܩܕ ܐܚܟܝ ܠܘܛܬܐ ܒܬ ܐܬܝܐ. ܪܒܐ ܒܘܫ ܚܪܒܐ ܒܬ ܐܬܝܐ ܥܠܗ. ܗܝ ܥܕܢܬܐ ܕܐܢܫܐ، ܐܚܟܝ ܒܥܝܢ ܬܢܢܘܟܘܢ، ܙܘܙܘܟܘܢ ܝܕܥܝܬܘܢ ܠܗܘܢ، 500,000 ܕܘܠܪ ܩܕ ܡܢ ܥܕܬܐ ܟܠܕܝܬܐ ܓܡܥܐ ܗܘܐ ܩܕ ܐܙܠܝ ܗܘܐ ܩܐ ܝܬܘܡ̈ܐ ܕܝܢ ܓܘ ܡܛܪܬܐ، ܓܘ ܬܠܓܐ، ܓܘ ܩܪܬܐ. ܐܗܐ ܠܒܗ ܒܙܒܙܐ ܚܝܫܐ ܝܠܗ ܩܘܡܪ ܥܒܝܕܐ ܝܠܗ ܒܝܗ ܘܬܘܠܩܐ ܠܗ ܙܘܙ̈ܐ. ܘܚܪܬܐ ܡܛܪܢܐ ܒܐܡܪܐ ܗܝ ܣܛܢܐ ܥܒܪ ܬܚܘܬ ܓܠܕܗ، ܣܛܢܐ ܥܘܠܕܝ ܠܗ ܩܬܗ ܘܦܪܩ ܠܗ. ܠܐ ܡܕܥ ܗܠ ܗܕܐ ܒܚܫܒܢ ܩܫܐ ܝܠܗ ܐܘܢ. ܐܝܢܐ ܓܪܓ ܗܘܐ ܚܝܫܐ سجن. ܠܐ ܡܕܥ، ܐܕܝܐ ܠܢ، ܓܪܓ ܥܠ ܕܐܗܐ ܡܢܕܝ ܚܕ report ܦܠܛܚ ܡܬܚ. ܚܕ ܚܘܪܙܐ ܐܚܪܢܐ ܒܚܫܒܢ، ܐܕܝܐ ܒܥܝܢ ܝܠ̈ܐ، ܐܢܐ ܕܐܟܝ ܒܝܕܥܝܐ ܝܬܘܢ، ܪܒܐ ܚܘܪܙܐ ܐܝܬܢ، ܚܝܫܐ ܝܘܚ ܗܘܐ ܥܠ ܐܬܪܐ، ܘܪܒܐ ܪܒܐ ܦܝܠܡ̈ܐ ܩܕ ܐܚܢܢ ܬܡܐ ܓܪܝܫܐ ܝܘܚ ܗܘܐ ܘܗܘܡܙܡܐ ܝܘܚ ܗܘܐ ܡܢ ܪܒܐ ܐܢܫ̈ܐ ܘܪܒܐ ܥܘܡܪ̈ܢܐ ܩܕ ܐܢܐ ܬܡܐ ܚܙܝܢ ܗܘܐ. ܝܠ̈ܐ ܢܝܚܐ ܢܝܚܐ ܠܐܟܐ ܕܘܢܐ ܡܬܘܝܐ ܥܠ ܐܘܝܕܠܐ، ܘܒܬ ܗܘܝ ܠܢ ܪܒܐ ܡܢ ܕܐܢܝ ܦܝܠܡ̈ܐ ܩܛܥ̈ܐ ܕ10 دقيقة، 15 دقيقة. ܐܕܝܐ ܐܗܐ ܦܝܠܡܐ ܒܘܫ ܗܠ 20 دقيقة ܝܠܗ ܝܠ̈ܐ. ܐܗܐ ܚܕ ܡܢ ܕܐܢܝ ܦܝܠܡ̈ܐ ܝܠܗ ܩܕ ܚܝܫܐ ܝܘܚ، ܓܗܐ ܥܒܪܐ ܩܕ ܚܝܫܐ ܝܘܚ ܐܢܐ ܓܘ ܓܢܘ ܒܓܕܕ، ܐܗܐ ܩܕ ܡܚܙܘܝܐ ܝܘܚ ܝܠܗ ܡܢ، ܡܘܓܒ ܬܢܝ، ܗܘܦܪܟܝܐ ܕܕܘܪܐ. ܡܢ ܕܘܪܐ ܥܘܡܪܢܐ ܘܐܢܫ̈ܐ ܘܩܫ̈ܐ، ܥܠ ܟܠ ܩܕ ܬܦܝܩܐ ܝܘܚ ܐܕܝܐ ܒܚܙܝܬܘܢ ܠܗܘܢ، ܘܐܢܐ ܡܢ ܓܒܐ ܕܓܢܝ ܠܐܟܐ ܦܘܫ ܡܫܝܢܐ ܥܒܕܢ، ܘܡܝܩܪܬܐ ܡܪܝܡ. ܐܢܐ ܙܐ ܡܢ ܓܒܐ ܕܓܢܝ ܐܝܬ ܠܝ ܗܝܒܝ، ܐܢܝ ܒܘܩܪ̈ܐ ܩܕ ܐܝܬ ܗܘܐ ܠܘܟܘܢ ܘܕܝܘ ܗܘܝ ܦܝܫܐ ܓܘܘܒܐ ܩܬܘܟܘܢ، ܗܠܒܬ ܐܢ ܐܝܬ ܠܘܟܘܢ ܒܘܩܪ̈ܐ، ܟܐ ܡܨܝܬܘܢ ܫܕܪܝܬܘܢ email ܥܠ mariam@amvsat.com. ܗܘܝܬܘܢ ܒܣܝܡ̈ܐ ܩܐ ܬܚܡܢܝܬܘܟܘܢ، ܘܐܝܬ ܠܢ ܐܝܩܪܐ ܩܬܗ، ܘܗܘܝܬܘܢ ܒܣܝܡ̈ܐ ܗܘܝ ܠܘܟܘܢ ܥܡܢ ܓܘ ܕܐܗܐ ܚܘܪܙܐ ܐܝܟܐ ܕܝܬܘܢ ܒܚܝܐ. ܒܚܕܝܐ ܝܘܚ ܩܕ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܐܕܝܘܡ ܚܕܐ ܓܗܐ ܐܚܪܬܐ ܩܐ ܕܝܢ ܡܘܝܐ ܠܗ ܓܘ ܒܬܘ̈ܬܘܟܘܢ. ܗܠ ܕܗܘ ܚܘܪܙܐ ܐܚܪܢܐ ܒܬ ܫܒܩܚ ܠܘܟܘܢ ܒܫܝܢܐ. ܦܘܫܘܢ ܒܫܠܡܐ.